ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܝܘܢ ܥܡܘܟܘܢ، ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܘܪܒܐ ܒܚܕܝܐ ܝܘܢ ܩܕ ܒܚܘܪܙܐ ܕܝܢ ܡܢܕܪܫ ܝܘܚ ܥܡܘܟܘܢ ܘܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ ܘܒܟܠ ܚܘܒܢ ܘܐܝܩܪܢ، ܪܒܐ ܡܚܕܝܢܬܐ ܝܠܗ ܩܬܢ ܩܕ ܐܚܢܢ ܝܘܚ ܥܡܘܟܘܢ، ܣܒܒ ܪܒܐ ܥܕܢܐ ܚܘܪܙܐ ܠܐ ܝܠܗ ܗܘܝܐ ܒܕܐܢܝ ܟܬܪ̈ܐ ܬܟܢܝܩܝ̈ܐ، ܒܕܐܢܝ ܐܗܘܠܬ̈ܐ ܕܩܕ ܝܢܐ ܓܘ ܕܘܢܝܐ، ܩܕ ܐܬܪܐ ܕܝܢ ܦܝܫܐ ܝܠܗ ܐܕܝܐ ܕܒܝܪܐ، ܒܪܢܡܐ ܠܐ ܝܢܐ ܦܠܚܐ، ܠܐ ܝܘܚ ܡܨܝܐ ܪܒܐ ܡܢܕܝܢ̈ܐ ܡܦܠܚܚ، ܪܒܐ ܡܦܫܡܢܬܐ ܝܠܗ، ܐܝܢܐ ܒܟܠܗ ܠܒܢ ܐܚܢܢ ܟܠ ܥܕܢܐ ܥܡܘܟܘܢ ܝܘܚ، ܘܟܠܘܫܐ ܝܘܚ ܘܓܪܘܒܐ ܝܘܚ ܩܕ ܡܢܕܪܫ ܚܘܪܙܢ ܗܘܝ ܘܡܢܕܪܫ ܗܘܝ ܠܢ ܐܗܐ ܐܣܘܪܐ ܥܡܘܟܘܢ ܕܐܟܝ ܗܠ ܐܕܝܐ ܗܘܝܐ ܝܠܗ. ܘܡܢ ܩܕܡܝܬܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܐܗܐ ܚܘܪܙܐ ܒܐܬܝܐ ܝܠܗ ܠܐܝܬܘܬܐ ܒܡܨܝܬܐ ܘܗܝܪܬܐ ܕܡܝܩܪܐ ܓܘܪܓ ܠܙܪ ܩܕ ܝܠܗ ܓܘ ܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܐܬܪܐ ܕܪܘܣܝܐ. ܘܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ ܩܕ ܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܩܕ ܗܠ ܐܕܝܐ ܦܝܫܐ ܝܢܐ ܡܘܨܠܝܐ ܘܐܗܐ ܩܕ ܐܘܕܝܘ ܒܬ ܗܘܐ، ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܕܝܢ hagionaatoria.com، ܥܠ channel ܕYouTube ܒܫܡܐ ܕܗܓܝܢܐ ܐܬܘܪܝܐ، ܘܗܡ ܗܕܐ ܥܠ page ܕFacebook ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܕܐܟܝ ܒܝܕܥܝܐ ܝܬܘܢ ܢܝܫܐ ܕܝܢ ܝܠܗ ܚܡܝܬܐ ܕܠܫܢܐ، ܡܪܕܘܬܐ، ܣܦܪܝܘܬܐ ܘܫܪܟܐ، ܘܪܒܐ ܚܘܪܙܐ ܕܝܢ ܐܚܢܢ ܥܒܝܕܐ ܝܘܚ ܬܦܩܝܬܐ ܥܡ ܣܦܪ̈ܢ، ܥܡ ܙܡܪ̈ܢ، ܥܡ ܡܚܘܪ̈ܢ، ܥܡ ܦܪ̈ܨܘܦܐ ܦܪ̈ܝܫܐ، ܥܡ ܡܠܦܢ̈ܐ ܕܠܫܢܢ، ܥܡ ܩܫ̈ܐ ܘܫܪܟܐ. ܘܐܕܝܘܡ ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܟܘܪܐܦܣܩܘܦܐ ܪܒܝ ܩܫܐ ܕܢܝܐܝܠ ܫܡܥܘܢ، ܩܕ ܝܠܗ ܓܘ ܐܬܪܐ ܕܣܘܝܕܢ. ܒܟܠ ܚܘܒܝ ܘܐܝܩܪܝ ܒܕܪܝܐ ܝܘܢ ܫܠܡܐ ܥܠ ܪܒܝ ܩܫܐ، ܘܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ، ܘܩܒܘܠܢ ܒܫܝܢܐ ܓܘ ܚܘܪܙܐ ܕܐܕܝܘܡ. ܪܒܝ ܩܫܐ، ܐܦܢ ܕܗܠ ܐܕܝܐ ܗܘܝܐ ܝܠܗ ܚܘܪܙܐ ܥܡܘܟܘܢ، ܗܘܝܐ ܝܠܗ ܬܦܩܝܬܐ ܥܡܘܟܘܢ، ܩܕ ܥܒܝܕܐ ܝܠܗ ܡܠܦܢܐ ܡܘܚܒܐ ܡܝܩܪܐ ܣܡܝܪ ܚܘܫܒܐ، ܐܢܐ ܠܐ ܝܘܢ ܗܘܝܬܐ ܥܡܘܟܘܢ ܓܘ ܗܝܟ ܚܕ ܚܘܪܙܐ ܗܠ ܐܕܝܐ. ܐܝܢܐ ܐܕܝܘܡ ܪܒܐ ܡܚܕܝܢܬܐ ܝܠܗ ܩܬܝ ܩܕ ܓܗܐ ܩܕܡܝܬܐ ܐܢܐ ܝܘܢ ܥܡܘܟܘܢ ܓܘ ܚܘܪܙܐ. ܐܚܬܘܢ ܠܐ ܝܬܘܢ ܓܗܐ ܩܕܡܝܬܐ ܓܘ ܗܓܝܢܐ ܐܬܘܪܝܐ. ܐܝܢܐ ܐܢܐ ܥܡܘܟܘܢ ܝܘܢ ܓܗܐ ܩܕܡܝܬܐ ܘܪܒܐ ܐܝܩܪܐ ܝܠܗ ܩܬܝ، ܘܒܟܠ ܚܘܒܝ ܘܐܝܩܪܝ ܩܒܘܠܘܟܘܢ ܝܘܢ ܒܫܝܢܐ، ܘܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܒܕܐܗܐ ܚܘܪܙܐ ܐܢܐ ܒܬ ܗܘܝܢ ܥܡܘܟܘܢ. ܒܣܝܡܬܐ ܪܒܐ ܡܝܩܪܬܐ ܓܢܐ، ܗܪ ܗܕܟ ܐܘܦ ܐܢܐ ܐܝܬ ܠܝ ܐܝܩܪܐ ܓܘܪܐ ܒܝܟܝ ܘܒܒܪܙܘܓܟܝ، ܩܐ ܕܐܗܐ ܫܘܠܐ ܡܥܓܒܢܐ ܘܫܦܝܪܐ ܕܝܬܘܢ ܥܒܕܘ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ ܦܪܝܣܐ ܓܘ ܟܠܗ ܓܒܢ̈ܐ ܕܐܗܐ ܓܠܘܠܘܬܐ. ܒܚܕܝܐ ܝܘܢ ܪܒܐ ܐܘܦ ܐܢܐ ܩܕ ܐܕܝܘܡ ܡܢ ܒܬܪ ܚܕ ܡܬܚܐ ܝܪܝܟܐ ܡܢܕܪܫ ܬܦܩܚ ܒܐܘܕܠܐ. ܐܝܟ ܕܐܡܪܚ ܩܕ ܗܘܝܐ ܠܗ ܚܕܟܡܐ ܓܗ̈ܐ ܬܦܩܝܬ̈ܐ ܥܡ ܡܝܩܪܐ ܪܒܝ ܣܡܝܪ، ܐܝܢܐ ܐܕܝܐ ܥܡܟܝ ܐܘܦ ܐܢܐ ܐܝܬ ܠܝ ܪܒܐ ܐܝܩܪܐ ܩܕ ܗܘܢ ܥܡܟܝ ܐܕܝܘܡ ܝܘܡܐ، ܘܗܡܙܡܚ ܒܘܬ ܕܐܢܝ ܡܢܕܝܢ̈ܐ ܕܐܝܬ ܠܗܘܢ ܦܝܕܐ ܘܝܘܬܪܢܐ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ. ܒܣܝܡܐ ܪܒܐ ܪܒܝ ܩܫܐ. ܒܣܝܡܐ ܪܒܐ. ܪܒܝ، ܐܦܢ ܕܗܘܝܐ ܝܠܗ ܚܘܪܙܐ ܕܐܟܝ ܕܐܡܪܢ ܓܘ ܫܘܪܝܐ ܕܬܦܩܬܢ، ܐܦܢ ܕܗܘܝܐ ܝܬܘܢ ܐܪܚܐ ܕܗܓܝܢܐ ܐܬܘܪܝܐ ܘܗܘܡܙܡܐ ܝܬܘܢ ܒܘܬ ܓܢܘܟܘܢ، ܒܘܬ ܚܝܘܬܘܟܘܢ ܘܒܘܬ ܪܒܐ ܡܢܕܝܢ̈ܐ. ܐܝܢܐ ܗܘ ܕܐܟܝ ܬܢܝܬܐ ܘܓܘ ܫܘܪܝܐ ܕܚܘܪܙܐ ܕܐܟܝ ܦܝܫܬܐ ܝܠܗ ܥܝܕܐ ܛܠܒܢ ܡܢܘܟܘܢ، ܝܗܒܝܬܘܢ ܠܢ ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ ܘܚܪܬܐ ܐܙܠܚ ܠܩܕܡܐ. ܡܣܒܒ ܗܠ ܐܕܝܐ ܪܒܐ ܡܢ ܒܢܝ̈ ܐܘܡܬܢ ܚܙܝܐ ܝܢܐ ܐܢ ܚܘܪܙܐ ܕܩܕ ܗܘܝܐ ܝܠܗ ܥܡܘܟܘܢ. ܐܝܢܐ ܪܒܐ ܡܢܝܗܝ ܠܐ ܝܢܐ ܚܙܝܐ ܘܠܐ ܝܢܐ ܒܝܕܥܝܐ ܐܕܝܐ ܐܗܐ ܩܫܐ ܕܢܝܐܝܠ ܫܡܥܘܢ ܡܢܝ ܝܠܗ ܩܕ ܐܕܝܘܡ ܝܠܗ ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ. ܦܩܕܘܢ ܪܒܝ، ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ. ܪܒܐ ܒܚܕܘܬܐ ܒܣܝܡܬܐ. ܫܪܢ ܐܢܐ ܡܢ ܢܚܐ ܕܒܒܝ، ܒܒܝ ܝܗܘܐ ܓܝܘܪܓܝܣ ܫܡܥܘܢ ܚܣܪܘ ܕܣܠܡܣ. ܕܐܗܐ ܒܝܕܥܝܐ ܝܘܚ ܩܕ ܝܗܘܐ ܕܣܠܡܣ، ܗܘܝܐ ܝܗܘܐ ܓܘ ܣܠܡܣ، ܓܘ ܐܬܪܐ ܕܐܝܪܢ، ܬܡܐ ܓܘܪܘܣܐ ܝܗܘܐ، ܘܐܝܡܢ ܕܝܗܘܐ ܡܛܝܐ ܠܫܢ̈ܐ ܕ18 ܫܢ̈ܐ ܗܕܟܐ، ܐܚܪܢܐ ܒܢܝ̈ ܡܠܬܢ ܟܘܒܫ ܠܗܘܢ ܝܢ ܡܘܫܚܛ ܠܗܘܢ ܡܢ ܬܡܐ، ܡܢ ܣܒܒ ܐܗܘܠܬܐ ܕܦܠܫܐ ܩܕܡܝܐ ܕܕܘܢܝܐ، ܫܢܬܐ ܕ1918، ܗܘ ܡܢ ܚܬܘ̈ܬܗ، ܐܪܒܥܐ ܚܬܘ̈ܬܐ ܐܝܬ ܗܘܐ ܠܗ ܘܗܘ ܝܟܢܐ ܝܗܘܐ، ܚܕ ܐܚܘܢܐ ܝܗܘܐ، ܥܡ ܒܒܗ ܘܝܡܗ، ܡܢ ܬܡܐ ܡܘܫܚܛ ܠܗܘܢ ܥܡ ܡܠܬ، ܐܬܐ ܠܗܘܢ ܠܐܘܪܡܝ ܘܚܪܬܐ ܠܡܕܝܢܬܐ ܕܗܡܕܢ. ܓܘ ܡܕܝܢܬܐ ܕܗܡܕܢ، ܚܕ ܣܗܡܐ ܓܘܪܐ ܡܢ ܒܢܝ̈ ܡܠܬ، ܐܢܓܠܣܢܝ̈ܐ ܩܡ ܠܒܠܝ ܠܗܘܢ ܥܝܪܩ، ܚܫ ܠܗܘܢ ܬܡܐ ܓܘ ܥܝܪܩ، ܩܕ ܦܬܚ ܠܗܘܢ ܚܕ ܟܡܦܐ ܕrefugee، ܝܥܢܝ ܕܡܫܚܛ̈ܐ، ܓܘ ܡܕܝܢܬܐ ܕܒܥܩܘܒܐ ܓܘ ܥܝܪܩ، ܚܪܬܐ ܡܢ ܬܡܐ ܗܠܒܬ ܦܪܣ ܠܗܘܢ ܓܒܢ̈ܐ ܦܪ̈ܝܫܐ ܕܥܝܪܩ. ܐܝܢܐ ܡܢܚܐ ܕܒܒܝ ܕܐܢܝ ܗܘ ܘܒܒܗ ܘܡܡܘܢܘ̈ܬܗ ܠܐ ܚܫ ܠܗܘܢ ܥܡ ܡܠܬ ܠܥܝܪܩ، ܐܠܐ ܣܩ ܠܗܘܢ ܠܥܠ ܠܡܕܝܢܬܐ ܕܩܙܒܝܢ، ܩܙܒܝܢ ܓܘ ܐܝܪܢ. ܣܒܒ ܒܐܡܪܐ ܬܢܝ ܗܘܐ ܫܡܥ ܠܢ ܬܡܐ ܐܝܬܢ ܚܕ ܕܝܪܐ ܓܘܪܐ ܕܪ̈ܒܢܐ ܐܘܪܘܣܢܝܐ ܐܪܬܘܕܘܟܣܝܐ، ܐܝܬ ܠܗܘܢ ܕܘܟܐ ܘܕܘܢܐ ܗܝܘܪܐ ܩܐ ܡܠܬ. ܒܐܡܪܐ ܚܫ ܠܢ ܬܡܐ، ܦܝܫ ܠܗ ܬܡܐ ܓܘ ܕܗܘ ܕܝܪܐ ܐܝܬ ܗܘܐ ܠܗܘܢ ܪܒܐ ܕܘܟܢ̈ܐ، ܒܐܡܪܐ ܐܘܢ̈ܐ ܝܢ ܐܘܬܓ̈ܐ ܦܪ̈ܝܫܐ، ܒܐܡܪܐ ܪܒܐ ܡܢ ܐܢܫ̈ܐ ܗܘܐ ܠܗܘܢ ܬܡܐ. ܐܝܬ ܬܡܐ ܟܕ ܒܒܗ ܐܝܬ ܗܘܐ ܠܗ ܦܝܬܘܢ ܝܥܢܝ ܥܪܒܢܐ ܟܐ ܬܢܝ ܠܢ ܕܥܝܪܩ، ܒܝܗ ܒܥܕܢܐ ܗܪ ܓܘ ܣܠܡܣ، ܟܐ ܐܙܠ ܗܘܐ ܐܬܝ ܗܘܐ ܠܐܪܡܢܣܬܢ، ܐܪܡܝܢܝܐ ܝܥܢܝ، ܘܗܝܣܬܢ، ܘܐܘܦ ܙܐ ܓܘܪܓܣܬܢ، Georgia. ܐܙܠ ܗܘܐ ܐܬܝ ܗܘܐ ܠܒܠ ܗܘܐ ܡܢܕܝ ܘܡܝܬܝ ܗܘܐ، ܐܝܡܢ ܕܝܗܘܐ ܗܠܐ ܓܘ ܣܠܡܣ. ܐܝܬ ܗܪ ܗܝ ܦܝܬܘܢ ܕܝܗ ܗܘܐ ܠܗ ܥܡܗ، ܫܘܪܐ ܠܗ ܦܠܚܐ ܠܒܘܠܐ ܡܝܐ ܡܢܕܝܢ̈ܐ ܐܢܫ̈ܐ ܡܢ ܡܕܝܢܬܐ ܕܩܙܒܝܢ ܠܡܕܝܢܬܐ ܕܩܨܪ ܫܝܪܝܢ ܩܘܪܒܐ ܕحدود ܕܥܝܪܩ. ܐܝܢܐ ܚܕ ܡܢ ܥܕܢܬ̈ܐ ܕܚܫܬܗ ܐܬܝܬܗ ܕܝ ܚܡܐ ܪܒܐ ܘܐܢܝ ܠܐ ܝܗܘܐ ܝܠܝܦܐ ܠܕܗܘ ܚܡܐ ܕܬܡܐ، ܡܪܝ ܠܗ، ܐܚܬܘܢ ܟܐ ܬܢܚ ܚܡܐ ܩܡ ܡܚܝ ܠܗ، ܡܪܝ ܠܗ ܒܐܡܪܐ ܬܡܐ، ܚܪܬܐ ܡܘܢܝܚ ܠܗ ܦܘܪܚܐ، ܡܘܢܝܚ ܠܗ ܩܘܪܒܐ ܕܗܡܕܢ. ܥܘܡܪܐ ܓܘ ܚܕ ܡܬܐ ܕܐܪ̈ܡܢܝܐ، ܫܡܗ ܫܦܫܝܪܝܢ، ܫܒܪܝܢ، ܒܚܕ ܕܟܪܐ ܕܘܙ، ܚܕ ܡܬܐ. ܐܢܐ ܒܘܩܪܝ ܐܠܗ ܐܝܡܢ ܕܚܫ ܠܝ ܐܝܪܢ ܫܢܬܐ 2015، ܐܡܝܪܗܘܢ ܩܬܝ ܐܕܝܐ ܗܝ ܡܬܐ ܫܝܬܐ ܝܠܗ ܠܡܕܝܢܬܐ ܕܗܡܕܢ، ܗܡܕܢ ܡܛܝܬܐ ܝܠܗ ܐܠܗ، ܗܘܝܬܐ ܝܠܗ ܚܕ ܡܗܠ، ܚܕ ܦܢܝܬܐ ܕܡܕܝܢܬܐ ܕܗܡܕܢ. ܐܗܐ ܗܕܟܐ. ܐܝܬ ܚܪܬܐ ܐܘܦ ܝܡܗ ܡܢܝܘܚܐ ܝܠܗ، ܐܝܬ ܗܘ ܥܡ ܐܝܬ ܗܘܐ ܠܗ ܚܕ ܚܙܡܐ ܝܗܘܐ ܡܫܬܐܠܢܐ ܕܓܘܡܪܟ ܓܘ ܡܕܝܢܬܐ ܕܩܨܪ ܫܝܪܝܢ، الحدود ܕܥܝܪܩ. ܣܒܒ ܐܝܟ ܝܕܥܝ ܪܒܐ ܡܢܘܟܘܢ ܩܕ ܓܘ ܣܠܡܣ ܥܕܢܗ ܐܝܬ ܗܘܐ ܕܝܪܐ ܘܡܕܪܫܬܐ ܕܦܪܢܣܝ̈ܐ، ܕܪ̈ܒܢܐ ܠܙܪ̈ܝܐ ܘܪ̈ܒܢܝܬܐ. ܐܝܬ ܚܕ ܣܗܡܐ ܓܘܪܐ ܡܢ ܒܢܝ̈ ܣܠܡܣ ܝܠܝܦܐ ܝܗܘܐ ܠܫܢܐ ܕܦܪܢܣܝܐ. ܐܝܬ ܡܢ ܗܕܟ ܟܐ ܡܦܠܚܝ ܗܘܘ ܠܗܘܢ ܓܘ ܕܐܢܝ ܫܘܠܢ̈ܐ ܕܐܝܬ ܠܗܘܢ ܐܣܘܪܐ ܐܢ ܡܢ ܘܕܪ ܐܝܟ ܓܘܡܪܟ ܐܝܟ ܕܘܟܢ̈ܐ ܠܐܟܐ ܬܡܐ. ܐܝܬ ܐܗܐ ܚܙܡܗ ܬܡܐ ܝܗܘܐ، ܗܘܝܐ ܠܗ ܗܡܙܡܬܐ، ܡܥܒܘܪܗ ܠܗܘ ܒܥܐ ܐܬܐ ܠܥܝܪܩ، ܡܣܒܒ ܒܫܡܥܐ ܝܠܗ ܩܕ ܓܘ ܥܝܪܩ ܐܝܬܢ ܚܕܟܡܐ ܚܒܪ̈ܘܬܐ ܕܒܒܗ ܐܪ̈ܡܢܝܐ ܡܢ ܡܬܐ ܕܗܦܬܘܢ. ܡܬܐ ܕܗܦܬܘܢ ܐܢܐ ܚܫ ܠܝ ܚܙܝܐ ܠܝ ܕܐܪܡܢܝܐ ܝܠܗ ܩܘܪܒܐ ܕܣܠܡܣ، ܗܪ ܓܘ ܣܠܡܣ ܝܠܗ ܩܘܪܒܐ ܕܚܘܣܪܘ ܘܦܬܘܪ، ܡܬܐ ܕܒܒܝ ܕܐܢܝ. ܐܝܬ ܒܪܚܫܐ ܝܠܗ ܬܡܐ ܘܡܣܒܒ ܡܢ ܬܡܐ ܒܪܚܫܐ ܝܠܗ ܡܕܝܢܬܐ ܕܟܪܟܘܟ، ܣܒܒ ܐܢܝ ܓܘ ܡܕܝܢܬܐ ܕܟܪܟܘܟ ܝܗܘܐ، ܠܐ ܡܕܝܢܬܐ ܕܒܓܕܕ ܐܪܫܟܝܬܐ ܕܥܝܪܩ، ܡܕܝܢܬܐ ܕܟܪܟܘܟ ܕܝܠܗ ܒܢܦܠܐ، ܐܝܟ ܕܝܕܥܝܬܘܢ ܚܕܟܡܐ ܓܘ ܓܪܒܝܐ ܡܕܢܚܝܐ ܕܥܝܪܩ، ܬܡܐ ܐܝܬ ܗܘܐ ܥܣܟܪ ܝܢ ܩܘܫܘܢ ܕܐܢܓܠܣܢܝ̈ܐ ܐܝܬ ܗܘܐ ܠܗܘܢ ܕܘܟܬܐ، ܐܝܬ ܗܘܐ ܠܗܘܢ ܐܢܝ ܝܗܘܐ ܐܚܪܢܐ ܒܚܟܡܐ ܗܝ ܥܕܢܐ ܕܐܢܝ ܓܒܢ̈ܐ. ܐܝܬ، ܘܚܪܬܐ ܣܒܒ ܐܚܪܢܐ ܒܥܝ ܗܘܐ ܐܙܠ ܗܘܐ ܟܪܟܘܟ، ܣܒܒ ܓܘ ܟܪܟܘܟ ܟܐ ܗܡܙܡܝ ܗܘܘ ܠܫܢܐ ܬܘܪܟܡܢܝܐ. ܓܘ ܟܪܟܘܟ ܚܕ ܣܗܡܐ ܓܘܪܐ ܩܡ ܬܘܪܟܡܢܝܐ، ܠܫܢܐ ܬܘܪܟܡܢܝܐ ܟܐ ܗܡܙܡܝ ܗܘܘ، ܘܗܘ ܝܕܥܝ ܗܘܐ ܐܗܐ ܠܫܢܐ، ܐܚܟܝ ܠܫܢܐ ܕܥܪܒܝ ܕܡܦܠܚܝ ܗܘܘ ܓܘ ܒܓܕܕ ܠܐ ܝܕܥܝ ܗܘܘ ܠܗ. ܬܐ ܒܘܬ ܕܐܗܐ ܒܪܚܫܐ ܝܠܗ ܬܡܐ ܩܐ ܕܐܢܝ ܬܪܝ ܣܒܒ̈ܐ، ܘܒܬܦܩܐ ܝܠܗ ܒܝܕ ܐܢܝ ܚܒܪ̈ܘܬܐ، ܒܢܘܢ̈ܐ ܕܚܒܪ̈ܘܬܐ ܕܒܒܗ ܕܝܗܘܘ ܒܚܒܪ̈ܘܬܗ ܪܒܐ، ܬܡܐ ܐܢܝ ܗܝܘܪܐ ܝܢܐ، ܡܠܘܦܐ ܝܢܐ ܛܪܝܬܐ ܕܐܬܡܒܝܠ، ܛܪܝܬܐ ܕܡܫܝܢܐ. ܒܝܠܦܐ ܝܠܗ ܛܪܝܬܐ ܘܒܫܩܠܐ ܝܠܗ ܐܗܐ license ܬܢܚ ܕܐܬܡܒܝܠ، ܘܦܠܚܐ ܝܠܗ ܓܘ ܐܘܫܘܢ ܕܐܢܓܠܣܢܝ̈ܐ. ܐܘܫܘܢ ܕܐܢܓܠܣܢܝ̈ܐ ܐܝܟ ܚܕ civil ܕܐܬܪܐ، ܝܥܢܝ، ܠܐ ܐܝܟ ܥܣܟܪ، ܐܝܟ ܚܕ ܐܘܫܘܢܝܐ، ܐܝܢܐ ܐܝܟ civil، ܐܝܟ ܡܕܝܢܝܐ. ܦܠܚܐ ܝܠܗ driver ܬܡܐ ܓܘ ܥܣܟܪ ܕܐܢܓܠܣܢܝ̈ܐ. ܡܢ ܒܬܪ ܗܕܟ، ܐܝܐ ܫܢܬܐ ܕ1924. ܫܢܬܐ ܕ1927 ܦܝܫܐ ܝܠܗ ܦܬܝܚܐ ܗܘ ܩܘܢܝܐ ܩܕܡܝܐ ܕܢܘܝܛܐ ܓܘ ܥܝܪܩ، ܡܫܟܘܚܘܢ ܐܢܓܠܣܢܝ̈ܐ، ܐܝܬ ܗܝ ܥܕܢܐ ܫܬܘܣܐ ܝܢܐ ܐܝܐ ܟܘܡܦܢܝܐ ܕIPC، Iraqi Petroleum Company، ܕܝܗܘܐ ܐܢܓܠܣܢܝ̈ܐ ܗܪ ܓܢܗ، ܐܝܬ ܟܠ ܐܢ ܕܪܝܘܝܪ̈ܐ، ܐܢ ܫܘܦܝܪ ܕܝܗܘܐ ܛܪܝܢܐ ܕܐܬܡܒܝܠ̈ܐ ܕܠܐ ܝܗܘܐ ܕܩܘܫܘܢ، ܠܐ ܝܗܘܐ ܐܢܓܠܣܢܝ̈ܐ، ܫܢܘܝܐ ܝܢܐ ܡܢ ܩܘܫܘܢ ܠܕܐܝܐ ܟܘܡܦܢܝܐ ܕIPC، Iraqi Petroleum Company. ܦܠܚܐ ܝܠܗ ܬܡܐ driver، ܘܐܝܬ ܗܘܐ ܠܗ ܗܠܒܬ ܟܐ ܗܩܝ ܗܘܐ ܠܝ ܪܒܐ ܡܢܕܝܢ̈ܐ ܣܘܕܢ̈ܐ ܘܕܐܟܝ ܐܬܡܒܝܠ̈ܐ، ܡܫܝܢ̈ܐ ܩܕܡܬܐ ܠܝܬ ܗܘܐ ܠܗܘܢ ܗܝܟ ܠܐ ܐܗܐ differential ܘܠܐ ܐܝܬ ܗܘܐ ܠܗܘܢ، ܕܐܟܝ ܢܝܚܐ ܢܝܚܐ ܡܛܘܪܢܘܬܐ ܫܘܫܛܐ ܥܒܪܐ ܝܠܗ ܓܘ ܕܐܗܐ ܡܢܕܝ. ܐܚܪܢܐ ܗܘ ܡܢܕܝ ܕܒܥܝܢ ܬܢܢ، ܡܕܥܬܐ ܩܕ ܐܝܬ ܗܘܐ ܠܗ ܬܪܝ ܡܡܘܢܘ̈ܬܐ، ܒܒܝ، ܚܕ ܫܡܗ ܦܪܢܣܐ، ܚܕ ܟܠܐ. ܦܪܢܣܐ ܦܝܫܐ ܝܗܘܐ ܓܘ ܣܠܡܣ، ܐܝܬ ܗܘܐ ܝܠ̈ܐ ܘܢܘ̈ܓܐ ܦܝܫܐ ܝܢܐ. ܐܝܢܐ ܟܠܐ، ܐܗܐ ܒܥܝܢ ܐܡܪܢ ܒܠܟܐ ܕܗܘܝܐ ܗܝܪܬܐ ܩܬܢ، ܗܘ ܚܝܐ ܗܘܐ ܓܘ ܬܦܠܝܣܝ، ܓܘ ܓܘܪܓܝܐ، ܓܘܪܓܣܛܢ. ܘܐܝܬ ܗܘܐ ܠܗ ܒܢܘܢ̈ܐ ܐܘܟܐ ܘܕܘܝܕ ܘܐܒܫܠܡ. ܘܐܢܐ ܪܒܐ ܓܗ̈ܐ ܫܡܝܥܢ، ܪܒܐ ܓܗ̈ܐ ܗܘܡܙܡܢ ܡܢ ܐܢܫ̈ܐ ܕܝܢܐ ܐܬܝܐ ܡܢ ܬܡܐ، ܒܘܩܪܢ، ممكن ܗܘܝ ܠܗܘܢ ܐܕܝܐ ܢܘ̈ܓܐ، ܗܠܒܬ ܐܢܝ ܒܠܟܐ ܕܠܐ ܝܢܐ ܦܝܫܐ. ܐܝܢܐ ܢܘ̈ܓܐ ممكن ܗܘܝ ܝܕܥܝ ܚܕ ܡܢܕܝ ܥܠܝܗܝ، ܗܠ ܐܕܝܐ ܠܐ ܝܘܢ ܡܛܝܐ ܠܚܕ نتيجة، ܒܠܟܐ ܒܕܐܗܐ ܗܡܙܡܬܝ ܚܕܟܡܐ ܫܡܥܝ ܗܘܝܐ ܡܛܝ ܥܠܝܗܝ. ܒܝܢܐ. ܪܒܝ، ܗܠ ܐܕܝܐ ܐܢ ܗܘܚ ܗܘܐ ܗܘܡܙܡܐ ܒܘܬ ܕܐܗܐ ܩܨܬ، ܐܢ ܗܘܝܬܘܢ ܗܘܐ ܩܬܝ ܬܘܢܝܐ، ܐܕܝܐ ܒܬ ܗܘܚ ܗܘܐ ܡܘܫܟܚܐ ܙܒܢܘܟܘܢ. ܒܚܙܝܐ ܝܬܘܢ، ܗܐ. ܐܚܪܢܐ ܗܕܟܐ ܝܠܗ. ܗܪ ܗܕܟ ܙܐ ܐܘܦ ܚܕ ܡܢ ܐܡܬܘ̈ܬܗ ܐܠܝܫܒܥ، ܐܫܐ ܟܐ ܩܪܝ ܗܘܐ ܠܗ، ܐܝܢ ܦܝܫܠܗ ܓܘ ܣܠܡܣ، ܐܝܢܐ ܒܪܬܐ ܕܐܗܐ ܟܠܐ، ܐܘܦ ܐܝܢ، ܡܚܠܝܬܐ ܐܡܪܢ، ܚܬܐ ܕܒܒܝ ܝܗܘܐ، ܫܡܗ ܝܗܘܐ ܐܠܝܫܒܥ، ܡܚܠܝܬܐ ܚܕܟܐ ܒܣ، ܐܝܢ، ܐܘܦ ܐܝܢ ܓܒܝܪܬܐ ܝܗܘܐ ܥܡ ܚܕ ܐܢܫܐ ܕܓܢܢ ܣܠܡܣܢܝܐ ܝܗܘܐ، ܟܐ ܚܝܐ ܗܘܐ ܬܡܐ ܐܘܦ ܐܢܝ ܓܘ ܬܦܠܝܣܝ. ܟܐ ܚܝܐ ܗܘܐ ܓܘ ܬܦܠܝܣܝ. ܫܡܐ ܕܐܗܐ ܝܗܘܐ ܝܘܣܦ، ܘܟܐ ܦܐܫ ܗܘܐ ܩܪܝܐ ܝܘܣܦ ܦܘܡܗ ܫܘܠܚܝܐ، ܣܒܒ ܟܕ ܪܒܐ ܣܪܢܐ ܝܗܘܐ، ܩܐ ܒܢܘܟܘܢ. ܐܝܬ ܟܐ ܩܪܝ ܗܘܐ ܝܘܣܦ ܦܘܡܗ ܫܘܠܚܝܐ. ܘܐܗܐ ܐܝܬ ܗܘܐ ܠܗ، ܓܘ ܬܦܠܝܣܝ ܐܝܬ ܗܘܐ ܠܗܘܢ ܒܢܘܢ̈ܐ، ܚܕ ܫܡܗ ܕܘܝܕ، ܗܘ ܐܚܪܢܐ ܓܝܘܪܓܝܣ. ܒܠܟܐ ܐܘܦ ܐܢܝ ممكن ܬܦܩܝ ܚܕܟܡܐ ܐܢܫ̈ܐ ܒܒܢܘܢ̈ܐ ܝܠܗ ܚܘܬܡܐ ܡܨܝ ܝܕܥܝ ܠܗ. ܘܚܪܬܐ ܐܝܬ ܗܘܐ ܠܗ ܒܒܝ ܚܬܐ، ܐܗܐ ܚܬܗ ܝܗܘܐ ܣܪܐ ܫܡܗ، ܟܐ ܚܝܐ ܗܘܐ ܓܘ ܬܦܠܝܣܝ ܥܡ ܥܡܬܐ ܕܒܒܝ ܐܫܐ. ܝܗܘܐ ܓܘ ܥܡܬܐ، ܡܚܠܝܬܐ ܝܥܢܝ ܡܡܘܢ ܕܒܒܝ ܟܠܗ. ܐܘܟܝ. ܚܕܟܐ ܙܚܡܬ ܝܠܗ ܡܢܕܝܢ̈ܐ ܐܢܫܐ ܝܠܦ ܠܗ. ܡܨܝ ܬܚܪ ܠܗ. ܚܬܗ ܐܚܪܬܐ ܗܠܢܐ ܝܢ ܗܝܠܘ، ܐܝܢ ܐܘܦ ܐܝܢ ܚܪܬܐ ܒܐܬܝܐ ܝܠܗ ܠܥܝܪܩ، ܒܬܪ ܕܝܠܗ ܦܝܫܐ ܓܘ ܒܝܬܐ ܕܨܚܒ̈ܐ ܓܘ ܐܘܪܡܝ، ܒܬܠܩܐ ܝܠܗ ܠfamily ܕܝܗ، ܦܝܫܐ ܝܠܗ ܬܡܐ، ܒܬܪ ܗܕܟ ܐܘܦ ܐܝܢ ܒܬܪ ܟܡܐ ܫܢ̈ܐ ܒܐܬܝܐ ܝܠܗ ܠܥܝܪܩ، ܒܫܡܥܐ ܝܠܗ ܩܕ ܐܚܘܢܗ ܝܟܢܐ ܓܘ ܥܝܪܩ ܝܠܗ، ܒܐܬܝܐ ܝܠܗ ܠܥܝܪܩ ܐܘܦ ܐܝܢ ܒܬܦܩܐ ܝܢܐ ܡܘܕܠܐ ܬܡܐ. ܚܬܐ ܐܚܪܬܐ ܠܝܠܢ، ܐܝܐ ܦܝܫܐ ܝܠܗ، ܠܐ ܝܠܗ ܒܝܕܥܝܐ، ܩܛܠܬܐ ܝܢ ܓܠܝܒܬܐ ܥܕܢܐ ܕܗܝ ܡܫܚܬ ܡܢ ܐܘܪܡܝ، ܦܪܚܐ ܡܢ ܐܘܪܡܝ ܠܗܡܕܢ. ܐܝܟ ܕܝܕܥܝ ܪܒܐ ܡܢ ܐܢܫ̈ܐ ܕܝܢ، ܩܕ ܚܕ ܦܠܓܐ ܕܡܠܬܢ ܐܚܢܢ ܚܫ ܠܗ ܓܘ ܕܗܝ ܐܘܪܚܐ، ܒܝܠ ܐܘܪܡܝ ܘܗܡܕܢ. ܗܪ ܗܕܟ ܙܐ ܚܕ ܣܗܡܐ ܓܘܪܐ ܡܝܬ ܠܗܘܢ ܡܢ ܣܒܒ ܚܡܐ ܘܐܗܘܠܬܐ ܠܐ ܨܦܝܝ ܓܘ ܥܝܪܩ، ܓܘ ܕܗܘ ܟܡܦܐ ܕܐܢܓܠܣܢܝ̈ܐ ܩܘܪܒܐ ܕܒܥܩܘܒܐ. ܐܢܐ ܟܐ ܗܡܙܡܢ ܪܒܐ ܓܘ ܟܢܠ̈ܐ ܐܚܪ̈ܢܐ ܥܡ ܚܕܟܡܐ ܐܢܫ̈ܐ ܐܚܪ̈ܢܐ، ܥܠ ܕܐܢܝ ܡܢܕܝܢ̈ܐ ܟܐ ܬܢܢ ܚܙܝܡܘܢ ܐܕܝܘܡ ܝܘܡܐ ܕܝ ܡܢܕܝ ܕܝܠܗ ܗܘܝܐ ܓܘ ܕܘܢܝܐ، ܐܗܐ ܡܢܕܝ ܐܬܝܐ ܝܠܗ ܒܪܝܫܢ ܐܚܢܢ ܐܬܘܪ̈ܝܐ. ܒܥܕܢܐ ܕܠܝܬ ܗܘܐ ܠܐ TV، ܠܐ ܠܝܬ ܗܘܐ ܠܐ ܟܠ ܐܢܝ media، ܘܕܐܗܐ ܠܐ ܝܠܗ ܦܝܫܬܐ ܡܘܕܥܬܐ ܪܒܐ ܒܘܬ ܕܐܗܐ ܡܢܕܝ. ܐܝܢܐ ܝܕܥܝܬܘܢ ܐܚܢܢ ܕܙ ܚܕ ܣܗܡܐ ܓܘܪܐ ܡܢ ܒܢܝ̈ ܡܠܬܢ ܦܝܫܐ ܝܢܐ ܬܘܠܩܐ ܓܘ ܒܐܢܝ ܥܕܢܬ̈ܐ. ܘܚܕ ܡܢܝܗܝ ܐܝܐ ܠܝܠܢ ܥܡܬܝ ܝܢ ܚܬܐ ܕܒܒܝ. ܘܚܬܘ ܐܚܪܬܐ ܝܗܘܐ ܒܘܫ ܫܡܐ ܐܘܦ ܐܝܢ ܡܘܢܝܚܬܐ ܝܠܗ. ܐܕܝܐ ܐܬܚ ܠܓܢܝ ܐܢܐ. ܗܠܒܬ ܐܢܐ ܦܝܫܐ ܝܘܢ ܝܠܝܕܐ ܓܘ ܡܕܝܢܬܐ ܕܟܪܟܘܟ ܓܘ ܥܝܪܩ، ܣܒܒ ܒܒܝ ܡܢܬܝ ܠܗ ܬܡܐ ܒܬܪ ܗܕܟ ܝܡܝ ܕܐܢܝ ܕܒܐܬܝܐ ܝܢܐ ܒܬܪ ܡܢܗ ܒܫܢ̈ܐ، ܫܢܬܐ ܕ28، ܐܘܢ 24، 1924 ܡܛܝܐ ܝܠܗ، ܐܢܝ 1928 ܒܐܬܝܐ ܝܢܐ ܬܡܐ، ܒܬܦܩܐ ܝܢܐ ܡܘܕܠ، ܝܐ ܝܠܗ ܩܣܡܬ ܐܚܪܢܐ ܒܓܒܪܐ ܝܢܐ ܬܡܐ ܓܘ ܡܕܝܢܬܐ ܕܟܪܟܘܟ ܫܢܬܐ ܕ1932، ܘܐܝܬ ܠܝ ܫܟܠܐ ܕܓܘ ܒܘܪܟܐ. ܝܥܢܝ ܐܢܐ ܓܒܝܪܝ ܓܘ ܕܗܘܟ ܫܢܬܐ ܕ83، ܐܚܟܝ ܠܝܬ ܠܝ ܗܕܟܐ ܫܟܠܐ ܫܦܝܪܐ ܡܐܟ ܕܐܢܝ ܐܝܬ ܗܘܐ ܠܗܘܢ ܫܢܬܐ ܕ1932. ܣܒܒ ܕܝܘܢ ܐܢܓܠܣܢܝܐ ܬܡܐ، ܚܕ ܫܟܠܐ ܪܒܐ ܫܦܝܪܐ ܐܝܬ ܠܗܘܢ ܒܥܕܢܐ. ܟܣܠܝ ܝܠܗ ܘܡܘܬܒܢ ܓܘ computer، ܒܠܟܐ ܚܕܐ ܥܕܢܐ ܡܨܢ ܫܕܪܢ ܩܬܟܝ. ܚܕ ܡܢܕܝ ܐܚܪܢܐ، ܐܢܐ ܗܘܐ ܠܝ ܬܡܐ، ܒܘܬ ܕܐܗܐ ܓܒܝܪܘܢ ܬܡܐ، ܗܘܐ ܠܢ ܬܡܐ. ܐܝܬ ܠܝ ܐܪܒܥܐ ܐܚܘܢܘ̈ܬܐ ܒܘܫ ܓܘܪ̈ܐ ܝܢܐ ܡܢܝ، ܫܡܥܘܢ ܘܦܘܠܘܣ ܘܘܝܠܝܡ ܘܕܘܝܕ. ܫܡܥܘܢ ܥܡ ܦܘܠܘܣ ܓܘ ܐܘܣܬܪܠܝܐ ܝܢܐ ܐܕܝܐ، ܐܝܟ ܟܠ ܡܠܬ ܕܝܠܗ ܒܘܪܒܙܬܐ. ܐܝܢܐ ܘܝܠܝܡ ܡܘܢܝܚ ܠܗ ܓܘ ܫܝܟܓܘ ܩܡ ܬܠܬ ܫܢ̈ܐ، ܘܕܘܝܕ ܕܝܠܗ ܗܘ ܒܘܫ ܓܘܪܐ ܡܢܝ، ܐܘܢ ܕܓܘ ܫܝܟܓܘ ܝܠܗ، ܘܐܝܬ ܠܗ ܒܢܘܢ̈ܐ ܘܒܢܬ̈ܐ. ܐܕܝܐ ܩܡ ܚܕܐ ܥܕܢܐ ܐܘܦ ܐܘܢ ܟܠܦܬ ܘܡܣܟܢܬܐ ܒܪܬ ܙܘܓܗ ܡܘܢܝܚ ܠܗ. ܘܐܝܬ ܠܝ ܬܪܝ ܚܬܘ̈ܬܐ ܒܘܫ ܙܥܘܪ̈ܐ ܝܢܐ ܡܢܝ، ܬܪܝܙܝܐ ܘܠܝܕܐ. ܬܪܝܙܝܐ ܟܐ ܚܝܐ ܓܘ ܣܢ ܕܝܓܘ ܓܘ ܐܡܪܝܟܐ، ܘܠܝܕܐ ܓܘ ܣܝܕܢܝ ܓܘ ܐܘܣܬܪܠܝܐ. ܐܘܟܝ. ܒܘܬ ܓܢܝ ܐܢܐ، ܒܘܬ ܚܝܘܬܝ، ܗܠܒܬ ܩܡ ܠܢ ܓܘ ܟܪܟܘܟ ܘܡܢܚܐ ܕܒܒܝ ܪܒܐ ܚܕ ܐܢܫܐ ܐܘܡܬܢܝܐ ܝܗܘܐ. ܐܦܢ ܕܡܢ ܥܕܬܐ ܠܐ ܝܗܘܐ ܪܒܐ ܥܕܬܢܝܐ، ܘܒܥܕܢܐ ܕܐܢܐ ܒܝܠܝ ܦܝܫܢ ܗܘܐ ܩܫܐ ܪܒܐ ܥܓܒܐ ܝܗܘܐ ܘܟܠܝ ܠܗ ܕܪܩܘܒܠ ܩܐ ܬܠܬ ܫܢ̈ܐ، ܠܐ ܫܒܩ ܠܗ ܩܕ ܐܢܐ ܐܙܠܢ ܠܡܕܪܫܬܐ ܕܟܗܢ̈ܐ، ܚܪܬܐ ܒܬܪ ܗܕܟ ܩܒܠ ܠܗ ܩܕ ܐܙܠܢ ܠܡܕܪܫܬܐ ܕܟܗܢ̈ܐ. ܐܝܢܐ ܚܕ ܐܢܫܐ ܪܒܐ ܐܘܡܬܢܝܐ ܝܗܘܐ، ܒܘܬ ܕܐܗܐ ܐܢܐ ܘܐܚܘܢܘ̈ܬܝ ܩܡ ܫܕܪܢ ܠܡܕܪܫܬܐ ܐܬܘܪܝܬܐ ܕܝܠܢܝܬܐ ܕܡܕܝܢܬܐ ܕܟܪܟܘܟ. ܓܘ ܡܕܝܢܬܐ ܕܟܪܟܘܟ ܒܢܝ̈ ܡܠܬܢ ܓܡܝܥ ܠܗܘܢ ܘܚܝܐ ܠܗܘܢ ܚܝܘܬܐ، ܝܥܢܝ، ܡܢ ܓܒܐ ܕܐܝܩܘܢܘܡܝܐ ܨܦܝܝ ܝܗܘܐ ܚܝܘܬܐ، ܘܫܘܪܐ ܠܗܘܢ ܬܚܡܘܢܐ ܒܘܬ ܠܫܢܐ، ܒܘܬ ܐܘܡܬܐ، ܒܘܬ ܡܪܕܘܬܐ. ܒܘܬ ܕܐܗܐ ܫܘܬܐܣ ܠܗܘܢ ܚܕܐ ܡܕܪܫܬܐ، ܘܚܕ ܡܢ ܕܐܢܝ ܕܗܘܝܪ ܠܗܘܢ ܪܒܐ ܩܐ ܕܐܗܐ ܡܕܪܫܬܐ، ܩܐ ܙܒܢܬܐ ܕܕܘܟܬܐ ܒܝܬܐ، ܝܗܘܐ ܡܢܚܐ ܕܒܒܝ. ܐܝܬܐ ܓܘ ܕܐܗܐ ܡܕܪܫܬܐ ܕܦܝܫ ܠܗ ܩܪܝܬܐ ܡܕܪܫܬܐ ܐܬܘܪܝܬܐ ܕܝܠܢܝܬܐ، ܝܥܢܝ ܠܐ ܝܗܘܐ ܕܚܘܟܡܐ، ܝܗܘܐ ܕܝܠܢܝܬܐ، ܦܐ ܡܕܪ̈ܫܝܬܐ ܕܝܠܢܝ̈ܐ ܒܥܕܢܗ، أهلية ܟܐ ܩܪܝ ܠܗ ܓܘ ܠܫܢܐ ܥܪܒܝܐ، ܕܟܪܟܘܟ. ܓܘ ܕܐܗܐ ܡܕܪܫܬܐ ܐܢܐ ܩܪܝ ܠܝ ܫܒܥܐ ܫܢ̈ܐ ܩܕܡܝ̈ܐ، ܝܥܢܝ ܫܪܘܝܐ، ܚܕ ܫܢܬܐ ܝܗܘܐ ܡܐܟ kindergarten، ܘܚܪܬܐ ܐܫܬܐ ܫܢ̈ܐ ܝܗܘܐ ܡܢ class ܚܕ ܗܠ class ܕܐܫܬܐ. ܐܗܐ ܝܗܘܐ ܗܘ ܡܫܩܠܢܐ ܫܪܘܝܐ ܟܐ ܩܪܝ ܠܗ ܓܘ ܥܝܪܩ ابتدائية، ܒܚܫܒܢ ܓܘ ܪܒܐ ܐܬܪ̈ܘܬܐ ܕܗܕܟܐ ܝܠܗ. ܡܢ ܒܬܪ ܗܕܟ ܒܬܪ ܕܦܪܩ ܠܝ ܡܢ ܕܐܝܢ، ܐܝܬܐ ܬܡܐ ܝܠܦ ܠܝ ܠܫܢܐ ܐܬܘܪܝܐ، ܠܫܢܐ ܕܓܢܢ. ܘܒܒܝ مخصوصاً ܩܡ ܫܕܪ ܠܢ ܬܡܐ، ܐܦܢ ܕܝܗܘܐ ܒܙܘܙܐ ܘܐܝܬ ܗܘܐ ܠܐܟܐ ܘܬܡܐ، ܐܝܢܐ ܐܡܝܪܗ ܩܕ ܝܠܦܝܬܘܢ ܠܫܢܐ ܕܝܡܐ. ܣܒܒ ܗܘ ܪܒܐ ܟܐ ܡܚܒ ܠܫܢܐ ܘܪܒܐ ܐܘܡܬܢܝܐ ܝܗܘܐ. ܐܝܬ ܗܘܐ ܡܕܪܫܬܐ ܕܝܠܢܝܬܐ ܕܥܕܬܐ ܕܟܬܘܠܝܟ ܟܠܕܢܝܐ، ܘܐܚܢܢ ܗܠܒܬ ܐܝܟ ܕܝܕܥܝ ܪܒܐ ܡܢܘܟܘܢ ܩܕ ܣܠܡܣܢܝܐ ܗܘܝܢܐ ܟܬܘܠܝܟ، ܟܬܘܠܝܟ ܝܗܘܐ، ܝܥܢܝ ܥܕܬܐ ܕܟܬܘܠܝܟ. ܐܝܢܐ ܡܢܚܐ ܕܒܒܝ ܠܐ ܩܡ ܫܕܪܢ ܠܕܗܝ ܡܕܪܫܬܐ، ܩܡ ܫܕܪܢ ܠܕܐܗܐ ܡܕܪܫܬܐ ܕܐܬܘܪ̈ܝܐ ܕܝܗܘܐ ܥܕܬܐ ܕܡܕܢܚܐ ܝܗܘܐ، ܡܢ ܣܒܒ ܕܝܗܘܐ ܒܘܬ ܚܛܪ ܠܫܢܐ ܕܡܩܪܝ ܗܘܐ. ܓܘ ܕܗܝ ܡܕܪܫܬܐ ܠܐ ܡܩܪܝ ܗܘܐ ܠܫܢܐ ܐܬܘܪܝܐ، ܟܐ ܡܩܪܝ ܗܘܐ ܐܚܟܝ ܠܫܢܐ ܥܪܒܝܐ ܕܚܘܟܡܐ. ܐܝܢܐ ܓܘ ܕܐܗܐ ܡܕܪܫܬܐ ܕܝܢ ܫܒܘܩ ܡܢ ܟܠ program ܕܚܘܟܡܐ، ܟܐ ܡܩܪܝ ܗܘܐ، ܟܠ ܝܘܡ ܐܝܬ ܗܘܐ ܠܢ ܚܕ class، ܝܢ ܚܕ ܣܥܬ ܕܠܫܢܐ ܐܬܘܪܝܐ. ܐܝܬܐ ܬܡܐ ܐܢܐ ܝܠܦ ܠܝ ܐܢ ܡܢܕܝܢ̈ܐ ܩܕܡܝ̈ܐ ܕܐܗܐ ܠܫܢܐ ܡܘܚܒܐ. ܒܬܪ ܗܕܟ ܒܬܪ ܦܪܩ ܠܝ ܡܢ ܬܡܐ ܗܠܒܬ ܚܫ ܠܝ ܠܡܕܪܫܬܐ ܡܨܥܝܬܐ، ܐܝܢ ܠܝܬ ܗܘܐ ܐܚܪܢܐ ܕܝܠܢܝܬܐ ܕܚܘܟܡܐ ܝܗܘܐ، ܡܨܥܝܬܐ، ܩܐ ܡܬܚܐ ܕܬܠܬ ܫܢ̈ܐ ܡܢ 1961 ܗܠ 1964. ܡܢ ܒܬܪ ܗܕܟ ܒܬܪ ܕܐܝܢ ܝܗܘܐ ܡܕܪܫܬܐ ܥܠܝܬܐ، ܝܥܢܝ high school، ܦܪܩ ܠܝ ܡܢ ܕܐܝܢ ܫܢܬ 1967، ܗܪ ܓܘ ܡܕܝܢܬܐ ܕܟܪܟܘܟ ܗܕܟ. ܡܢ ܒܬܪ ܕܐܗܐ ܐܢܐ ܦܝܫܐ ܝܘܢ ܫܘܕܪܐ ܚܪܬܐ ܠܩܪܝܐ، ܡܢ ܒܬܪ ܕܝܘܢ ܗܘܐ ܓܘ ܥܕܢܐ ܕܒܩܪܝܐ ܝܘܢ ܗܘܐ ܡܕܪܫܬܐ ܥܠܝܬܐ، ܗܪ ܒܗܝ ܥܕܢܐ ܟܐ ܚܝܢ ܗܘܐ ܓܘ ܕܗܝ ܡܕܪܫܬܐ ܕܟܗܢ̈ܐ، ܓܘ ܡܕܝܢܬܐ ܕܟܪܟܘܟ، ܚܕ ܡܕܪܫܬܐ ܣܘܪܬܐ ܝܗܘܐ، ܫܪܘܝܬܐ ܡܨܚ ܬܢܚ ܕܡܩܪܝܬܐ ܩܐ ܟܗܢܘܬܐ. ܡܢ ܒܬܪ ܕܦܪܩ ܠܝ ܦܝܫ ܠܝ ܫܘܕܪܐ ܠܡܕܝܢܬܐ ܕܪܗܘܡܐ ܩܕ ܬܡܐ ܩܪܢ ܦܝܠܣܘܦܝܐ ܘܬܐܘܠܘܓܝܐ. ܓܘ ܥܝܪܩ ܐܝܬ ܗܘܐ ܗܕܟܐ ܡܕܪ̈ܫܝܬܐ، ܚܕ ܦܪܢܣܝܐ ܐܝܬ ܗܘܐ ܠܗܘܢ ܘܦܛܪܝܪܟܘܬܐ ܟܠܕܢܝܬܐ ܐܝܬ ܗܘܐ ܠܗ ܕܓܢܗ. ܐܚܟܝ ܗܘ ܐܦܣܩܘܦܐ ܕܝܢ ܐܡܝܪܗ ܠܐ، ܐܢܬ ܦܘܪܩܐ ܕܐܗܐ ܡܕܪܫܬܐ ܥܠܝܬܐ ܣܒܒ ܗܘ ܩܕܡܝܐ ܝܢ ܗܘܐ ܓܘ ܐܬܪܐ ܕܥܝܪܩ، ܓܘ ܕܐܢ ܐܣܟܘܠܝ̈ܐ ܕܒܩܪܝܐ ܝܢܐ ܩܐ ܟܗܢܘܬܐ، ܩܐ ܩܫܘܬܐ، ܓܘ ܟܠܕܢܝܐ، ܓܘ ܟܬܘܠܝܟܐ ܕܥܝܪܩ، ܕܝܢ ܐܝܬ ܗܘܐ ܠܝ ܩܪܛܝܣܐ ܪܘܫܡܝܐ ܕܡܕܪܫܬܐ ܥܠܝܬܐ ܕܚܘܟܡܐ. ܐܝܬܐ ܩܡ ܫܕܪܝ ܬܡܐ ܐܢܐ ܚܫ ܠܝ ܩܪܝ ܠܝ ܦܝܠܣܘܦܝܐ ܘܬܐܘܠܘܓܝܐ ܓܘ ܪܗܘܡ، ܓܘ ܐܝܛܠܝܐ، ܡܢ ܫܢܬ 1967 ܗܠ ܫܢܬ 1973. ܬܠܬ ܫܢ̈ܐ ܩܪܝ ܠܝ ܦܝܠܣܘܦܝܐ، ܫܩܠ ܠܝ ܩܪܛܝܣܐ ܕليسانس ܓܘ ܦܝܠܣܘܦܝܐ، ܝܥܢܝ ܕܣܬܘܪ ܕܡܩܪܝܬܐ ܕܦܝܠܣܘܦܝܐ، ܘܗܪ ܗܕܟ ܙܐ ܒܬܪ ܗܕܟ ܫܩܠ ܠܝ ܩܪܛܝܣܐ ܕܒܟܠܘܪܝܘܣ ܓܘ ܬܐܘܠܘܓܝܐ. ܡܢ ܒܬܪ ܗܕܟ ܦܝܫ ܠܗ ܛܠܝܒܬܐ ܡܢܝ ܩܕ ܕܥܪܢ ܠܐ ܡܟܡܠܢ ܩܪܝܢܐ ܥܠܝܐ ܕܬܐܘܠܘܓܝܐ، ܝܥܢܝ master ܘدكتوراه. ܐܝܢܐ ܕܥܪܢ ܠܥܝܪܩ، ܛܠܒ ܠܗ ܡܢܝ ܦܛܪܝܪܟܐ ܕܩܬܘܠܝܩܐ ܕܥܝܪܩ، ܡܢ ܣܒܒ ܐܡܝܪܗ ܐܢܬ ܐܝܬ ܠܘܟ ܐܗܐ ܩܪܛܝܣܐ ܪܘܫܡܝܐ ܕܚܘܟܡܐ، ܣܒܒ ܩܪܛܝܣܐ ܕܡܕܪ̈ܫܝܬܐ ܕܟܗܢ̈ܐ ܓܘ ܥܝܪܩ ܠܐ ܦܐܫ ܗܘܐ ܩܒܝܠܐ ܐܝܟ ܩܪܛܝܣܐ ܪܘܫܡܝܐ ܓܘ ܚܘܟܡܐ ܕܥܝܪܩ. ܐܢܬ ܐܡܝܪܗ ܐܝܬ ܠܘܟ ܐܗܐ، ܡܨܬ ܩܪܬ ܙܐ ܫܩܠܬ ܚܕ ܩܪܛܝܣܐ ܕܚܕ ܒܝܬ ܨܘܒܐ ܕܥܝܪܩ، ܕܗܝ ܥܕܢܐ ܡܨܬ ܦܝܫܬ ܐܢܬ ܡܫܬܐܠܢܐ ܕܟܠ ܡܕܪ̈ܫܝܬܐ، ܣܒܒ ܦܛܪܝܪܟܘܬܐ ܟܠܕܢܝܬܐ ܘܟܬܘܠܝܟ ܓܘ ܥܝܪܩ ܐܝܬ ܗܘܐ ܠܗܘܢ ܡܕܪ̈ܫܝܬܐ ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܬܐ ܩܕ ܗܘܬ ܐܢܬ ܡܫܬܐܠܢܐ ܕܐܢܝ ܡܕܪ̈ܫܝܬܐ ܪܘܫܡܝܬܐ. ܬܘ ܒܝܠܗ ܗܕܟ ܐܢܐ ܕܥܪܝ ܫܢܬ 1973، ܘܦܝܫ ܠܝ ܣܝܡܐ ܬܡܐ ܟܗܢܐ ܡܢ ܥܕܬܐ ܕܟܬܘܠܝܟ، ܦܛܪܝܪܟܐ ܕܟܠܕܢܝܐ، ܟܬܘܠܝܟ، ܡܪܝ ܦܘܠܘܣ ܫܝܚܘ ܐܠܗܐ ܡܢܚ ܠܗ. ܗܘܐ ܠܝ ܬܡܐ ܚܪܬܐ ܡܩܪܝܢܐ ܓܘ ܡܕܪܫܬܐ ܕܟܗܢ̈ܐ ܕܦܛܪܝܪܟܘܬܐ ܕܟܠܕܢܝܐ ܓܘ ܒܓܕܕ، ܟܐ ܡܩܪܢ ܗܘܐ ܠܗ ܦܝܠܣܘܦܝܐ ܘܐܘܦ ܙܐ ܠܫܢܐ ܥܬܝܩܐ. ܘܚܕܟܡܐ ܡܢ، ܗܠܒܬ ܡܢ ܡܪܬܝܢܘܝܬ̈ܐ، ܝܥܢܝ ܬܐܘܠܘܓܝ̈ܐ ܘܐܚܪ̈ܢܐ، ܪ̈ܘܚܢܝܐ. ܡܢ ܒܬܪ ܗܕܟ ܐܗܐ ܬܪܡܝܬܐ ܕܩܪܢ ܗܘܐ ܓܘ ܒܝܬ ܨܘܒܐ ܠܐ ܗܘܐ ܠܗ ܡܢ ܣܒܒ ܗܝ ܥܕܢܐ ܦܝܫ ܠܗܘܢ ܟܠ ܒܝܬ ܨܘܒܐ ܘܡܕܪ̈ܫܝܬܐ ܕܥܝܪܩ ܦܝܫ ܠܗܘܢ ܥܒܝܕܐ nationalization ܡܢ ܚܘܟܡܐ ܕܥܝܪܩ ܒܥܕܢܗ. ܐܚܪܢܐ ܠܐ ܗܘܐ ܠܗ ܦܪܣܬ ܩܕ ܡܨܢ ܐܢܐ ܐܙܠܢ ܐܝܟ ܚܕ private ܩܪܢ ܓܘ، ܣܒܒ ܥܕܢܐ ܠܐ، ܝܥܢܝ ܐܢܐ ܥܒܝܪܝ ܗܘܐ ܠܫܢܝ، ܫܬܐ ܫܒܥܐ ܫܢ̈ܐ ܥܒܝܪܝ ܗܘܐ ܡܢ ܒܬܪ ܩܪܝܬܝ ܦܪܩܬܝ ܕhigh school ܕܡܕܪܫܬܐ ܥܠܝܬܐ، ܘܩܢܘܢܐ ܓܘ ܥܝܪܩ ܝܗܘܐ ܩܕ ܚܕ ܪܫܐ ܓܪܓ ܐܢܫܐ ܐܙܠ ܠܗ، ܗܘܝܐ ܟܠܐ ܪܒܐ ܫܢ̈ܐ ܘܚܪܬܐ ܬܡܡ. ܗܕܟܐ ܝܗܘܐ ܓܘ ܥܝܪܩ ܗܝ ܥܕܢܐ، ܐܝܢܐ ܐܕܝܐ ܒܠܟܐ ܚܕ ܦܨܠܐ ܐܚܪܢܐ ܠܐ ܝܕܥܢ. ܐܝܬܐ ܐܚܪܢܐ ܠܐ ܗܘܐ ܠܗ ܐܝܢ، ܐܝܢܐ ܦܝܫ ܠܝ ܐܢܐ ܡܫܬܐܠܢܐ ܓܘ ܕܗܝ ܡܕܪܫܬܐ، ܡܘܩܪܝ ܠܝ ܬܡܐ ܚܕ ܬܪܝ ܫܢ̈ܐ، ܡܢ ܒܬܪ ܗܕܟ ܗܘܐ ܠܗ ܩܛܥܬܐ ܩܕ ܕܥܪܢ ܠܡܕܝܢܬܝ ܟܪܟܘܟ، ܬܡܐ ܥܒܕܢ ܟܗܢܘܬܐ ܬܡܐ ܘܗܝܪܢ ܠܐܦܣܩܘܦܐ ܕܟܪܟܘܟ ܬܡܐ ܕܝܗܘܐ. ܗܘܐ ܠܗ ܗܕܟ ܦܝܫ ܠܝ ܓܘ ܟܪܟܘܟ ܐܝܟ ܟܗܢܐ ܕܡܪܥܝܬܐ، ܘܦܠܚ ܠܝ ܪܒܐ ܥܡ ܓܘܢܩ̈ܐ ܘܬܡܐ، ܘܗܠ ܫܢܬܐ ܕ1981. ܓܘ ܫܢܬܐ ܕ1976، ܢܘܗܪܐ ܠܣܢܕܘܩܐ ܡܢܚܡ ܡܪܝ ܕܢܚܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܐܬܐ ܠܗ ܠܥܝܪܩ ܩܐ ܓܗܐ ܩܕܡܝܬܐ ܣܓܒܪܬܐ. ܐܝܬܐ ܗܝ ܥܕܢܐ ܐܢܐ ܥܒܕ ܠܝ ܪܒܐ ܥܡ ܐܚܘܢܘ̈ܬܝ ܟܗܢ̈ܐ ܐܚܪ̈ܢܐ ܕܝܗܘܘ ܟܠܕܢܝ̈ܐ، ܥܕܢܐ ܐܦܣܩܘܦܐ ܠܐ ܝܗܘܐ ܬܡܐ، ܐܡܪܝ ܐܙܠܚ، ܩܡ ܣܒܒ ܫܘܕܪܗܘܢ ܩܬܢ ܡܢ ܥܘܡܪܐ، ܝܢ ܡܪܥܝܬܐ ܥܕܬܐ ܕܡܕܢܚܐ ܓܘ ܟܪܟܘܟ، ܫܘܕܪܗܘܢ ܟܝܬܐ، ܐܡܪܗܘܢ ܩܕ ܒܐܬܝܐ ܝܠܗ ܦܛܪܝܪܟܢ ܦܠܢ ܥܕܢܐ ܚܛܪ ܟܕܘܟܘܢ ܐܬܝܬܘܢ ܐܘܦ ܐܚܬܘܢ، ܐܝܬ ܐܢܐ ܥܒܕ ܠܝ ܪܒܐ ܩܕ ܐܙܠܚ، ܘܚܫܠܢ ܐܚܢܢ ܐܪܒܥܐ ܩܫ̈ܐ ܝܘܚ ܗܘܐ، ܣܘܪܬ ܟܠܢ ܝܢܐ، ܚܫܠܢ ܠܩܒܠܬܐ ܕܩܕܝܫܘܬ ܡܪܝ ܕܢܚܐ، ܘܚܪܬܐ ܐܬܐ ܠܢ ܕܥܪܢ ܬܡܐ، ܝܘܡܐ ܕܬܪܝ، ܥܒܕ ܠܗܘܢ ܬܠܝܦܘܢ ܩܬܝ ܩܕ ܐܢܐ ܝܢ ܗܘܐ ܐܝܟ ܣܟܪܬܝܪ ܕܐܦܣܩܘܦܐ ܕܟܪܟܘܟ، ܐܦܣܩܘܦܐ ܠܐ ܝܗܘܐ ܬܡܐ، ܐܢܐ ܝܢ ܗܘܐ ܓܘ ܐܦܣܩܘܦܝܘܢ، ܐܡܪܗܘܢ، ܩܕܝܫܘܬ ܡܪܝ ܕܢܚܐ ܒܥܐ ܐܬܐ ܣܓܒܪ، ܣܒܒ ܡܕܥܪܗ ܣܓܒܪܬܘܟܘܢ ܘܠܐܟܐ ܘܬܡܐ. ܥܒܕ ܠܝ ܡܘܚܒܪܝ ܩܐ ܩܫ̈ܐ ܐܚܪ̈ܢܐ، ܐܬܐ ܠܗܘܢ ܟܠܢ ܓܡܝܥ ܠܢ ܬܡܐ، ܥܒܕ ܠܢ ܩܬܘ ܚܕ ܩܒܠܬܐ ܒܫܝܢܐ ܪܒܐ ܣܘܕܢܬܐ ܓܘ ܐܦܣܩܘܦܝܘܢ ܕܡܕܝܢܬܐ ܕܟܪܟܘܟ، ܘܬܒ ܠܢ ܒܬܪ ܗܕܟ ܓܘ ܕܝܘܢܚܢܐ ܬܢܚ ܠܗ، ܠܐܟܐ ܘܫܘܪܐ ܠܗ ܗܡܙܘܡܐ، ܐܝܬ ܡܪܝ ܕܢܚܐ ܓܘܫܩ ܠܗ ܒܝܝ، ܐܡܝܪܗ ܩܬܝ، ܩܫܐ ܐܢܬ، ܐܗܐ ܠܫܢܘܟ ܕܘܠܗ ܕܝܢ، ܐܢܬ ܕܐܝܟܐ ܡܐܝܟܐ ܝܘܬ؟ ܐܡܪܝ ܟܣܝ ܐܢܐ، ܣܠܡܐ ܣܝܕܝ، ܝܕܥܝܬܘܢ ܠܗ ܦܠܢ ܟܣ ܒܠܐ ܓܘ ܬܗܪܢ، ܒܟܬܐ ܕܢܝܟܘܠܐ؟ ܐܡܝܪܗ ܗܐ. ܐܡܪܝ ܐܢܐ ܐܝܢ ܚܠܬܝ ܝܠܗ. ܐܡܝܪܗ ܡܓܕ؟ ܐܡܪܝ ܗܐ. ܐܡܝܪܗ ܒܣ ܐܢܬ ܡܘܕܝ ܥܒܕܐ ܠܐܟܐ؟ ܐܢܐ ܠܐܟܐ. ܐܝܬ ܐܡܪܝ ܐܚܪܢܐ، ܒܬܪ ܗܕܟ ܫܘܕܪܗ ܓܘܪܐ ܕܣܝܥܬܐ ܕܡܪܥܝܬܐ ܕܟܪܟܘܟ ܕܥܕܬܐ ܕܡܕܢܚܐ، ܚܕ ܐܢܫܐ ܡܝܩܪܐ ܝܗܘܐ، ܐܬܐ ܠܗ ܟܣܠܝ ܐܡܝܪܗ ܩܕܝܫܘܬܐ ܝܗܒܝ ܠܗ ܪܒܐ ܫܠܡܐ ܘܐܡܪܐ ܠܗ ܩܡܘ ܠܐ ܝܘܬ ܒܐܬܝܐ ܠܥܕܬܐ ܕܝܢ، ܐܚܢܢ ܣܢܝܩܐ ܝܘܚ ܠܩܫܐ ܝܠܝܦܐ ܘܠܡܕܪܚ ܘܬܡܐ. ܦܐ ܘܐܢܬ ܐܬܘܪܝܐ ܕܝܢ ܝܘܬ؟ ܐܡܪܝ ܗܐ، ܐܢܐ ܐܬܘܪܝܐ ܝܘܢ. ܐܚܟܝ ܩܬܘܠܝܩܝܐ ܐܚܪܢܐ ܗܘܝ ܐܚܪܢܐ، ܐܬܘܪ̈ܝܐ ܩܬܘܠܝܩܝܐ ܠܝܬ ܠܗܘܢ ܥܘܡܪܐ ܥܕܬܐ ܕܓܢܗ ܓܘ ܥܝܪܩ، ܝܠܗ ܥܕܬܐ ܕܟܠܕܝ̈ܐ ܐܝܢ ܝܠܗ ܐܚܪܢܐ ܬܦܘܬ ܪܒܐ. ܐܝܬ ܐܡܝܪܗ ܗܕܟܐ، ܐܡܪܝ ܝܗܒܬ ܠܗ ܫܠܡܐ ܩܕܝܫܘܬܐ، ܐܡܪܬ ܠܗ ܪܒܐ ܒܚܕܝܐ ܝܘܢ ܒܕܐܗܐ ܡܢܕܝ، ܐܝܢܐ ܐܕܝܐ ܠܐ ܝܠܗ ܥܕܢܐ ܗܠܐ، ܐܝܢܐ ܒܚܝܠܐ ܕܐܠܗܐ ܒܬ ܐܬܝܐ ܥܕܢܐ، ܡܢ ܣܒܒ ܐܗܐ ܥܕܬܐ ܐܡܪܝ ܐܢܝ ܡܘܩܪܝ ܝܢܐ ܘܟܝܚܝ ܝܢܐ، ܫܘܪܫܝ ܝܢܐ ܥܠܝ، ܦܐ ܒܘܬ ܕܐܗܐ ܓܪܓ ܦܪܢ ܠܗ ܩܬܗ. ܗܪ ܐܝܟ ܕܝܢ ܩܪܝܐ ܟܣܠܗ 9 ܫܢ̈ܐ، ܓܪܓ 9 ܫܢ̈ܐ ܥܒܕܢ ܚܠܡܬ ܒܬܪ ܗܕܟ. ܐܝܬ ܗܪ ܗܕܟ ܗܘܐ ܠܗ ܒܬܪ ܐܬܝܬܗ ܕܬܪܝ ܩܕܝܫܘܬܐ ܕܡܪܝ ܕܢܚܐ ܠܥܝܪܩ ܡܢܕܪܫ ܥܕܬܐ ܕ1980 ܘܠܐ ܝܘܢ ܕܟܪܐ ܗܕܟܐ. ܡܢܕܪܫ ܒܬܪ ܕܐܝܢ ܡܢܕܪܫ، ܘܗܡܫܐ ܐܝܡܢ ܕܚܙܝ ܗܘܐ ܠܝ ܩܫܐ ܝܢ ܣܝܥܬܐ ܕܥܘܡܪܐ ܕܝܢ ܕܡܕܢܚܐ ܓܘ ܡܕܝܢܬܐ ܕܟܪܟܘܟ، ܗܪ ܟܐ ܬܢܝ ܗܘܘ ܩܬܝ ܐܝܡܢ، ܐܝܡܢ ܒܬ ܐܬܬ ܐܚܢܢ ܒܣܦܪܐ ܝܘܚ. ܒܬ ܐܬܝܐ ܥܕܢܐ. ܐܝܬ ܐܗܐ ܥܕܢܐ ܗܘܐ ܠܗ ܗܕܟ، ܡܢܕܪܫ ܐܬܐ ܠܗܘܢ ܟܣܠܝ ܐܡܪܝ ܒܚܝܠܐ ܕܐܠܗܐ. ܐܝܬ ܗܘܐ ܠܗ، ܝܥܢܝ ܦܪܩ ܠܗܘܢ ܩܘܪܒܐ ܠ9 ܫܢ̈ܐ، ܐܡܪܝ، ܡܘܕ ܥܕܢܐ ܐܡܪܝ ܐܕܝܐ ܥܕܢܐ ܝܠܗ، ܐܘܟܝ، ܐܢܐ ܒܐܬܢ. ܐܝܬ ܛܠܒ ܠܝ ܓܡܥܬܐ ܡܢ ܐܦܣܩܘܦܐ ܕܟܪܟܘܟ ܥܡ ܟܗܢ̈ܐ ܟܠ ܓܡܝܥ ܠܢ، ܡܘܩܪܒ ܠܝ ܐܗܐ مطلب ܕܝܝ، ܐܡܪܝ ܐܢܐ ܐܝܟ ܕܝܢ ܗܘܐ، ܐܝܓܗ ܕܝܢ ܗܘܐ ܙܥܘܪܐ، ܐܠܗܐ ܩܡ ܩܪܝ ܠܝ ܩܐ ܕܥܒܕܢ ܚܠܡܬ ܩܐ ܥܕܬܗ، ܘܐܢܐ ܓܘ ܕܐܗܐ ܥܕܬܐ ܝܘܚ ܗܘܐ. ܐܕܝܐ ܕܘܢ ܐܢܐ ܒܪܫܐ ܩܕ ܒܩܪܝܐ ܝܠܗ ܐܢܐ ܣܗܡܐ ܦܝܫܢܐ ܕܚܝܝ ܥܒܕܢ ܚܠܡܬ ܩܐ ܕܗܝ ܥܕܬܐ ܐܚܪܬܐ ܕܝܠܗ ܥܕܬܐ ܫܪܫܝܬܐ ܕܝܢ، ܥܕܬܐ ܕܐܒܗ̈ܢ، ܥܕܬܐ ܕܐܒܗ̈ܬܢ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܣܒܒ ܐܢܐ ܒܪܫܐ ܝܘܢ ܩܕ ܐܝܬ ܠܝ ܘܓܒܘܬܐ ܐܢܐ ܥܒܕܢ ܚܠܡܬ ܩܐ ܕܐܝܐ ܥܕܬܐ. ܐܝܬ ܪܒܐ ܦܫܡ ܠܗܘܢ ܗܠܒܬ، ܒܣܒܒ ܒܦܪܝܫܘܬܐ ܐܦܣܩܘܦܐ ܘܐܢܐ ܪܒܐ ܡܘܕܠܐ، ܝܥܢܝ ܗܡܫܐ ܡܘܕܠܐ ܟܐ ܗܘܚ ܗܘܐ، ܚܝܚ ܗܘܐ ܡܘܕܠܐ ܓܘ ܚܕ ܕܘܟܐ، ܓܘ ܐܦܣܩܘܦܝܘܢ ܘܠܐܟܐ ܘܬܡܐ، ܦܠܚܚ ܗܘܐ ܪܒܐ، ܦܠܝܚ ܡܘܕܠܐ. ܐܝܬ ܪܒܐ ܦܫܡ ܠܗܘܢ ܠܕܐܗܐ ܡܢܕܝ ܩܕ ܐܝܢܐ ܓܘܪܒ ܠܗܘܢ ܩܕ، ܝܥܢܝ ܓܪܒܝ ܩܕ ܠܐ ܦܝܫܢ، ܝܥܢܝ ܫܒܩܢ ܐܗܐ ܬܚܡܢܬܐ، ܐܝܢܐ ܐܡܪܝ ܠܐ، ܝܥܢܝ ܒܪܒܐ ܒܣܝܡܘܬܐ، ܡܘܩܪܒ ܠܝ، ܐܡܪܗ ܡܩܪܒ ܒܣ ܪܘܫܡܐܝܬ مطلب ܕܝܘܟ، ܡܘܩܪܒ ܠܝ ܐܗܐ ܒܝܬܐ ܕܝܝ، ܥܙܒܘܬܝ. ܐܝܬ ܩܐ ܦܛܪܝܪܟܐ ܕܟܠܕܝ̈ܐ ܕܗܘ ܚܕ ܐܣܚܬܐ ܩܐ ܫܡܗ، ܐܝܙܓܕܐ ܕܦܦܐ ܓܘ ܥܝܪܩ ܠܐܟܐ ܘܬܡܐ. ܐܝܬ ܗܘܐ ܠܗ ܗܕܟ، ܚܪܬܐ ܐܢܐ ܐܚܪܢܐ ܐܬܐ ܠܝ ܥܕܬܐ ܕܡܕܢܚܐ ܘܚܕ ܥܕܢܐ ܙܥܘܪܬܐ ܗܘܐ ܠܝ ܓܘ ܟܪܟܘܟ، ܒܬܪ ܗܕܟ ܐܬܐ ܠܗ ܡܪܝ ܓܝܘܪܓܝܣ، ܛܒܬܐ ܬܚܪܐ ܠܗ، ܩܡ ܦܝܫ ܠܗ ܣܝܡܐ ܘܫܘܕܪܐ ܡܝܛܪܦܘܠܝܛܐ ܩܐ ܥܝܪܩ ܡܢ ܫܝܟܓܘ، ܘܚܫ ܠܝ ܐܢܐ ܩܐ ܩܒܠܬܗ، ܪܒܐ ܚܕܝ ܠܝ، ܡܕܥܝܐ ܠܝ ܓܢܝ ܩܬܗ ܠܐܟܐ ܘܬܡܐ. ܒܬܪ ܗܕܟ، ܡܪܝ ܓܝܘܪܓܝܣ ܚܕܪܗ ܓܘ ܡܪܥܝܬܐ ܦܪܝܫܬܐ ܕܥܝܪܩ، ܘܩܡ ܩܪܝ ܠܝ ܐܡܝܪܗ ܒܚܙܝܐ ܝܘܢ ܩܕ ܐܕܝܐ ܡܕܝܢܬܐ ܕܕܗܘܟ ܪܒܐ ܣܢܝܩܬܐ ܝܠܗ ܩܫܐ، ܩܫܐ ܣܒܐ ܡܪܝܥܐ ܝܠܗ، ܘܐܗܘܠ ܠܐ ܝܠܗ ܨܦܝܝ ܒܝܠ ܐܢܫ̈ܐ ܘܠܐܟܐ ܘܬܡܐ ܚܕܟܐ ܐܝܬܢ ܠܐ ܦܪܡܝܬܐ ܒܝܠܝܗܝ. ܦܒܘܬ ܕܐܗܐ ܐܢܐ ܡܚܫܘܚܐ ܝܘܢ ܩܕ ܐܙܠܢ ܬܡܐ ܐܬܢ ܥܒܕܢ ܟܗܢܘܬܐ، ܗܠ ܕܗܘ ܝܘܡܐ ܕܚܙܚ، ܣܒܒ ܐܢܐ ܒܥܝ ܗܘܐ ܥܒܕܝ ܗܘܐ ܠܗ ܐܦܣܩܘܦܐ ܩܡܬܐ. ܐܡܝܪܝ ܒܣ ܐܡܝܪܐ ܝܘܢ ܩܬܗ ܫܒܘܩܘܢ ܠܝ، ܐܢܐ ܩܬܝ ܠܐ ܝܠܗ مهم ܕܪܓܐ، ܐܝܢܐ ܩܬܝ مهم ܝܠܗ ܦܘܠܚܢܐ. ܒܥܝܢ ܦܠܚܢ ܩܐ ܕܐܗܐ ܥܕܬܐ، ܩܐ ܕܐܗܐ ܡܠܬܝ، ܐܝܟ ܕܡܨܢ. ܘܠܐ ܝܠܗ ܐܢܢܩܝܬܐ ܝܢ ܐܠܨܝܬܐ ܒܡܘܕܝ ܕܪܓܐ ܗܘܐ. ܕܪܓܐ ܘܡܐ ܕܪܓܐ، مرتبة، منصبة، ܐܢܐ ܩܬܝ ܠܝܬ ܠܗܘܢ ܚܕ ܡܥܢܝܐ ܓܘܗ. ܐܝܬܐ ܦܝܫ ܠܝ ܫܘܕܪܐ، ܚܫ ܠܝ ܠܡܕܝܢܬܐ ܕܕܗܘܟ ܘܦܠܚ ܠܝ ܬܡܐ، ܬܘܓܒܪ ܥܠܝ ܟܠ ܝܕܥܝ ܗܠ ܐܕܝܘܡ ܝܘܡܐ ܒܕܘܙܘܬܐ ܠܐ ܚܩܪܐ ܩܐ ܡܪܝܐ ܝܠܗ، ܟܡܐ ܐܢܐ ܥܒܕ ܠܝ ܬܘܓܒܪ ܥܠܝ ܐܝ ܡܪܥܝܬܐ ܘܡܪܥܝܬܐ ܐܚܪܢܐ ܕܝܗܘܐ ܓܘ ܓܪܒܝܐ ܕܥܝܪܩ ܕܐܢܘ، ܓܘ ܐܟܐ ܕܗܝ ܐܗܘܠ ܫܩܝ ܕܝܗܘܐ ܦܠܫܐ ܕܐܝܪܢ ܡܢ ܚܕ ܓܒܐ، ܦܠܫܐ ܕܩܘܪܕܝܐ ܓܘ ܓܪܒܝܐ ܡܢ ܚܕ ܓܒܐ، ܘܐܗܘܠ ܪܒܐ ܫܩܝ ܝܗܘܐ. ܐܝܢܐ ܡܢܕܪܫ ܡܨܝ ܠܝ ܩܕ ܦܠܚܢ ܒܣܗܕܘܬܐ ܕܐܢܫ̈ܐ ܕܚܘܟܡܐ ܐܘܦ ܕܩܘܪܕܝܐ، ܡܨܝ ܠܝ ܩܕ ܦܠܚܢ ܥܡ ܬܪܘܝ ܓܒܢ̈ܐ ܨܦܝܝ، ܘܪܒܐ ܪܒܐ ܣܗܕ ܠܗܘܢ ܥܠ ܕܐܗܐ ܡܢܕܝ ܡܢ ܩܘܪܕܝܐ ܒܦܪܝܫܘܬܐ ܒܬܪ ܕܢܦܠ ܠܗ ܨܕܡ ܘܦܠܛ ܠܗ ܥܣܟܪ ܕܥܝܪܩ ܡܢ ܓܘ، ܡܢ ܕܗܘܟ ܘܚܘܟܡܐ ܕܥܝܪܩ، ܓܘ ܪܒܐ ܡܢ ܓܡܥܝܬ̈ܐ ܟܐ ܩܝܡܝ ܗܘܘ ܩܘܪܕܝܐ ܕܐܢܝ ܗܘܘ ܐܢܫ̈ܐ ܗܕܟܐ ܗܕܟܐ ܗܪ ܐܢܝ ܐܓܝ̈ܐ ܕܩܘܪܕܝܐ، ܝܥܢܝ ܓܘܪ̈ܢܐ ܕܩܘܪܕܝܐ. ܘܦܠܚ ܠܝ ܐܝܟ ܡܨܝܬܝ ܬܡܐ. ܗܠ ܫܢܬܐ 1991، ܓܘ 91 ܫܘܕܪܗܘܢ ܩܬܝ ܡܢ ܐܡܪܝܟܐ ܐܓܪܬܐ، ܛܘܬܐ ܬܚܪܝ ܠܗ ܡܪܝ ܒܒܝ، ܐܦܢ ܕܫܒܝܩ ܠܗ ܦܐ ܚܫ ܠܗ ܗܘܐ ܠܗ ܟܬܘܠܝܟ، ܐܝܟ ܕܝܕܥܝܬܘܢ، ܐܝܢܐ ܐܚܪܢܐ ܟܠ ܐܢܫܐ ܐܚܪܢܐ ܐܝܬ ܠܗ ܓܢܗ، ܬܚܡܢ ܕܓܢܗ. ܠܐ، ܐܢܐ ܠܐ ܗܢܐ ܥܒܕܢ ܕܪܩܘܒܠ ܠܐܟܐ ܘܬܡܐ ܠܐ ܒܥܝܢ ܗܡܙܡܢ ܕܪܩܘܒܠ، ܟܠ ܟܝܦܗ، ܟܠ ܐܢܫܐ ܟܝܦܗ. المهم ܗܝ ܥܕܢܐ ܐܘܢ ܝܗܘܐ ܐܦܣܩܘܦܐ ܕܟܠܝܦܘܪܢܝܐ ܕܥܕܬܐ ܕܝܢ. ܐܝܬܐ ܫܘܕܪܗ ܐܘܢ ܒܦܣܣܐ ܡܢ ܩܕܝܫܘܬ ܡܪܝ ܕܢܚܐ، ܚܕ ܟܬܒܐ ܩܬܝ ܡܢ ܚܕ ܐܢܫܐ ܕܝܗܘܐ ܐܬܝܐ ܡܢ ܬܡܐ، ܫܢܬܐ ܣܒܒ ܗܝ ܥܕܢܐ 91 ܠܝܬ ܗܘܐ ܠܢ، ܐܚܪܢܐ ܩܛܝܥܐ ܝܗܘܐ ܟܠܗ ܗܢܐ ܕܝܢ، ܫܩܠܝܐ ܗܘܐ ܡܢ ܒܕܪ. ܝܕܥܝܬܘܢ ܓܘ ܥܝܪܩ ܐܗܘܠ ܪܒܐ ܚܪܒ ܠܗ، ܦܐܬܝܐ ܝܗܘܐ ܚܕ ܐܢܫܐ ܡܢ ܬܡܐ، ܚܕ ܡܝܩܪܐ، ܡܘܝܐ ܝܗܘܐ ܚܕܟܐ ܗܝܪܬܐ، ܥܕܢܐ ܣܢܝܩܘܬܐ ܓܘܪܬܐ ܗܘܐ ܠܗ، ܡܘܝܐ ܝܗܘܐ ܗܝܪܬܐ ܘܐܗܐ ܟܬܒܐ ܐܓܪܬܐ ܡܢ ܚܣܝܘܬܐ ܡܪܝ ܒܒܝ ܒܐܡܪܐ ܝܠܗ ܦܬܚܢ ܣܘܙܓܪܚ ܐܢܐ ܘܩܕܝܫܘܬܐ، ܐܬ ܕܠܐܟܐ ܦܬܚܚ ܡܕܪܫܬܐ ܕܟܗܢ̈ܐ ܩܕ ܡܩܪܬ. ܣܒܒ ܕܘܙܘܬܐ ܒܗܘ ܝܘܡܐ، 91، ܐܕܝܘܡ ܠܐ، ܐܕܝܘܡ ܫܟܝܪܐ ܫܡ ܕܐܠܗܐ ܐܝܬܠܢ ܪܒܐ ܟܗܢ̈ܐ ܝܠܝܦ̈ܐ ܘܩܪܝܐ ܦܝܠܣܘܦܝܐ، ܬܐܘܠܘܓܝܐ، ܡܨܝ ܡܩܪܝ. ܐܝܢܐ ܒܗܘ ܝܘܡܐ ܠܝܬ ܗܘܐ ܓܘ ܥܕܬܐ ܕܡܕܢܚܐ ܚܕ ܕܐܝܬ ܗܘܐ ܠܗ ܐܢܝ ܩܪܛܝܣ̈ܐ ܕܦܝܠܣܘܦܝܐ ܘܬܐܘܠܘܓܝܐ ܪܘܫܡܝܐ ܡܢ ܚܕ ܥܕܬܐ. ܒܘܬ ܕܐܗܐ ܐܡܝܪܗ ܩܕ ܐܬܐ ܕܡܩܪܬ. ܗܘܐ ܠܗ ܗܕܟ ܩܡ ܥܒܕܝ ܠܗܘܢ ܘܪܩܝ ܝܥܢܝ ܘܚܫ ܠܝ ܬܡܐ. ܚܫ ܠܝ ܟܠܝܦܘܪܢܝܐ، ܫܢܬܐ ܕ1992. ܐܝܢܐ ܐܘܦ ܬܡܐ ܗܝ ܬܪܡܝܬܐ ܠܐ ܗܘܐ ܠܗ، ܐܝܬܐ ܒܬܪ ܗܕܟ، ܡܚܡܪܝ ܩܕܝܫܘܬܐ ܡܪܝ ܕܢܚܐ، ܐܡܝܪܗ ܐܝܬܠܢ ܓܘ ܣܘܝܕܢ ܚܕ ܡܪܥܝܬܐ، ܩܫܐ ܣܒܐ ܝܠܗ، ܡܪܝܥܐ ܝܠܗ، ܝܥܢܝ ܦܠܝܛܐ ܝܠܗ ܡܢܝܚܬܐ، ܐܝܢܐ ܠܝܬܢ ܚܕ، ܠܐ ܝܘܢ ܒܝܕܥܝܐ ܐܙܠܬ، ܐܢ ܐܙܠܬ ܪܒܐ ܨܦܝܝ، ܐܢܐ ܡܚܫܘܚܐ ܝܘܢ ܐܙܠܬ ܬܡܐ. ܐܡܝܪܝ ܟܣܝ، ܕܓܠܬ ܠܗ، ܕܓܠܐ. ܐܢܐ ܒܚܫܒܐ ܝܘܢ ܩܕ ܐܠܗܐ ܝܠܗ، ܪܘܚܐ ܕܩܘܕܫܐ ܝܠܗ ܫܕܘܪܝ ܬܡܐ، ܠܐ ܝܬܘܢ ܐܚܬܘܢ ܐܝܟ ܦܪܨܘܦܐ، ܐܝܢܐ ܐܚܬܘܢ ܐܝܟ ܦܛܪܝܪܟܐ، ܐܝܟ ܓܘܪܐ ܕܐܗܐ ܥܕܬܐ، ܕܓܠܐ. ܐܢܐ ܗܙܪ ܐܝܟܐ ܕܒܥܝܬܘܢ، ܐܢܐ ܓܢܝ ܕܒܝܚܐ ܩܐ ܕܐܗܐ ܫܘܠܐ. ܐܝܬܐ ܗܘܐ ܠܗ ܗܕܟܐ ܐܬܐ ܠܢ ܠܐܟܐ ܠܣܘܝܕܢ، ܫܢܬܐ 1994. 1994 ܐܬܐ ܠܢ ܠܐܟܐ ܓܘ ܣܘܝܕܢ، ܓܘ ܕܐܗܐ ܡܕܝܢܬܐ ܕܫܡܗ ܝܠܗ ܝܘܢܫܘܦܝܢܓ، ܘܠܐܟܐ ܥܒܕ ܠܝ ܚܠܡܬ ܕܟܗܢܐ، ܟܗܢܘܬܐ ܩܐ ܕܐܝܐ ܡܕܝܢܬܐ، ܐܘܦ ܙܐ ܩܐ ܬܪܝ ܡܕܝܢܬ̈ܐ ܐܚܪ̈ܢܐ، ܟܐ ܐܙܠܢ ܗܘܐ ܝܪܚܐ ܚܕ ܓܗܐ ܥܒܕܢ ܗܘܐ ܩܬܝܗܝ ܪܙܐ ܘܚܠܡܬ ܐܚܪܬܐ، ܡܕܝܢܬܐ ܕܠܝܢܫܘܦܝܢܓ ܘܢܘܪܫܘܦܝܢܓ. ܘܐܝܐ ܝܘܢܫܘܦܝܢܓ. ܟܠܗ ܫܘܦܝܢܓ، ܫܘܦܝܢܓ ܝܠܗ. ܐܝܟ ܕܛܒܬܐ ܬܚܪܝ ܡܪܝ ܓܝܘܪܓܝܣ ܐܬܝܐ ܝܗܘܐ ܚܕ ܓܗܐ ܐܡܝܪܗ ܚܫ ܠܝ ܝܘܢܫܘܦܝܢܓ، ܚܫ ܠܝ ܠܐܟܐ، ܘܐܕܝܐ ܒܐܙܠܢ ܠܒܓܕܕ ܫܘܦܝܢܓ. ܐܡܝܪܗ ܒܕܠܐ ܒܓܕܕ ܫܘܦܝܢܓ، ܟܠܗ ܫܘܦܝܢܓ، ܫܘܦܝܢܓ ܝܠܗ ܟܣܠܘܟܘܢ. ܐܝܬܐ ܗܘܐ ܠܝ ܠܐܟܐ ܓܘ ܕܐܗܐ ܡܕܝܢܬܐ، ܡܢ 1994 ܗܠ ܫܢܬܐ ܕ2016، 2016 ܡܛܐ ܠܝ ܠ65 ܫܢ̈ܐ ܘܙܘܕܐ، 67 ܫܢ̈ܐ، ܐܝܬܐ ܠܦܘܬ ܩܢܘܢܐ ܕܐܬܪܐ ܘܩܢܘܢܐ ܕܥܕܬܐ ܕܝܢ ܙܐ، ܩܕ ܟܗܢܐ ܐܝܡܢ ܡܛܐ 65 ܫܢ̈ܐ ܐܝܬ ܠܗ ܚܩܘܬܐ ܘܨܦܝܝ ܝܠܗ ܩܕ ܫܠܐ ܡܢ ܚܠܡܬܗ، ܐܚܪܢܐ ܫܩܠܝ ܫܘܦܗ، ܘܗܐ، ܒܘܬ ܕܐܗܐ ܐܢܐ ܒܥܐ ܠܝ، ܛܠܒ ܠܗܘܢ ܡܢܝ ܩܕ ܬܪܝ ܫܢ̈ܐ ܐܚܪ̈ܢܐ ܕܡܨܐ، ܐܡܪܝ ܠܐ، ܒܣ ܐܢܐ ܗܠ ܐܟܐ، ܘܡܢ ܕܝܢ ܥܒܝܕܗ، ܐܝܬ ܠܝ ܗܝܒܝ ܨܦܝܝ ܥܒܝܕܢ ܩܐ ܥܕܬܐ، ܚܠܡܬ ܥܒܝܕܢ، ܡܘܟܡܠܢ ܘܓܒܘܬܝ. ܦܐ ܒܘܬ ܕܐܗܐ ܐܢܐ ܒܥܝܢ ܫܠܢ ܘܫܠܝ ܠܝ، ܝܥܢܝ، ܐܢܐ ܗܘܐ ܠܝ pensionary، ܡܘ ܐܡܪܝ ܠܗ، ܡܬܝܬܘܢܐ، ܐܢܐ ܥܒܝܕܘܢ ܗܕܟܐ ܬܘܪܓܡܘܢ، ܡܬܝܬܘܢܐ، ܡܬܝܬܘܢܘܬܐ، pension، ܗܐ. ܐܝܬ ܫܢܬܐ 2016 ܐܢܐ ܗܘܐ ܠܝ ܡܬܝܬܘܢܐ. ܫܘܪܐ ܠܝ ܥܕܢܐ ܦܠܚܐ ܒܘܫ ܙܘܕܐ، ܩܡ ܗܘܐ ܠܝ ܥܕܢܐ ܩܕ ܦܠܚܢ ܠܫܘܠܢ̈ܐ ܕܝܢ ܗܘܐ ܫܘܪܝܐ ܘܡܘܬܒܐ ܠܚܕ ܓܒܐ ܒܥܕܢܗ، ܫܘܠܢ̈ܐ ܝܗܘܐ ܡܪܕܘܬܢܝܐ ܒܘܫ ܙܘܕܐ ܘܒܙܩܐ ܕܠܫܢܢ ܘܣܦܪܝܘܬܐ. ܥܒܝܕܢ ܗܘܐ، ܫܘܪܝܢ ܗܘܐ ܪܒܐ ܡܢܕܝܢ̈ܐ ܬܪܡܝܬܐ ܘܠܐ ܝܢ ܗܘܐ ܡܘܟܡܠܐ، ܡܘܟܡܠܐ ܠܝ. ܚܕ ܡܢܝܗܝ ܝܗܘܐ ܐܘܐ ܟܬܒܐ، ܐܗܐ ܟܬܒܐ ܕܠܫܢܐ ܕܓܪܡܛܝܩܝ، ܝܢ ܬܘܪܨ ܡܡܠܠܐ ܕܠܫܢܐ ܐܬܘܪܝܐ ܕܪܝܐ ܒܩܪܝܐ ܝܘܢ، ܠܫܢܐ ܐܗܐ ܚܕܬܐ، ܐܗܐ ܕܐܕܝܘܡ ܕܐܢ ܙܒܢܐ ܕܐܢ ܕܪܐ ܐܚܪܝܐ، ܕܐܗܐ ܕܪܐ ܐܚܪܝܐ. ܐܝܬܐ، ܐܗܐ ܫܘܪܝܢ ܗܘܐ ܒܝܗ ܡܢ ܩܕܡ، ܡܢ ܫܢܬܐ ܕ1996، 97. ܬܘܚܡܢܢ ܗܘܐ ܒܝܗ ܡܣܒܒ ܟܐ ܐܢܐ ܓܢܝ ܟܐ ܚܙܢ ܗܘܐ ܪܒܐ ܟܬܘܢܘܬܐ، ܪܒܐ ܥܣܩܘܬܐ ܒܟܬܒܬܐ ܕܘܙ، ܕܐܟܝ ܟܬܒܚ ܕܘܙ ܐܚܢܢ ܠܫܢܐ ܕܝܢ. ܒܚܕ ܦܨܠܐ ܓܪܡܛܝܩܐܝܬ ܗܘܐ ܒܘܫ ܬܪܘܨܐ، ܒܘܫ ܕܘܙ، ܒܘܫ تمام، ܒܘܫ ܨܦܝܝ. ܫܘܪܐ ܠܝ ܐܚܪܢܐ ܒܕܐܗܐ ܥܒܕܐ ܒܘܨܝܐ، research، ܦܪܝܫܐ ܒܢ ܟܬܒ̈ܐ ܦܪ̈ܝܫܐ، ܘܕܐܢ ܕܝܢ ܗܘܐ ܩܪܝܐ ܓܘ ܣܘܪܐ ܘܐܚܪܢܐ ܘܐܚܪܢܐ ܘܠܫܢ̈ܐ ܕܓܪܡܛܝܩܝ ܕܐܝܬܢ، ܩܐ ܛܘܦܣܐ ܬܘܪܨ ܡܡܠܠܐ ܕܡܢܚܐ ܢܡܪܘܕ ܣܝܡܘܢܘ ܕܝܠܗ ܒܥܘܢ ܣܠܡܣ، ܘܐܚܪܢܐ ܘܐܚܪܢܐ ܘܫܡܫܐ ܓܝܘܪܓܝܣ ܒܝܬ ܒܢܝܡܝܢ، ܗܘ ܕܩܪܝܢ ܗܘܐ ܟܬܒܗ ܓܘ ܕܗܝ ܡܕܪܫܬܐ ܐܬܘܪܝܬܐ ܕܟܪܟܘܟ، ܘܐܚܪܢܐ ܘܐܚܪܢܐ، ܘܪܒܝ ܡܝܟܐܝܠ ܡܡܘ، ܒܠܟܐ ܫܡܥܝܬܘܢ ܒܣ، ܘܠܐܟܐ ܟܣܠܢ ܝܠܗ، ܘܗܪ ܗܕܟ ܩܫܐ ܫܡܘܐܝܠ ܕܢܚܐ، ܦܐܘܢ ܟܬܝܒܐ ܪܒܐ ܒܘܬ ܣܦܪܝܘܬܐ ܘܠܐܟܐ ܘܬܡܐ. المهم، ܝܥܢܝ ܗܕܟܐ ܡܢܕܝܢ̈ܐ ܫܘܪܐ ܠܝ ܓܡܘܥܐ ܘܬܚܡܘܢܐ ܒܡܘܕܝ ܐܘܪܚܐ، ܝܥܢܝ ܟܬܒܚ ܒܘܫ ܕܘܙ ܝܠܗ. ܐܝܬܐ ܩܡ ܗܝܪܝ ܒܕܐܗܐ ܝܕܥܬܝ ܒܠܫܢ̈ܐ ܐܚܪ̈ܢܐ. ܩܡ ܗܝܪܐ ܠܝ ܪܒܐ. ܩܐ ܛܘܦܣܐ ܒܦܪܝܫܘܬܐ ܠܫܢܐ ܠܬܝܢܝܐ، ܕܝܠܗ ܚܕ ܐܘܦ ܐܡܪܚ ܠܫܢܐ ܕܝܢ ܠܫܢܐ ܥܬܝܩܐ ܝܠܗ. ܠܫܢܐ ܠܬܝܢܝܐ، ܠܫܢܐ ܐܝܛܠܢܝܐ، ܘܐܣܘܪܐ ܕܐܝܬܢ ܒܠܫܢܐ ܠܬܝܢܝܐ ܐܝܛܠܢܝܐ ܪܒܐ ܡܘܕܡܝܐ ܠܝ ܠܐܣܘܪܐ ܕܐܝܬܢ ܒܝܢ ܠܫܢܢ ܥܬܝܩܐ ܘܠܫܢܢ ܕܪܝܐ ܐܬܘܪܝܐ. ܘܚܪܬܐ ܐܘܦ ܙܐ logic، ܝܥܢܝ ܐܗܐ ܝܘܠܦܢܐ ܕܠܘܓܝܩܝ ܪܒܐ ܩܡ ܗܝܪܐ ܠܝ ܩܕ ܐܢܐ ܕܐܟܝ ܡܨܚ ܦܠܛܚ ܝܢ ܚܫܠܚ، ܬܢܝ ܠܗ، ܡܢ ܥܩܪܐ ܕܡܠܬܐ ܝܢ ܣܘܥܪܢܐ ܐܢܐ ܒܩܪܝܐ ܝܘܢ، ܕܐܟܝ ܡܨܚ ܚܫܠܚ ܐܢܝ ܦܪ̈ܥܐ ܦܪ̈ܝܫܐ. ܒܡܘܕܝ ܐܘܪܚܐ ܒܘܫ ܕܘܙ ܝܠܗ ܦܝܫܝ ܚܫܝܠܐ، ܦܝܫܝ ܟܬܝܒܐ، ܦܝܫܝ ܦܘܠܛܐ. ܐܝܬܐ ܥܒܕ ܠܝ ܐܗܐ ܫܘܠܐ، ܝܥܢܝ ܦܠܚ ܠܝ ܒܣ ܗܠ ܒܬܪ ܗܕܟ ܫܢܬܐ ܕ2018، ܡܨܐ ܠܝ ܩܕ ܦܪܩܢ ܐܗܐ ܫܘܠܐ ܘܥܒܕ ܠܝ ܐܗܐ ܟܬܒܐ. ܕܫܟܝܪܐ ܫܡܐ ܕܐܠܗܐ ܩܕ ܡܘܫܟܚ ܠܗ ܪܒܐ ܩܒܠܬܐ ܘܨܦܝܝ ܡܢ ܣܦܪ̈ܝܐ ܘܟܬܒ̈ܐ ܕܠܫܢܢ ܘܕܣܦܪܝܘܬܢ، ܘܗܠ ܐܕܝܐ ܟܐ ܩܒܠܢ ܪܒܐ ܡܢ ܡܚܒܪܝܬܐ، ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܩܕ ܪܒܐ ܝܢܐ ܥܓܘܒܐ ܒܝܗ، ܘܪܒܐ ܝܢܐ ܒܣܡܐ ܐܗܐ ܡܢܕܝ ܕܝܢ ܥܒܝܕܐ، ܘܪܒܐ ܫܩܠܐ ܝܢܐ ܦܝܕܐ ܡܢܗ، ܘܒܛܠܒܐ ܝܢܐ ܡܢܝ ܦܣܣܐ ܪܒܐ ܡܢܝܗܝ، ܐܢ ܡܨܝ ܒܨܡܢܝ ܠܗ ܬܡܐ ܟܣܠܗ، ܦܪܣܝ ܠܗ، ܐܢ ܡܨܝ ܡܦܠܚܝ ܠܗ ܡܢܕܝܢ̈ܐ ܕܝܢ ܐܢܐ ܟܬܝܒܐ ܓܘ ܫܘܠܢ̈ܐ ܐܚܪ̈ܢܐ، ܒܦܪܝܫܘܬܐ ܚܕܟܡܐ ܐܝܬܢ ܬܪܝ ܬܠܬܐ ܪ̈ܒܝܐ ܝܢܐ ܓܘ ܒܝܬ ܨܘܒܐ ܕܫܝܟܓܘ، ܥܒܕܐ ܝܗܘܐ ܚܕ program، ܒܥܝ ܡܘܪܝ ܠܗ ܒܠܫܢܢ، ܥܒܕܝ ܠܗ Windows ܟܠܗ ܟܬܒܝ ܠܗ ܒܠܫܢܢ. ܐܝܬܐ ܛܠܒ ܠܗܘܢ ܡܢܝ ܐܢ ممكن ܡܨܝ ܡܦܠܚܝ ܐܢܐ ܕܝܢ ܥܒܝܕܐ، ܐܢܐ ܐܘܪ̈ܚܬܐ ܕܝܢ ܒܝܗ ܥܒܝܕܐ ܐܗܐ. ܪܒܝ، ܕܐܟܝ ܡܨܝ ܙܒܢܝ ܠܗ ܐܗܐ ܟܬܒܘܟܘܢ، ܐܢ ܐܝܬܢ ܡܚܒܢ̈ܐ ܩܕ ܒܥܝ ܟܬܒܘܟܘܢ ܡܛܐ ܥܠ ܐܝܕܝܗܝ، ܒܡܘܕܝ ܐܘܪܚܐ ܘܐܝܟܐ ܝܠܗ ܘܕܐܟܝ ܙܒܢܝ ܠܗ ܝܢ ܛܠܒܝ ܠܗ ܡܢܘܟܘܢ؟ ܪܒܐ ܨܦܝܝ ܒܘܩܪܐ ܝܠܗ. ܒܕܘܙܘܬܐ، ܟܬܒܐ ܕܘܪܩܐ ܠܝܬ ܦܝܫܝ ܪܒܐ ܨܚܝܬ̈ܐ، ܚܕܟܡܐ ܨܚܝܬ̈ܐ ܦܝܫܝ ܟܣܠܝ، ܐܝܢܐ ܐܢܐ ܡܘܬܒܘܢ ܓܘ academia.edu. academia.edu ܝܠܗ ܚܕ ܦܬܐ ܕinternet، ܬܡܐ ܡܨܝ ܡܨܠܝ ܠܗ، ܕܠܐ ܚܘܪܝ ܝܠܗ. ܡܨܝ ܡܨܠܝ ܠܗ ܚܘܪܝ ܡܢ ܬܡܐ. ܨܚܝܬ̈ܐ ܕܘܪܩܐ ܐܢ ܐܝܬܢ ܚܕܟܡܐ ܒܥܝ ܗܪ ܒܥܝ، ܡܨܢ ܚܕܟܡܐ ܨܚܝܬ̈ܐ ܐܝܬܠܝ ܦܝܫܐ، ܡܨܝ ܡܚܒܪܝ ܠܝ ܝܢ ܟܬܒܝ ܩܬܝ email ܕܝܝ ܐܝܬܠܘܟܘܢ ܒܚܫܒܢ، ܡܨܝܬܘܢ ܡܬܝܬܘܢ ܓܘ canal ܕܝܘܟܘܢ، email ܕܝܝ ܡܨܝ ܫܕܪܝ ܠܝ، ܐܢܐ ܡܨܢ ܫܕܪܢ ܠܗ، ܝܥܢܝ، ܟܬܒܐ، ܐܗܐ ܟܬܒܐ. ܪܒܐ ܨܦܝܝ ܪܒܝ، ܐܚܢܢ link ܕܐܝܐ site ܩܕ ܐܡܝܪܐ ܠܘܟܘܢ ܟܬܒܚ ܠܗ ܓܘ website ܕܝܢ، ܗܪ ܒܕܐܗܐ ܚܘܪܙܢ ܡܬܚ ܠܗ، ܘemailܘܟܘܢ ܘܡܢܝ ܛܠܒ ܡܕܥܚ ܠܗܘܢ ܩܬܗ، ܩܕ ܗܘܝ ܠܗܘܢ ܐܣܘܪܐ ܥܡܘܟܘܢ ܘܡܨܝ ܡܫܟܚܝ ܠܘܟܘܢ ܓܘ Facebook. ܘܡܢܝ ܡܚܘܒܐ ܝܠܗ ܩܕ ܝܗܒܠܬܐ ܘܫܩܠܬܐ ܗܘܝ ܠܗܘܢ ܡܢܘܟܘܢ ܘܛܠܒܝ ܠܗ ܟܬܒܐ. ܒܣܝܡܐ ܪܒܐ ܪܒܝ. ܘܐܚܢܢ ܐܝܬܠܢ ܐܝܩܪܐ ܩܕ ܟܬܒܘܟܘܢ ܝܠܗ، ܪܒܝ ܦܚܠܬܐ، ܘܪܒܐ ܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܟܬܒܘܟܘܢ ܦܝܫܐ ܝܠܗ ܡܘܨܠܝܐ ܓܘ website ܕܗܓܝܢܐ ܐܬܘܪܝܐ ܓܘ ܕܗܝ ܒܝܬ ܐܪܟܐ ܐܠܟܬܪܘܢܝܬܐ ܩܕ ܐܝܬܠܢ ܐܚܢܢ ܓܘ website. ܪܒܐ ܐܝܩܪܐ ܝܗܘܐ ܩܬܢ ܪܒܝ ܩܕ ܝܗܒܠܘܟܘܢ ܦܣܣܐ ܟܬܒܘܟܘܢ ܦܝܫܐ ܝܠܗ ܡܘܨܠܝܐ ܟܣܠܢ. ܗܘܝܬܘܢ ܐܚܬܘܢ ܒܣܝܡܐ، ܗܘܝܬܘܢ ܒܣܝܡܐ، ܘܐܢܐ ܐܝܬܠܝ ܐܝܩܪܐ ܩܐ ܟܠ ܚܕ ܦܪܨܘܦܐ ܐܬܘܪܝܐ ܕܐܝܬܠܗ ܝܨܝܦܘܬܐ ܩܐ ܦܪܣܬܐ ܕܠܫܢܢ، ܩܐ ܡܕܥܬܐ ܕܠܫܢܢ، ܘܦܠܚܐ ܝܠܗ ܩܐ ܕܐܗܐ ܫܘܠܐ ܕܠܫܢܢ ܘܡܪܕܘܬܢ. ܡܣܒܒ ܐܚܢܢ ܦܝܫܢ ܐܗܐ ܡܢܕܝ، ܠܝܬܠܢ ܠܐ ܚܕ ܐܬܪܐ ܠܐ ܚܕ ܚܘܟܡܐ ܒܬܪܢ. ܝܠܗ ܐܗܐ ܠܫܢܢ، ܐܢܐ ܟܐ ܬܢܢ ܐܗܐ ܠܫܢܢ ܝܠܗ ܐܬܪܢ، ܕܝܘܚ ܛܥܝܢܗ ܥܠ ܚܨܢ، ܠܒܠܚ ܠܗ ܡܢܢ ܐܝܟܐ ܕܐܙܠܚ. ܘܐܗܐ ܝܠܗ ܚܕ ܡܢ ܕܐܢ ܡܢܕܝܢ̈ܐ ܛܝܡܢ̈ܐ ܕܐܝܬܠܢ ܦܝܫܐ، ܘواجب ܝܠܗ، ܘܠܝܬܐ ܝܠܗ ܠܟܠ ܚܕ ܐܬܘܪܝܐ ܒܕܘܙܘܬܐ ܩܕ ܓܪܒ ܐܝܟ ܡܨܝܬܗ ܚܡܝ ܠܗ، ܦܪܣ ܠܗ، ܝܗܒܠ ܠܒܐ ܩܐ ܒܢܘܢ̈ܗ، ܡܠܒܘܢ ܠܒܢܘܢ̈ܗ ܩܕ ܝܠܦܝ ܠܗ. ܣܒܒ ܒܚܙܝܐ ܝܘܚ ܟܡܐ ܒܪܚܩܐ ܝܢܐ ܐܢܐ ܬܘܠܕܬ̈ܐ ܚܕܬ̈ܐ ܒܦܪܝܫܘܬܐ ܓܘ ܕܐܢ ܐܬܪ̈ܘܬܐ ܕܡܫܚܛܘܬܐ ܕܓܠܘܬܐ، ܕܝܘܪܘܦ ܘܐܡܪܝܟܐ ܘܫܪܟܐ، ܓܘܢܩ̈ܐ ܪܒܐ ܠܐ ܝܢܐ ܡܣܘܡܐ ܒܠܐ ܠܠܫܢܐ. ܘܐܗܐ ܚܕ ܡܢܕܝ ܐܢܢܩܝܐ ܝܠܗ. ܘܐܢܐ ܐܝܬܠܝ ܗܝܒܝ ܩܕ ܐܢ ܐܕܝܘܡ ܐܢܝ ܓܘܢܩ̈ܐ ܘܥܠܝܡ̈ܐ ܥܠܝܡܬ̈ܐ ܕܠܐ ܝܢܐ ܪܒܐ ܡܣܘܡܐ ܒܠܐ ܡܣܒܒ ܒܠܝܓܐ ܝܢܐ ܒܠܫܢܐ ܕܐܬܪܐ ܕܓܢܝܗܝ ܘܒܝܘܠܦܢ̈ܐ ܦܪ̈ܝܫܐ، ܐܝܢܐ ܒܬ ܐܬܝܐ ܥܕܢܐ ܒܕ ܪܥܫܝ. ܟܠܗ ܒܬ ܐܬܝܐ ܥܕܢܐ ܒܕ ܪܥܫܝ. ܒܘܬ ܕܐܗܐ ܐܚܢܢ ܓܪܓ ܗܘܝ ܠܢ ܚܕܟܡܐ ܡܠܘܐ̈ܐ، ܚܕܟܡܐ دەزگا ܟܐ ܬܢܝܬܘܢ، ܡܠܘܐ̈ܐ ܒܝܗ ܡܨܝ ܫܩܠܝ ܡܢܝܗܝ ܦܝܕܐ ܩܕ ܝܠܦܝ ܠܫܢܢ ܘܦܪܣܝ ܠܗ. ܪܒܝ، ܪܒܐ ܐܢܢܩܝܬܐ ܝܠܗ ܩܕ ܗܘܩܝܐ ܠܘܟܘܢ ܗܝ ܬܫܥܝܬܐ ܕܒܝܬܘܝܬܐ ܕܒܒܘܟܘܢ، ܩܕ ܥܕܢܐ ܕܪܝܩܐ ܪܝܩܐ ܡܢܕܪܫ ܕܟܪܢ ܦܠܫܐ ܩܕܡܝܐ، ܩܕ ܗܘܐ ܠܗܘܢ ܒܪܟܐ ܘܡܢ ܐܬܪܐ ܥܠ ܐܬܪܐ ܘܩܛܠܐ ܘܦܪܡܐ ܘܪܒܐ ܪܒܐ ܙܠܘܡܝܐ ܚܙܝܬܐ ܝܠܗ ܐܘܡܬܐ ܕܝܢ. ܘܡܘܕܟܪܘܟܘܢ ܩܕ ܚܕ ܣܗܡܐ ܕܚܙܡܢܘܟܘܢ ܗܘܝܐ ܝܢܐ ܓܘ ܬܦܠܝܣ، ܘܗܘܝܐ ܝܢܐ ܒܪܫܐ ܘܒܐܬܝܐ ܒܝܕ ܐܘܪܚܐ ܕܩܕ ܗܝ ܥܕܢܐ، ܘܒܣܒܐ ܕܣܒܐ ܕܝܢ ܗܘܝܐ ܝܢܐ ܒܪܫܐ ܒܐܬܝܐ. ܐܚܢܢ ܗܘܝܚ ܓܘ ܐܪܡܢܝܐ، ܘܣܒܘܢܐ ܕܒܒܝ ܗܝ ܥܕܢܐ ܐܝܡܢ ܒܒܘܟܘܢ ܗܘܝܐ ܝܠܗ ܒܪܫܐ ܒܐܬܝܐ، ܣܒܘܢܘܟܘܢ ܗܘܝܐ ܝܠܗ ܒܪܫܐ ܒܐܬܝܐ، ܗܝ ܥܕܢܐ ܕܐܢܝ ܗܘܝܐ ܝܢܐ ܒܪܫܐ ܘܒܐܬܝܐ ܥܠ ܐܘܪܡܝ ܡܢ ܐܪܡܢܝܐ، ܒܥܪܒܢܐ، ܟܙܝ ܗܘܘ، ܐܬܝ ܗܘܘ، ܠܒܠܝ ܗܘܘ، ܥܪ̈ܒܐ ܡܝܬܝ ܗܘܘ، ܙܒܢܝ ܗܘܘ، ܡܢ ܐܪܡܢܝܐ ܠܒܠܝ ܗܘܘ ܡܢܕܝ ܐܚܪܢܐ، ܡܢ ܬܡܐ ܥܪ̈ܒܐ ܡܝܬܝ ܗܘܘ، ܘܗܕܟܐ ܪܒܐ ܚܝܫܐ ܐܬܝܐ ܝܢܐ، ܘܟܘܝܐ ܗܪ ܒܐܘܪܚܐ ܗܝ ܥܕܢܐ ܕܦܝܩܐ ܝܢܐ ܒܐܘܕܠܐ. ܗܝܟ ܠܐ ܝܕܥܚ، ܗܝܟ ܠܐ ܝܕܥܚ ܪܒܝ، ܘܪܒܐ ܐܢܢܩܝܬܐ ܝܠܗ ܩܕ ܡܘܕܟܪܐ ܠܘܟܘܢ ܐܢܝ ܫܡܢ̈ܐ ܕܐܢܬܘܬܘܟܘܢ، ܩܕ ܡܡܘܢܘܟܘܢ، ܩܕ ܦܝܫܐ ܝܢܐ ܓܘ ܬܦܠܝܣ. ܐܢܐ ܒܬ ܟܠܫܢ ܡܫܟܚܢܘܢ ܚܙܡܢܘܟܘܢ، ܣܒܒ ܚܕ ܡܢ ܢܝܫܐ ܕܗܓܝܢܐ ܐܬܘܪܝܐ، ܩܕ ܡܢ ܩܕܡ ܬܚܢܢܐ ܡܢܕܝ ܠܐ ܝܘܚ ܗܘܐ ܬܘܚܡܢܗ ܘܗܕܟܐ ܢܝܫܐ ܠܝܬ ܗܘܐ ܠܢ، ܝܠܗ ܡܫܟܚܬܐ ܕܚܙܡܢ̈ܐ. ܚܕ ܓܗܐ ܡܢܝ ܛܠܒ ܠܗܘܢ ܒܢܝ̈ ܐܘܡܬܢ ܡܢ ܐܡܪܝܟܐ، ܐܡܝܪܗܘܢ ܩܕ ܐܚܢܢ ܗܘܝܢ ܠܗ ܚܙܡܢ̈ܐ ܩܕ ܗܕܟܐ ܦܝܫܐ ܝܢܐ ܓܘ ܪܘܣܝܐ، ܟܡܐ ܡܨܬ ܡܫܟܚܬܘܢ، ܡܘܫܟܚܐ ܠܝ. ܘܥܒܕ ܠܝ video، ܥܒܕ ܠܝ ܗܕܟܐ ܚܘܪܙܐ، ܡܘܬܦܩܐ ܠܝ ܒܐܘܕܠܐ، ܐܗܐ ܗܘܐ ܠܗ ܩܕ ܡܢ ܟܠ ܓܒܢ̈ܐ ܫܘܪܐ ܠܗܘܢ ܡܢܝ ܒܛܠܒܐ ܐܘܦ ܚܙܡܢ̈ܐ ܕܝܢ ܡܫܟܚ ܠܗܘܢ. ܘܗܠ ܐܕܝܐ ܐܚܢܢ ܡܘܢܬܝܐ ܝܘܚ ܩܘܪܒܐ ܕ15، 17 ܗܕܟܐ ܚܙܡܢ̈ܐ ܡܘܬܦܩܐ ܝܘܚ ܥܡ ܐܘܕܠܐ. ܘܐܝܬ ܠܗܘܢ ܝܗܒܠܬܐ ܘܫܩܠܬܐ ܡܢ ܐܘܕܠܐ، ܘܝܕܥܝܬܘܢ ܪܒܝ، ܟܠ ܚܕ ܡܢܝܗܝ ܗܝ ܬܫܥܝܬܐ ܕܒܝܬܘܬܗ ܝܠܗ ܚܕ film. ܩܕ ܗܘܝ ܗܘܐ ܚܕ ܕܢܐ ܨܦܝܝ film ܓܪܫܢܐ، ܦܠܛܝ ܗܘܐ ܚܕ ܕܢܐ ܨܦܝܝ film ܒܘܬ ܬܫܥܝܬܐ ܕܟܠ ܒܝܬܘܬܐ، ܝܕܥܝܬܘܢ ܪܒܝ، ܪܒܐ ܪܒܐ ܙܠܘܡܝܐ ܚܙܝܐ ܝܢܐ. ܘܬܘܠܩܐ ܝܢܐ ܐܘܕܠܐ، ܘܐܕܝܐ ܬܦܩ ܠܗܘܢ ܒܐܘܕܠܐ، ܝܠ̈ܐ ܕܡܡܘܢܘܬܐ ܩܕ ܩܘܪܒܐ ܕ90 ܫܢ̈ܐ ܝܢܐ ܘܓܘ ܚܝܝܗܝ ܠܐ ܝܢܐ ܚܙܝܐ ܐܘܕܠܐ. ܒܚܘܪܙܐ ܕܝܢ ܬܦܩ ܠܗܘܢ ܒܐܘܕܠܐ، ܐܦ ܝܠܗ ܓܘ ܝܘܪܘܦ، ܐܝ ܝܠܗ ܓܘ ܡܘܣܟܘ، ܣܒܐ، ܠܐ ܝܢܐ ܒܚܙܝܐ، ܠܐ ܝܢܐ ܒܫܡܥܐ، ܐܝܢܐ ܪܒܐ ܪܒܐ ܡܚܕܝܢܬܐ ܝܠܗ ܩܕ ܬܦܩ ܠܗܘܢ ܒܐܘܕܠܐ. ܪܒܝ، ܡܢ ܒܬܪ ܚܘܪܙܐ ܚܕܟܡܐ ܒܬ ܗܡܙܡܚ ܡܐܘܕܠܐ ܡܢܕܪܫ ܒܘܬ ܕܐܢܝ ܚܙܡܢܘܟܘܢ، ܘܐܢ ܩܕ ܦܝܫܐ ܝܢܐ ܓܘ ܬܦܠܝܣ ܚܙܡܢܘܟܘܢ ܒܬ ܡܫܟܚܚ ܠܗܘܢ، ܘܚܕܐ ܓܗܐ ܐܚܪܬܐ ܒܬ ܥܒܕܚ ܚܘܪܙܐ ܡܬܦܩܚ ܠܘܟܘܢ ܒܕܐܢ ܚܙܡܢ̈ܐ ܕܝܘܟܘܢ، ܐܢ ܢܘܓ̈ܐ ܕܡܡܘܢܘܟܘܢ، ܐܢܬܘܬܘܟܘܢ ܩܕ ܗܘܝܐ ܝܢܐ ܓܘ ܬܦܠܝܣ. ܐܢܝ ܒܬ ܡܫܟܚܚ ܠܗܘܢ. ܩܕ ܒܬ ܡܢܬܝܬܘܢ ܓܘ ܕܐܗܐ ܡܢܕܝ. ܒܕܘܙܘܬܐ ܐܢܐ ܛܠܝܒܢ، ܝܥܢܝ، ܡܢ ܪܒܐ ܐܢܫ̈ܐ ܕܝܢܐ ܐܬܝܐ ܠܐܟܐ، ܐܝ ܕܝܢܐ ܓܘ ܐܡܪܝܟܐ ܒܦܪܝܫܘܬܐ، ܐܡܝܪܢ ܘܗܡܙܡܢ، ܘܠܐ ܝܘܢ ܫܩܝܠܐ ܚܕ ܓܘܘܒ ܡܢܝܗܝ. ܚܕܐ ܓܗܐ ܠܐܟܐ ܩܡ ܡܚܒܪܝ ܠܝ ܚܕ ܥܕܢܐ ܒܣܒܒ ܓܘ Facebook ܕܗܡܙܡ ܠܝ ܒܘܬ ܕܐܗܐ ܡܢܕܝ. ܩܡ ܡܚܒܪܝ ܠܝ ܚܕܟܡܐ ܝܗܒܠܢ ܫܡܐ، ܠܐ ܦܠܛ ܠܗܘܢ ܐܢܝ. ܒܕܘܙܘܬܐ ܐܝܢܐ، ܝܥܢܝ ܫܡܢ̈ܐ ܡܚܕܢܝ، ܫܡܢ̈ܐ ܐܚܟܝ ܠܐ ܝܗܘܐ ܐܢܝ، ܣܒܒ ܠܐ ܝܗܘܐ، ܟܠ ܡܢܕܝ ܠܐ ܝܗܘܐ ܒܠܚܡܐ ܕܝܢ. ܐܝܢܐ ܐܝܬ ܠܝ ܗܝܒܝ ܩܕ ܐܚܬܘܢ ܡܨܝܬܘܢ ܐܗܐ ܫܘܠܐ ܥܒܕܝܬܘܢ ܠܗ، ܚܕ ܫܘܠܐ ܪܒܐ ܨܦܝܝ ܒܬ ܥܒܕܝܬܘܢ، ܚܕ ܨܦܝܘܬܐ ܘܚܕ ܐܪܘܢܐ. ܪܒܐ ܒܚܕܚ ܪܒܝ. ܪܒܝ ܒܚܕܚ ܐܢ ܐܡܨܚ ܐܗܐ ܡܢܕܝ ܥܒܕܚ ܠܗ، ܐܝܢܐ ܕܥܪܚ ܥܠ ܚܘܪܙܐ ܕܝܢ. ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܐ ܕܢܝܐܝܠ ܫܡܥܘܢ، ܐܘ ܕܝܠܗ ܟܘܪ ܐܦܣܩܘܦܐ، ܘܝܗܘܐ ܘܝܠܗ ܩܫܐ ܕܥܕܬܐ ܕܡܕܢܚܐ، ܘܝܠܗ ܪܒܐ ܝܠܝܦܐ ܘܩܪܝܐ ܘܡܘܪܕܢܐ، ܘܝܠܗ ܪܒܐ ܐܘܡܬܢܝܐ، ܘܝܠܗ ܥܒܘܕܐ ܟܠܫܢܐ ܕܐܘܡܬܐ، ܘܝܠܗ ܥܒܘܕܐ ܟܠܫܢܐ ܩܐ ܚܡܝܬܐ ܕܠܫܢܢ، ܩܐ ܚܡܝܬܐ ܕܣܦܪܝܘܬܢ ܘܩܐ ܚܡܝܬܐ ܕܡܪܕܘܬܢ. ܪܒܝ، ܐܢ ܚܘܪܙܐ ܕܩܕ ܐܚܬܘܢ ܥܒܕܝܬܘܢ ܓܘ channel ܕܝܘܟܘܢ ܓܘ YouTube ܘܡܨܠܘܝܐ ܝܬܘܢ، ܘܐܚܢܢ ܐܝܩܪܐ ܝܠܗ ܩܬܢ، ܡܘܨܠܝܐ ܝܘܚ ܟܠ ܐܢ video ܕܩܕ ܦܝܫܐ ܝܢܐ ܡܘܨܠܝܐ ܓܘ YouTube ܕܝܘܟܘܢ، ܩܕ ܟܠ ܟܬܒܘܟܘܢ ܕܬܘܪܨ ܡܡܠܠܐ ܕܠܫܢܐ ܦܫܘܩܐ ܝܬܘܢ، ܒܩܪܝܐ ܝܬܘܢ، ܘܗܡܙܘܡܐ ܝܬܘܢ ܒܙ ܘܡܡܛܘܝܐ ܝܬܘܢ ܥܠ ܢܬܐ ܕܫܡܥܢܐ، ܥܠ ܢܬܐ ܕܚܙܢܐ ܕܐܢܝ ܚܘܪܙܘܟܘܢ. ܫܘܠܐ ܪܒܐ ܫܦܝܪܐ ܥܒܝܕܐ ܝܬܘܢ، ܘܐܚܢܢ ܐܢ ܚܘܪܙܐ ܡܢܕܪܫ ܒܦܣܣܐ ܕܪܒܝ ܩܫܐ ܡܘܨܠܝܐ ܝܘܚ ܓܘ website ܕܝܢ، ܘܡܨܝܬܘܢ ܚܙܝܬܘܢ ܠܗܘܢ، ܘܓܘ YouTube، ܓܘ website ܕܝܢ ܦܝܫܐ ܝܢܐ ܦܪܝܣܐ، ܘܐܚܢܢ ܐܢܝ link ܗܡܫܐ ܡܬܘܝܚ ܓܘ Facebook، ܓܘ page ܕܗܓܝܢܐ ܐܬܘܪܝܐ، ܘܠܐܟܐ ܓܘ ܐܬܪܐ ܕܝܢ ܓܘ ܪܘܣܝܐ، ܪܒܐ ܕܘܟܢܢ̈ܐ ܦܝܫܐ ܝܢܐ ܡܘܨܠܝܐ ܠܐܢܝ link ܩܕ ܒܢܝ̈ ܐܘܡܬܢ ܡܢܝ ܡܚܘܒܐ ܝܢܐ ܚܙܐ ܠܗܘܢ ܐܢܝ ܚܘܪܙܐ. ܘܚܕܟܡܐ ܥܕܢܐ ܡܢ ܩܕܡ ܐܕܝܐ ܡܢܕܪܫ ܚܙܐ ܠܝ ܚܘܪܙܐ ܚܕܬܐ، ܡܢܕܪܫ ܪܒܝ ܩܫܐ ܡܨܠܘܝܐ ܝܠܗ ܬܘܢܝܬ̈ܐ ܘܡܬܠ̈ܐ. ܗܕܐ ܡܘܚܒܐ ܠܝ، ܗܕܐ ܕܟܝܪܐ ܠܝ ܣܘܪܝܬܝ، ܘܗܪ ܥܕܢܐ ܡܘܚܒܪܝ، ܐܡܪܢ ܪܒܝ، ܦܝܫܬܢ ܠܐܟܐ ܕܒܝܪܬܐ، ܠܐ ܝܘܢ ܒܚܙܝܐ، ܚܒܪܐ ܠܝܬ ܠܝ، Facebook ܕܒܝܪܬܐ ܝܠܗ ܓܘ ܐܬܪܝܢܝ، ܠܐ ܝܘܚ ܡܨܝܐ ܪܒܐ ܦܬܚܚ ܠܗ، ܠܐ ܝܘܚ ܡܨܝܐ ܚܙܚ، ܘܚܙܐ ܠܝ ܩܕ ܕܘܢܐ ܡܬ ܡܨܠܘܝܐ ܝܬܘܢ ܡܢܕܪܫ ܡܬܠ̈ܐ، ܡܨܝܢ ܫܩܠܢ ܠܗܘܢ ܡܬܢ ܠܗܘܢ ܓܘ ܗܓܝܢܐ ܐܬܘܪܝܐ؟ ܪܒܝ ܐܡܝܪܗ ܩܡܘ ܒܩܘܪܐ ܝܘܬ؟ ܗܪ ܫܩܘܠ ܘܡܬܝ، ܟܡܐ ܕܪܒܐ ܐܢܫ̈ܐ ܚܙܝ ܚܕ ܚܕ ܒܘܫ ܨܦܝܝ. ܪܒܝ، ܐܗܐ ܒܘܩܪܐ ܐܚܪܢܐ ܕܒܐܬܝܐ ܝܠܗ، ܢܝܫܘܟܘܢ ܕܐܟܝ ܗܘܐ ܠܗ؟ ܡܘܕܝ ܬܚܡܢܬܐ ܗܘܐ؟ ܡܘ ܗܘܐ ܠܗ ܣܒܒ؟ ܩܡܘ ܫܘܪܐ ܠܘܟܘܢ ܗܕܟܐ ܚܘܪܙܐ ܥܒܕܐ؟ ܐܢܝ ܬܘܢܝܬ̈ܐ، ܫܒܘܩ ܡܢ ܕܐܬ ܩܕ ܫܡܝܥܬܘܢ ܣܘܪܝܬܘܟܘܢ ܡܢ ܢܢܘܢܬܐ، ܡܢ ܥܡܬܘ، ܡܢ ܡܢܝ، ܡܢ ܝܡܐ، ܐܚܪ ܬܪܓܘܡܐ ܝܬܘܢ ܐܢܝ ܐܚܪ̈ܢܐ ܡܬܠ̈ܐ ܕܩܕ ܝܢܐ ܓܘ ܢܘܬ̈ܐ ܐܚܪ̈ܢܐ، ܡܢ ܠܫܢ̈ܐ ܐܚܪ̈ܢܐ ܦܝܫܐ ܝܢܐ ܬܘܪܓܡܐ، ܗܪ ܟܐ ܛܘܦܣܐ ܐܢܝ ܬܠܬܐ ܚܙܘܪ̈ܐ ܙܥܘܪ̈ܐ، ܝܢ ܒܪܬܐ، ܠܫܢܐ ܕܐܘܪܘܣܢܝܐ ܡܬܠܐ ܐܝܬܢ ܫܡܐ ܕܒܪܬܐ ܗܪ ܝܠܗ ܟܘܣܝܬܐ ܣܡܘܩܬܐ، ܘܫܡܐ ܕܡܬܠܐ ܝܠܗ ܟܘܣܝܬܐ ܣܡܘܩܬܐ. ܡܘܕܝ ܝܗܘܐ ܢܝܫܘܟܘܢ؟ ܩܡܘ ܐܗܐ ܫܘܠܐ ܫܘܪܐ ܠܘܟܘܢ ܥܒܕܘ؟ ܗܝ، ܒܣܡܬܐ ܪܒܐ ܩܐ ܕܐܗܐ ܒܘܩܪܐ. ܕܘܙܘܬܐ ܗܕܟܐ ܗܘܐ ܠܗ. ܩܡ ܚܕ ܫܢܬܐ ܝܗܘܐ، ܗܐ، ܒܪܘܢܝ ܗܘ ܙܥܘܪܐ، ܐܚܪܢܐ ܗܘ ܕܐ ܦܘܪܩ ܠܗ، ܝܥܢܝ ܡܛܝܐ ܝܠܗ ܠܚܕܟܡܐ ܕܪ̈ܓܐ ܪܒܐ ܥܠܝܐ ܓܘ ܕܐܗܐ ܐܬܪܐ، ܝܠܗ lawyer ܘܝܠܗ ܐܘܦ ܙܐ ܕܝܢܐ، ܘܐܕܝܐ ܦܠܚܐ ܝܠܗ ܓܘ ܚܕ ܡܢ ܕܐܢܝ ܗܢܐ ܕܘܙܝܪܘܬܐ ܕܠܐܟܐ. ܗܘ ܩܡ ܗܘܐ ܠܗ ܒܪܘܢܐ، ܐܝܬܐ ܡܚܝ ܠܗ ܙܝܓܐ ܩܬܝ، ܝܘܢ ܓܘ ܚܕ ܡܕܝܢܬܐ ܐܚܪܬܐ، ܐܕܝܐ ܓܘ ܡܕܝܢܬܐ ܪܫܝܬܐ ܝܠܗ ܒܚܝܐ ܕܠܐܟܐ ܕܐܬܪܐ. ܐܡܝܪܗ ܒܒܝ، ܠܝܬ ܠܢ ܐܚܢܢ ܗܕܟܐ ܡܬܠ̈ܐ ܝܢ ܬܘܢܝܬ̈ܐ ܩܐ ܝܠ̈ܐ ܙܥܘܪ̈ܐ، ܠܫܢܐ ܕܝܢ. ܐܢܐ ܒܥܝܢ ܩܪܢ ܩܐ ܒܪܘܢܝ ܐܦܢ ܪܒܐ ܙܥܘܪܐ ܝܠܗ، ܐܝܢܐ ܨܦܝܝ ܝܠܗ ܡܢ ܐܕܝܐ ܐܢܫܐ ܩܪܐ ܩܐ ܝܠܐ ܙܥܘܪܐ. ܐܡܝܪܝ ܗܡܢ ܐܝܟ ܕܝܕܥܢ ܐܢܐ ܠܝܬܢ ܩܐ ܝܠܐ ܙܥܘܪܐ مخصوصاً، ܐܝܢܐ ܫܡܝܥܐ ܝܘܢ ܐܢܐ ܡܢ ܕܝܢ ܗܘܐ ܙܥܘܪܐ ܟܐ ܥܡܬܝ ܟܐ ܗܩܝܐ ܗܘܐ ܠܢ ܚܕܟܡܐ ܡܢ ܕܐܢܝ ܡܬܠ̈ܐ ܐܚܢܢ ܟܐ ܩܪܚ ܠܗ، ܝܢ ܬܘܢܝܬ̈ܐ، ܒܘܫ ܕܘܙ ܠܫܢܐ ܣܦܪܝܐ ܐܡܪܚ ܬܘܢܝܬ̈ܐ، ܝܢ ܡܬܠ̈ܐ، ܝܢ ܡܬܠ̈ܐ. ܐܝܢܐ ܒܬ ܒܩܪܢ. ܒܘܩܪܝ ܡܢ ܣܦܪ̈ܝܐ ܦܪ̈ܝܫܐ ܕܐܝܬܠܢ، ܐܡܝܪܘܢ ܕܘܙܘܬܐ ܠܝܬ، ܪܒܐ ܓܗ̈ܐ ܐܡܝܪܘܢ ܓܘ ܓܡܥܝܬ̈ܐ ܕܝܢܐ ܗܘܝܐ، ܝܥܢܝ congress ܕܝܢܐ ܗܘܝܐ ܓܘ ܕܘܟܢ̈ܐ ܦܪ̈ܝܫܐ، ܗܘܡܙܡܝ ܝܢܐ ܒܘܬ ܕܐܗܐ ܡܣܐ، ܐܝܢܐ ܗܠ ܐܕܝܐ ܠܐ ܝܠܗ ܗܘܝܬܐ. ܐܡܝܪܝ ܒܣ ܨܦܝܝ ܝܠܗ، ܐܢܐ ܒܬ ܫܪܢ، ܗܕܟܐ ܗܘܐ ܠܗ ܬܚܡܢܬܐ. ܐܡܝܪܝ ܒܣ ܐܢܐ ܒܬ ܫܪܢ ܟܬܒܢ. ܐܝܬܐ ܐܡܝܪܝ ܩܐ ܒܪܘܢܝ ܚܕܟܡܐ ܗܠ ܥܕܢܐ ܐܢܐ ܒܬ ܫܪܢ ܟܬܒܢ ܘܒܬ ܦܪܣܢ ܠܗܘܢ ܙܐ ܩܕ ܫܩܠܝ ܦܝܕܐ ܡܢܗ ܟܠ ܒܢܝ̈ ܐܘܡܬܢ. ܐܝܬܐ ܫܘܪܐ ܠܝ ܗܕܟܐ، ܩܕܡܝܬܐ ܝܗܘܐ ܗܘ ܡܬܠܐ ܕܝܢܐ ܒܬܟܪܘ. ܪܒܐ ܡܬܠ̈ܐ ܐܚܪ̈ܢܐ ܟܐ ܗܩܝ ܗܘܘ ܠܢ، ܐܝܓܗ ܕܝܘܚ ܗܘܐ ܙܥܘܪ̈ܐ، ܐܚܟܝ ܠܐ ܝܘܢ ܒܬܟܪܐ ܟܠ ܨܦܝܝ، ܐܚܟܝ ܐܝܐ ܚܕ ܥܕܢܐ ܒܬܟܪܘ ܝܘܢ، ܡܘܬܝ ܠܝ ܫܡܗ ܕܪܒܘ، ܕܪܒܘ ܘܚܒܪ̈ܘܬܗ، ܗܘ ܫܡܗ ܦܠܬܝܟܘ، ܐܢܐ ܒܬܟܪܢ ܥܡܬܝ ܦܠܬܝܟܘ، ܐܝܢܐ ܦܠܬܝܟܘ ܚܕ ܚܒܪܐ ܚܕܟܡܐ ܠܐ ܝܠܗ، ܬܢܐ ܥܒܕ ܠܝ ܕܪܒܘ، ܕܪܒܘ ܫܡܗ ܘܚܒܪ̈ܘܬܗ، ܐܝܐ ܡܘܬܐ ܠܝ. ܚܪܬܐ ܚܙܐ ܠܝ، ܚܫ ܠܝ ܥܒܪ ܠܝ ܓܘ internet، ܒܠܫܢ̈ܐ ܦܪ̈ܝܫܐ، ܠܫܢܐ ܛܠܢܝܐ، ܣܘܝܕܝܐ، ܐܢܓܠܣܢܝܐ، ܦܪܢܣܝܐ، ܕܝܕܥܢ، ܚܙܐ ܠܝ ܡܘܕܝ ܦܨܠܐ ܡܬܠ̈ܐ ܬܘܢܝܬ̈ܐ ܩܐ ܝܠ̈ܐ ܙܥܘܪ̈ܐ ܐܝܬܠܗܘܢ. ܐܝܬܐ ܚܙܐ ܠܝ ܓܡܥ ܠܝ ܚܕ ܕܪܝܐ، ܘܫܘܪܐ ܠܝ ܒܬܪܓܡܬܗ ܠܫܢܐ ܕܝܢ، ܠܫܢܐ ܐܬܘܪܝܐ ܕܪܝܐ. ܗܠ ܐܕܝܐ ܬܘܪܓܡܢ 16 ܥܕܢܐ، ܐܫܬܐ ܡܢܝܗܝ ܦܪܝܣܐ ܝܢܐ ܗܠ ܐܕܝܐ ܓܘ YouTube، ܟܢܠ ܐܚܬܘܢ ܕܫܩܝܠܐ ܠܘܟܘܢ، ܘܒܚܝܠܐ ܕܡܪܝܐ ܒܐܢܝ ܝܘܡܢ̈ܐ ܒܐܬܝܐ ܝܢܐ ܒܬ ܡܨܠܢ ܚܕܟܡܐ ܐܚܪ̈ܢܐ، ܐܚܪ̈ܢܐ ܕ16 ܐܝܬܠܝ ܕܝܢ ܬܘܪܓܡܐ، ܘܐܝܬܠܝ ܚܕܟܡܐ ܐܚܪ̈ܢܐ ܓܡܥܝܢ، ܡܘܫܟܚܝܢ، ܐܚܟܝ ܗܠܐ ܠܐ ܝܢ ܬܘܪܓܡܐ، ܐܘܦ ܐܢܝ ܒܬܪܓܡܐ. ܐܝܬܐ ܢܝܚܐ ܢܝܚܐ ܐܗܐ ܝܠܗ ܬܚܡܢܬܐ، ܩܕ ܢܝܚܐ ܢܝܚܐ ܓܡܥܢ ܥܒܕܢ، ܒܬܪ ܗܕܟ ܒܬܪ ܦܪܩܚ ܡܢ ܟܠ ܕܐܝܐ، ܒܠܟܐ ܥܒܕܚ ܠܗ ܚܕ ܟܬܒܘܢܐ ܙܥܘܪܐ ܩܐ ܒܢܘܢ̈ܐ ܘܒܢܬ̈ܐ، ܐܢ ܡܨܝܐ ܕܚܕܟܡܐ ܫܟܠܐ ܕܡܬܚ ܓܘܗ ܗܘܝ ܒܘܫ، ܗܘܝ ܒܘܫ، ܓܪܫܢܐ ܩܐ ܝܠ̈ܐ ܙܥܘܪ̈ܐ. ܐܗܐ ܝܗܘܐ ܒܕܘܙܘܬܐ ܬܚܡܢܬܐ ܕܫܘܪܝܐ ܠܝ ܒܝܗ، ܘܐܝܬ ܠܝ ܗܝܒܝ ܩܕ ܡܨܢ ܡܟܡܠܢܗ ܒܗܝܪܬܐ ܕܡܪܝܐ. ܚܝܐ ܒܪܘܢܘܟܘܢ ܪܒܝ، ܚܝܐ ܒܪܘܢܘܟܘܢ ܩܕ ܗܘܐ ܠܗ ܡܣܒܒ، ܚܝܐ ܢܘܢܘܟܘܢ ܙܥܘܪܐ. ܩܕ ܒܘܬ ܚܛܪ ܕܐܘ ܫܘܪܐ ܠܘܟܘܢ ܐܗܐ ܡܢܕܝ ܥܒܕܘ، ܘܪܒܐ ܐܢܢܩܝܬܐ ܝܠܗ ܝܠ̈ܐ ܙܥܘܪ̈ܐ ܕܝܢ، ܩܕ ܝܕܥܝ ܠܗ ܠܫܢܐ، ܩܕ ܫܡܥܝ ܠܗܘܢ ܐܢܝ ܬܘܢܝܬ̈ܐ ܒܠܫܢܐ ܕܝܡܐ ܡܢ ܙܥܘܪܘܬܐ، ܣܒܒ ܟܠܢ ܝܘܚ ܓܘ ܓܠܘܬܐ، ܘܠܝܬ ܠܢ، ܐܢܐ ܠܐ ܝܘܢ ܒܬܟܪܐ ܩܕ ܩܬܝ ܗܩܝ ܗܘܐ ܒܠܫܢܐ ܕܝܢ ܬܘܢܝܬ̈ܐ ܝܢ ܚܕ ܡܢܕܝ. ܐܚܟܝ ܬܪܝ ܛܠܝܬ̈ܐ ܒܬܟܪܢ ܢܢܝ ܡܢܝ ܟܐ ܛܠܐ ܗܘܐ، ܗܕܟܐ ܡܫܘܚܬܐ ܡܢܕܝ ܗܘܐ، ܬܢܘܝܘܟ ܗܘܐ، ܒܙܡܪܘܟ ܗܘܐ، ܛܒܘܠܘܟ ܗܘܐ، ܟܦܘܠܬܐ ܟܦܘܠܬܐ، ܠܐ ܐܟܠܬܐ ܠܐ ܫܬܝܬܐ، ܚܫܠܗ ܐܬܐ ܠܗ، ܘܟܢܢܐ ܚܕ ܟܦܘܠܐ ܡܚܝ ܠܗ، ܝܢ ܩܐ ܒܒܐ ܚܕ ܟܦܘܠܐ، ܒܕܒܩܐ ܗܘܐ ܐܝܕܝ، ܐܡܪ ܗܘܐ ܡܚܝܚ ܚܕ ܕܢܐ ܩܐ ܒܒܐ، ܝܢ ܡܚܝܚ ܚܕ ܕܢܐ ܩܐ ܢܢܐ. ܗܕܟܐ ܛܒܘܠܘܟ ܗܘܐ. ܚܪܬܐ ܐܢܐ ܐܝܕܬ̈ܐ ܕܐܝܡ ܒܕܒܩܐ ܝܘܢ ܗܘܐ، ܐܢ ܕܐ ܬܢܘܝܐ ܝܘܢ ܗܘܐ، ܘܐܡܪܢ ܗܘܐ ܩܐ ܒܒܐ ܡܚܚ، ܘܒܫܩܠܐ ܝܘܢ ܗܘܐ ܐܝܕܐ ܕܢܢܝ، ܡܚܝܐ ܝܘܢ ܗܘܐ. ܗܕܟܐ ܛܒܘܠܘܟ ܗܘܐ، ܘܚܕ ܕܢܐ ܕܛܒܠܬܐ ܐܝܬ ܗܘܐ ܡܢܕܪܫ ܢܢܝ ܡܢܝ ܟܐ ܛܠܐ ܗܘܐ ܠܗ، ܐܝܕܝ ܗܕܟܐ ܕܒܩܢ ܗܘܐ ܠܗܘܢ ܨܦܬܝ، ܒܣܝܩܐ ܗܘܐ ܐܡܘ ܝܠܗ، ܐܡܘ ܝܠܗ، ܐܡܘ ܝܠܗ ܩܫܐ، ܠܐ، ܣܘܩ ܠܥܠ، ܣܘܩ ܠܥܠ، ܠܐܟܐ ܩܫܐ، ܠܐܟܐ ܫܡܫܐ، ܠܐܟܐ ܦܝܢ ܓܘ ܬܢܘܝ، ܪܒܝ ܠܐ ܝܘܢ ܒܬܟܪܐ، ܠܐ ܝܘܢ ܒܝܕܥܐ ܐܢ ܝܕܥܝܬܘܢ ܠܗ ܐܝ ܛܠܬܐ. ܠܐ ܝܬܘܢ ܫܡܝܥܐ؟ ܗܕܟܐ ܐܝܕܬ̈ܝ ܟܐ ܕܒܩܢ ܗܘܐ ܠܗܘܢ، ܢܢܝ ܐܡܪ ܗܘܐ ܠܐܟܐ ܦܝܢ ܓܘ ܬܢܘܝܪܘܟܘܢ، ܐܡܪܐ ܬܢܘܝܪܐ ܠܐܝܕܬ̈ܟ ܕܒܩ ܠܗܘܢ، ܐܡܪܢ ܗܘܐ ܗܝ، ܐܝܕܬ̈ܝ ܒܕܒܩܐ ܝܘܢ، ܐܝܢ ܠܒܫ ܠܐܟܐ ܦܝܐ ܗܘܐ ܓܘ ܬܢܘܝܪܐ، ܚܪܬܐ ܡܕ ܐܡܪ ܗܘܐ ܐܝܣܩܬܝ ܡܘ ܢܦܠܬܘܢ ܓܘ ܬܢܘܝܪܐ، ܫܩܠܢܐ، ܐܡܪܢ ܫܩܘܠ. ܐܝܢ ܐܝܕܘ ܗܕܟܐ ܦܫܘܛܐ ܝܠܗ ܩܕ، ܝܥܢܝ ܐܝܣܩܬܘ ܫܩܠܐ ܠܗ، ܐܢܐ ܓܪܝܕܘ ܕܒܩܢ ܗܘܐ ܠܗ. ܗܕܟܐ ܛܒܘܠܐ ܗܘܐ ܡܢܝ ܘܠܐ ܝܘܢ ܟܠܗ ܒܬܟܪܐ ܨܦܝܝ، ܘܪܒܐ ܡܦܫܡܢܬܐ ܝܠܗ ܩܕ ܠܐ ܝܘܢ ܒܬܟܪܐ ܨܦܝܝ. ܐܢܝ ܬܪܝ ܡܢܕܝܢ̈ܐ ܐܢܐ ܚܙܝܬܐ ܝܘܢ ܡܢ ܢܢܝ، ܘܪܒܐ ܡܦܫܡܢܬܐ ܝܠܗ ܩܕ ܐܚܪܢܐ ܡܢܕܝ ܠܐ ܝܘܚ ܚܙܝܐ، ܠܐ ܝܘܚ ܫܡܝܥܐ، ܘܙܡܪ̈ܝܬܐ ܝܢ ܡܫܘܚܝܬܐ ܝܢ ܚܕ ܡܢܕܝ ܗܘܝ ܗܘܐ ܒܠܫܢܐ ܕܝܢ ܠܐ ܝܘܚ ܚܙܝܐ. ܘܐܚܢܢ ܩܝܡܚ ܓܘ ܓܠܘܬܐ، ܒܪܝܐ ܕܐܪܡܢܝܐ ܝܘܚ، ܠܫܢܐ ܕܐܪܡܢܝܐ، ܠܫܢܐ ܕܐܘܪܘܣܢܝܐ. ܐܕܝܐ ܠܐܟܐ ܓܘ ܪܘܣܝܐ ܒܚܝܐ ܝܘܚ، ܝܠ̈ܐ ܙܥܘܪ̈ܐ ܕܝܢ ܠܫܢܐ ܕܐܘܪܘܣܢܝܐ ܟܘܡܐ ܕܒܩܪܝܐ ܝܢܐ ܘܒܚܙܝܐ ܝܢܐ ܘܒܫܡܥܐ ܝܢܐ، ܝܠܗ ܡܢܕܪܫ ܠܫܢܐ ܢܘܟܪܝܐ. ܐܚܟܝ ܓܘ ܒܝܬܐ ܩܕ ܗܡܙܘܡܐ ܝܘܚ، ܝܠ̈ܐ ܙܥܘܪ̈ܐ ܝܕܥܝ ܠܫܢܐ، ܐܚܢܢ ܠܐ ܫܒܩܚ ܓܘ ܒܝܬܐ ܠܫܢܐ ܢܘܟܪܝܐ ܗܡܙܡܝ، ܐܝܢܐ ܐܚܟܝ ܐܝ ܗܡܙܡܬܐ ܝܠܗ. ܡܢܕܝ ܐܚܪܢܐ ܠܐ ܝܕܥܚ، ܪܒܐ ܡܦܫܡܢܬܐ ܝܠܗ ܘܗܘܝܬܘܢ ܪܒܐ ܒܣܝܡܐ ܩܕ ܗܕܟܐ ܬܚܡܢܝܬ̈ܐ ܫܦܝܪ̈ܐ ܐܝܬܠܘܟܘܢ ܪܒܝ، ܘܐܢܝ ܝܠ̈ܐ ܙܥܘܪ̈ܐ ܕܝܢ، ܐܦܢ ܕܝܢܐ ܐܢܝ ܬܘܢܝܬ̈ܐ ܕܢܘܟܪ̈ܝܐ ܘܦܝܫܐ ܝܢܐ ܬܘܪܓܡܐ، ܐܝܢܐ ܫܡܥܝ ܠܗܘܢ ܒܠܫܢܐ ܕܝܢ، ܠܐ ܒܠܫܢܐ ܢܘܟܪܝܐ. ܪܒܐ ܐܢܢܩܝܬܐ ܝܠܗ. ܗܘܝܬܘܢ ܪܒܐ ܒܣܝܡܐ ܪܒܝ، ܩܕ ܐܗܐ ܫܘܠܐ ܫܦܝܪܐ ܕܥܒܕܘܬܘܢ. ܗܪ ܐܗܐ ܝܗܘܐ ܐܢܐ ܐܡܪܝ ܐܢ ܫܩܠܢ ܐܢܝ ܕܢܘܟܪ̈ܝܐ، ܡܣܒܒ ܣܗܡܐ ܓܘܪܐ ܗܕܝܐ ܒܢܝ̈ ܡܠܬܢ ܒܚܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ، ܐܝܬܐ ܒܠܟܐ ܕܪܒܐ ܡܢܝܗܝ ܐܝܡܢ ܕܝܗܘܘ ܙܥܘܪ̈ܐ ܫܡܝܥܐ ܝܢܐ، ܩܪܝܐ ܝܢܐ. ܐܝܬܐ ܐܡܪܝ ܩܕ ܗܘܝ ܒܘܫ ܡܨܝ ܦܪܡܝ ܠܗ ܡܢ ܣܒܒ ܕܐܢܝ ܐܬܪ̈ܘܬܐ ܕܓܘܝܗܝ ܕܝܢܐ ܒܚܝܐ. ܢܝܫܐ ܝܠܗ ܩܕ ܒܠܫܢܐ ܕܝܢ، ܒܚܒܪ̈ܢܐ ܕܓܢܢ، ܕܠܫܢܢ ܝܠܦܝ ܠܗ، ܣܒܒ ܐܗܐ ܒܬ ܫܒܩ ܐܘܦ ܒܠܕܘܬܝܗܝ ܝܢ ܝܕܥܬܝܗܝ ܒܠܫܢܢ ܒܘܫ ܒܬ ܓܪܘܣܐ، ܒܬ ܝܠܦܝ ܚܒܪ̈ܢܐ، ܚܫܚܬ̈ܐ، ܗܡܙܡܢ̈ܐ ܕܠܫܢܢ ܕܒܝܗ ܡܨܝ ܗܡܙܡܝ، ܡܨܝ ܡܕܥܝ ܬܚܡܢܝܬ̈ܐ ܐܘܦ ܓܘ ܕܐܗܐ ܓܓܠܐ ܕܬܘܢܝܬ̈ܐ ܕܣܦܪܝܘܬܐ ܘܫܪܟܐ. ܐܗܐ ܝܗܘܐ ܚܕ ܡܢ ܢܝܫ̈ܐ ܒܕܘܙܘܬܐ ܕܐܢܐ ܫܩܠܝ. ܐܝܬܢ ܚܕܟܡܐ ܬܘܢܝܬ̈ܐ ܕܡܕܢܚܐ، ܕܡܠܬܐ ܕܡܕܢܚܝ̈ܐ، ܐܚܟܝ ܐܢܐ ܠܐ ܐܢܝ ܫܘܪܐ ܠܝ ܒܝܗ ܡܣܒܒ ܐܡܪܝ ܣܗܡܐ ܓܘܪܐ ܡܢ ܒܢܝ̈ ܡܠܬܢ ܒܚܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ. ܦܐ ܝܠ̈ܐ ܙܥܘܪ̈ܐ ܒܩܝܡܐ ܝܢܐ ܒܕܐܗܐ mentality ܕܠܐܟܐ، ܕܐܢܐ ܐܬܪ̈ܘܬܐ، ܩܬܝ ܒܘܫ ܗܣܢܝ ܒܗܘܝܐ ܩܒܠܬܐ ܘܦܪܡܝܬܐ ܘܫܩܠܬܐ ܕܐܢܐ ܬܘܢܝܬ̈ܐ ܕܐܢ ܕܝܢܐ ܟܐ ܦܝܫܐ ܟܬܝܒܐ ܡܢ ܐܢܫ̈ܐ ܕܐܢܐ ܡܠܬ̈ܐ، ܕܐܢܐ ܡܪܕܘܝܬ̈ܐ. ܦܪܝܫܘܬܐ ܐܝܟ ܕܐܡܪܐ ܚܕ ܕܪܘܣܝܐ ܝܠܗ، ܠܐ ܡܕܥ ܦܘܫܟܝܢ ܝܠܗ ܡܘܕܝ ܝܠܗ ܫܡܗ ܗܘ ܟܬܒܐ ܪܘܣܢܝܐ. ܦܘܫܟܝܢ ܗܝ ܟܬܝܒܐ ܗܝ. ܐܝܢ ܕܣܡܘܩܬܐ، ܟܘܣܝܬܐ ܣܡܘܩܬܐ. ܐܝܬܢ ܐܚܪܢܐ ܣܘܓܝܐ ܕܘܙܘܬܐ. ܡܢܚܐ ܫܡܗ ܒܥܝ ܠܝ ܡܕܟܪܢ ܘܒܣ ܦܘܫܟܝܢ ܗܘܡܙܡ ܠܘܟܘܢ ܡܢ ܒܠܝ ܦܠܛ ܠܗ. ܦܝܫܐ ܝܢܐ ܬܘܪܓܡܐ ܪܒܐ ܡܫܘܚܝܬ̈ܐ ܕܐܢܫ̈ܐ ܕܐܡܘܬ̈ܐ ܐܚܪ̈ܢܐ ܕܡܚܘܪܐ ܘܕܦܘܫܟܝܢ ܦܝܫܬܐ ܝܠܗ ܬܘܪܓܡܬܐ ܚܕܐ ܡܫܘܚܬܐ ܘܩܪܝܐ ܠܝ، ܐܢܐ ܠܐ ܝܘܢ ܗܘܐ ܒܝܕܥܝܐ ܩܕ ܝܠܗ ܕܦܘܫܟܝܢ. ܟܬܒܐ ܗܕܟܐ ܓܘ ܐܝܕܝ ܦܬܚܬܘܢ ܒܩܪܝܘܢ ܡܢ Amazon ܛܠܝܒܘܟ ܗܘܐ ܟܬܒܐ، ܗܕܟܐ ܦܬܚܬܘܢ ܐܚܟܝ ܒܚܙܝܘܢ ܡܪܢ ܚܙܢ ܗܠܐ ܡܘܕܝ ܝܠܗ ܚܕ ܐܝܬ ܐܢܝ، ܡܘܕܝ ܝܠܗ ܚܕ ܦܝܫܐ ܝܢܐ ܬܘܪܓܡܐ، ܘܡܢ ܒܪܝܐ ܫܘܪܐ ܠܝ ܓܫܘܩ، ܘܗܕܟܐ ܘܪܩܐ ܦܬܚܢ، ܦܬܚܢ، ܒܩܪܝܢ، ܚܙܢ ܗܕܟܐ ܚܕܟܡܐ ܥܕܢܐ ܩܪܝܐ ܠܝ، ܦܘܫܟܝܢ ܩܕܡܝܐ ܐܬܐ ܠܗ. ܡܫܘܚܬܐ ܕܦܘܫܟܝܢ ܐܬܐ ܠܗ ܟܠܗ ܕܟܝܪܐ ܠܝ ܟܠܗ. ܒܠܫܢܐ ܕܝܢ ܒܩܪܝܘܢ ܩܐ ܪܘܒܝܢ ܡܪܢ ܪܘܒ ܚܙܝ ܠܐܟܐ ܦܘܫܟܝܢ. ܡܪܐ ܐܢܬ ܡܘ ܗܡܙܘܡܐ ܕܡܘܕܝ ܦܘܫܟܝܢ؟ ܡܪܢ ܒܙ ܡܫܘܚܬܐ ܕܦܘܫܟܝܢ ܝܠܗ ܚܙܝ. ܒܩܪܝܐ ܠܝ، ܩܪܝܐ ܠܝ، ܩܪܝܐ ܠܝ، ܚܪܬܐ ܐܡܪܝ ܚܙܢ ܗܠܐ ܫܪܝܬܘܢ ܐܝܟܐ ܝܠܗ. ܚܕܟܡܐ ܘܪܩܐ ܦܬܝܚܐ ܠܝ ܚܙܢ ܦܘܫܟܝܢ. ܡܫܘܚܬܐ ܕܦܘܫܟܝܢ ܦܝܫܬܐ ܝܠܗ ܬܘܪܓܡܬܐ ܘܗܕܐ ܨܦܝܝ، ܗܕܐ ܨܦܝܝ، ܗܢܝܒܠ ܐܠܚܣ، ܡܢܚܐ ܕܗܢܝܒܠ ܐܠܚܣ. ܕܐܟܝ 100 ܓܘ 100 ܗܕܐ ܬܘܪܓܡܘ ܠܗ، ܩܕ ܐܢܐ ܠܐ ܝܕܥܝܐ ܩܕ ܐܗܐ ܡܘܕܝ ܝܠܗ، ܗܕܟܐ ܚܕܟܡܐ ܓܪܓܐ ܩܪܝܐ ܠܝ ܝܕܥ ܠܝ ܩܕ ܝܠܗ ܦܘܫܟܝܢ. ܗܕܐ ܨܦܝܝ ܦܝܫܬܐ ܗܘܐ ܬܘܪܓܡܬܐ. ܘܗܕܟܐ ܪܒܐ ܐܝܬܢ. ܐܝ، ܐܢ ܐܚܘܢܘ̈ܬܢ ܓܘ ܐܝܪܢ ܐܝܬܢ ܪܒܐ ܡܢܝܗܝ ܪܒܐ ܨܦܝܝ ܣܦܪ̈ܝܐ ܠܫܢܐ ܟܬܝܒܐ ܝܢܐ، ܬܘܪܓܡܐ ܝܢܐ، ܐܡܝܪܢ ܗܘ ܐܠܚܣ ܝܠܗ، ܗܘ ܐܚܘܢܗ ܗܢܝܒܠ ܘܐܚܘܢܗ ܐܚܪܢܐ ܘܐܚܪ̈ܢܐ ܐܚܪ̈ܢܐ ܕܐ. ܐܝܬܢ ܐܗܐ ܩܫܐ ܫܡܘܐܝܠ ܕܩܡ ܬܚܪܢ ܓܘ ܫܪܝܬܐ، ܩܫܐ ܫܡܘܐܝܠ ܕܢܚܐ، ܕܝܠܗ ܒܚܝܐ ܓܘ San Jose ܓܘ California، ܕܐܢܐ ܐܢ ܬܪܝ ܫܢ̈ܐ ܕܦܝܫ ܠܝ ܬܡܐ ܡܘܝܕܐ ܠܗ ܗܘܐ ܓܘ ܥܘܡܪܐ، ܐܘܦ ܗܘ ܟܬܝܒܐ ܝܠܗ ܪܒܐ ܕܟܐ، ܘܐܝܬ ܠܗ ܚܕ ܟܬܒܐ ܟܠܗ ܣܦܪܝܐ، ܣܦܪܝܘܬܐ ܐܬܘܪܝܬܐ، ܬܪܝ ܕܘܒܩ̈ܐ ܝܠܗ، ܒܬܚܪܐ ܝܠܗ ܟܠܗ ܐܢܐ ܟܬܒ̈ܐ ܘܣܦܪ̈ܝܐ ܕܐܝܬܠܢ، ܕܐܝܪܢ، ܕܥܝܪܩ، ܕܕܘܟܢ̈ܐ ܐܚܪ̈ܢܐ، ܕܐܡܪܝܟܐ، ܐܢܐ ܟܠܗ ܒܬܚܪܐ ܝܠܗ ܓܘܗ، ܘܝܗܒܐ ܝܠܗ ܚܝܘܬܐ ܩܕܡܬܐ ܕܝܗ، ܘܫܟܠܐ ܕܡܬܘܝܐ ܝܠܗ، ܚܕ ܫܟܠܐ ܕܝܗ، ܨܘܪܬܐ ܝܥܢܝ، ܘܚܪܬܐ ܚܕܟܡܐ ܓܒܘܝܐ ܝܠܗ ܚܕܟܡܐ ܡܢ ܦܘܠܚܢ̈ܐ، ܐܢ ܝܢܐ ܡܫܘܚܝܬ̈ܐ، ܐܢ ܝܢܐ ܡܣܠ̈ܐ، ܐܢ ܝܢܐ ܡܡܪ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ، ܠܡܢܕܝܢ̈ܐ ܦܪ̈ܝܫܐ. ܪܒܐ ܣܘܕܢܐ ܝܠܗ ܐܘܦ ܗܘ ܕܘܙܘܬܐ. ܝܥܢܝ ܗܕܟܐ ܦܘܠܚܢ̈ܐ ܐܚܢܢ ܪܒܐ ܣܢܝܩܐ ܝܘܚ ܐܠܝܗܝ. ܣܢܝܩܐ ܝܘܚ ܐܠܝܗܝ ܩܕ ܗܡܫܐ ܗܘܝ ܦܝܫܝ ܚܘܕܬܐ. ܠܐ ܐܚܟܝ ܟܬܝܒܐ ܝܢܐ ܒܥܕܢܐ ܘܦܪܩܝ، ܠܐ، ܦܝܫܝ ܚܘܕܬܐ. ܦܝܫܝ ܚܘܕܬܐ ܐܢܐ ܡܢܕܝܢ̈ܐ. ܐܢܐ ܓܘ ܗܡܙܡܬܝ ܡܢܟܝ ܩܡ ܚܕܟܡܐ ܥܕܢܐ ܒܬܚܪܐ ܕܐܡܪܝ ܚܕ ܟܬܒܐ ܟܬܝܒܐ ܡܢܚܐ ܕܒܒܝ ܫܢܬ 1958، ܡܘܬܒܐ ܫܡܗ ܡܣܠܐ ܕܓܚܟܐ ܘܕܗܘܢܐ ܫܡܗ. ܕܓܘܗ ܡܬܠ̈ܐ ܪܒܐ ܟܪܝܐ، ܪܒܐ ܟܪܝܐ، ܟܬܝܒܐ ܝܗܘܐ ܓܘܗ، ܐܡܪܝ ܐܢܐ ܐܝܬ ܠܝ ܬܚܡܢܬܐ ممكن ܫܩܠܢ ܚܪܬܐ ܒܚܕܟܡܐ ܡܢ ܕܐܢܝ، ܪܒܐ ܟܪܝܐ ܝܢܐ ܡܣܒܒ ܐܢܝ، ܘܪܒܐ ܡܢܝܗܝ ܒܠܟܐ ܠܐ ܝܠܗ ܚܡܝܩܐ ܐܕܝܘܡ، ܐܝܢܐ ܒܓܪܒܢ ܐܘܦ ܐܢܝ ܫܩܠܢ ܚܕܟܡܐ ܡܢܝܗܝ. ܘܟܬܝܒܐ ܝܗܘܐ ܙܐ ܚܕܟܡܐ ܫܥܪ̈ܐ، ܚܕܟܡܐ ܡܫܘܚܝܬ̈ܐ ܓܘ ܦܪܩܬܗ، ܚܕܟܡܐ ܡܢܝܗܝ، ܝܥܢܝ ܣܗܡܐ ܓܘܪܐ ܡܢܝܗܝ ܠܐ ܝܠܗ ܚܡܝܩܬܐ، ܝܥܢܝ ܐܝܟ ܟܗܢܐ ܩܕ ܥܒܕܢ ܠܗ ܡܣܒܒ ܚܕܟܡܐ ܐܝܟ ܕܟܬܒܚ ܨܪܘܦܐ ܝܢܐ، ܨܪܘܦܐ ܝܢܐ، ܠܐ ܝܠܗ ܗܕܟܐ. ܐܝܢܐ ܪܒܐ ܣܘܕܢܐ، ܪܒܐ ܗܕܟܐ ܡܫܘܚܝܬ̈ܐ ܟܬܝܒܐ. ܦܒܘܬ ܕܐܗܐ ܝܥܢܝ ܐܡܪܢ ܐܚܢܢ ܠܙܡ ܚܕܬܚ ܠܗ ܐܢܐ ܡܢܕܝܢ̈ܐ، ܐܢܐ ܟܬܒ̈ܢ ܕܝܢܐ ܟܬܝܒܐ ܡܣܟܢ̈ܐ ܠܐ ܦܝܫܝ ܐܚܟܝ ܡܘܬܒܐ ܓܘ أرشيف، ܐܝܢܐ ܦܝܫܝ ܚܘܕܬܐ، ܦܝܫܝ ܡܘܕܥܝܐ ܗܡܫܐ، ܘܫܩܠܝ ܦܝܕܐ ܬܘܠܕܬܐ ܚܕܬܐ ܕܝܢ ܡܢ ܕܐܢܐ ܡܢܕܝܢ̈ܐ. ܪܒܝ، ܐܢ ܕܟܝܪܐ ܠܢ ܟܬܒ̈ܢ ܩܕ ܗܠ ܐܕܝܐ ܡܘܕܝ ܬܘܪܓܡܢܐ، ܡܘܕܝ ܟܬܝܒܢܐ، ܘܥܠ ܒܠܝ ܐܬܐ ܠܗ ܟܬܒܐ ܕܡܪܝ ܬܐܘܡܐ ܥܒܕܘ. ܡܬܠ̈ܐ ܘܬܘܢܝܬ̈ܐ ܩܕ ܦܝܫܐ ܝܢܐ ܬܘܪܓܡܐ ܡܢ ܐܡܘܬ̈ܐ ܐܚܪ̈ܢܐ. ܐܝܬܠܢ ܒܝܬܐ ܡܢ ܐܘܪܡܝ ܟܬܒ̈ܐ ܡܘܬܙܢܐ ܥܠ ܐܝܕܢ ܥܬܝܩܐ، ܟܠܗ ܦܘܪܦܣܐ، ܐܢܝ ܘܪܩܘ ܟܠܗ ܣܬܝܪ̈ܐ ܡܢ ܐܘܕܠܐ، ܣܟܢܓܪ ܥܒܕܢ ܩܕ ܠܐ ܬܠܩ ܐܘ ܟܬܒܐ ܐܝܬܠܢ. ܘܟܡܐ ܓܗ̈ܐ ܐܝܬܢ ܚܕܟܡܐ ܗܕܟܐ ܩܪܝܬܢ، ܐܢܝ ܫܥܪ̈ܐ ܕܩܕ ܦܝܫܐ ܝܢܐ ܬܘܪܓܡܐ ܡܢ ܐܡܘܬ̈ܐ ܐܚܪ̈ܢܐ. ܘܐܢܐ ܐܢܝ ܩܪܝܬܢ ܗܘܐ ܒܠܫܢܐ ܕܐܘܪܣܢܝܐ، ܘܐܝܡܢ ܒܩܪܝܢ ܗܘܐ ܒܠܫܢܐ ܕܝܢ، ܟܠܗ ܦܪܡܘܝܢ ܗܘܐ ܘܗܪ ܗܘ ܡܢܕܝ ܝܠܗ ܩܕ ܐܢܐ ܡܢ ܣܘܪܘܝܬܝ ܒܝܕܥܝܘܢ ܗܘܐ ܘܫܡܥܝܬܢ ܗܘܐ، ܘܐܢ ܫܥܪ̈ܐ ܓܘ ܡܕܪܣܐ ܐܚܢܢ ܡܢ ܠܒܐ ܒܝܠܦܐ ܝܘܚ ܗܘܐ، ܕܐܟܝ ܗܘܝܢ ܗܘܐ ܗܘ ܟܬܒܐ ܕܒܠܫܢܐ ܕܐܘܪܣܢܝܐ ܒܩܪܝܘ، ܐܝܡܢ ܒܩܪܝܘܢ ܗܘܐ ܒܠܫܢܐ ܕܝܢ. ܪܒܐ ܨܦܝܝ ܬܘܪܓܡܐ ܗܘܐ، ܪܒܐ ܨܦܝܝ. ܘܪܒܐ ܡܦܫܡܢܬܐ ܝܠܗ ܩܕ ܐܘ ܟܬܒܐ ܦܘܪܦܣܐ ܝܠܗ، ܪܒܐ ܥܬܝܩܐ، ܪܒܐ. ܐܢܝ ܘܪܩܘ ܒܙܕܥܝܢ ܐܝܕܐ ܕܩܪܢ ܒܝܗ. ܐܢܐ ܐܢܝ ܥܬܝܩܐ ܟܬܒ̈ܐ ܐܕܝܐ ܣܟܢ ܥܒܕܢ، ܥܒܕܬܢ ܚܕܟܡܐ ܡܢܝܗܝ، ܐܝܢܐ ܥܕܢܐ ܪܒܐ ܠܙܡ ܝܠܗ. ܟܬܒܐ ܚܕ 200، 300 ܦܬܘܬ̈ܐ ܐܝܬܠܗ. ܟܡܐ ܥܕܢܐ ܠܙܡ ܝܠܗ ܩܕ ܟܠܗ ܣܟܢ ܥܒܕܝ ܘܚܪܬܐ ܥܒܕܚ ܠܗܘܢ PDF ܘܡܨܠܚ ܠܗܘܢ ܓܘ website ܕܝܢ. ܚܕܟܡܐ ܥܒܝܕܚ ܡܘܨܠܝܐ ܝܘܚ، ܐܝܢܐ ܠܝܬܠܢ ܚܕ ܥܕܢܐ ܩܕ ܐܢܝ ܟܠܗ ܥܒܕܚ ܠܗܘܢ. ܪܒܐ ܡܦܫܡܢܬܐ ܝܠܗ. ܠܙܡ ܡܬܚ ܩܐ ܓܢܢ، ܗܐ، ܡܬܚ ܩܐ ܓܢܢ ܥܕܢܐ ܩܕ ܐܗܐ ܫܘܠܐ ܓܪܓ ܥܒܕܚ ܠܗ. ܐܢܐ ܗܕܟܐ ܬܚܡܢܬܝ ܝܠܗ ܩܕ ܘܠܝܬܢ ܠܗ ܥܒܕܚ ܠܗ، ܒܣܒܒ ܗܕܟܐ ܟܬܒ̈ܐ ܥܬܝܩ̈ܐ ܠܐ ܝܘܢ ܒܝܕܥܝܐ ܓܘ ܕܘܢܝܐ ܟܡܐ ܗܘܝ ܦܝܫܐ. ܠܐ ܬܠܩܚ ܠܗܘܢ، ܠܐ ܬܠܩܚ ܠܗܘܢ، ܗܝܦܐ ܝܠܗ. ܪܒܐ ܐܢܢܩܝܬܐ ܝܠܗ ܪܒܐ. ܒܚܘܫܒܐ ܕܝܘܟܘܢ، ܐܚܢܢ ܐܕܝܐ ܟܠܢ ܝܘܚ ܒܘܪܒܙܐ، ܓܘ ܢܘܟܪܝܐ ܝܘܚ. ܐܘܡܬܐ ܕܝܢ ܦܘܪܦܣܬܐ ܝܠܗ ܘܒܘܪܒܙܬܐ ܝܠܗ. ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ ܝܘܚ، ܘܟܠ ܚܕ ܒܝܠܦܐ ܝܠܗ ܗܘ ܠܫܢܐ ܘܗܡܙܘܡܐ ܝܠܗ ܗܘ ܠܫܢܐ ܐܝܟܐ ܕܒܚܝܐ ܝܠܗ. ܘܐܕܝܐ ܥܠܝܡ̈ܐ ܕܝܢ ܒܩܝܡܐ ܝܢܐ ܓܘ ܢܘܟܪܝܐ، ܘܗܘ ܡܢ ܟܠܗ ܚܪܒܐ moment ܕܐܘܡܬܐ ܕܝܢ ܝܠܗ ܩܕ ܠܫܢܢ ܒܬܠܩܐ ܝܠܗ. ܡܛܡܛܝܚ ܥܠ ܕܗܝ ܥܕܢܐ ܩܕ ܦܝܫܠܢ ܒܘܪܒܙܐ، ܘܒܕܐܗܐ ܕܪܐ، ܒܕܐܗܐ ܙܒܢܐ ܕܐܕܝܐ، ܒܕܐܗܐ ܚܝܘܬܐ ܕܐܕܝܐ، ܠܫܢܢ ܒܬܠܩܐ ܝܠܗ، ܥܠܝܡ̈ܢ ܒܩܝܡܐ ܝܢܐ ܘܠܫܢܢ ܠܐ ܝܢܐ ܒܝܕܥܝܐ. ܡܘ ܥܒܕܚ ܪܒܝ؟ ܡܘ ܐܚܢܢ ܡܨܚ ܥܒܕܚ، ܪܒܝ، ܒܒܐ ܝܡܐ ܘܟܠ ܡܢܝ ܡܘܕܝ ܘܠܝܬܐ ܐܝܬܠܗ ܩܕ ܠܐ ܬܠܩܚ، ܠܐ ܦܪܦܣܚ ܘܚܡܚ ܠܗ ܠܫܢܢ؟ ܗܝ ܐܗܐ ܝܠܗ ܚܕ، ܡܘ ܬܢܚ، ܚܣܪܬ ܓܘ ܠܒܐ ܕܟܠܢ. ܕܐܟܝ ܒܡܘܕܝ ܦܨܠܐ ܐܚܢܢ ܡܨܚ ܚܡܚ ܠܗ ܐܗܐ ܠܫܢܢ ܘܡܠܦܚ ܠܗ ܩܐ ܬܘܠܕܬ̈ܐ ܕܒܐܬܝܐ ܝܢܐ. ܘܐܗܐ ܒܘܩܪܐ ܟܐ ܒܩܪܝ ܗܘܘ ܠܗ ܡܢܝ ܪܒܐ ܓܗ̈ܐ، ܐܢ ܣܘܝܕܝ̈ܐ ܕܠܐܟܐ ܕܟܬܒܝ ܗܘܘ ܠܥܘܡܪܐ، ܐܚܢܢ ܠܐܟܐ ܪܒܐ ܓܗ̈ܐ ܟܐ ܡܕܥܝ ܗܘܘ ܠܝ ܘܫܩܠܝ ܗܘܘ ܥܕܢܐ، ܟܬܒܝ ܗܘܘ ܡܢ ܒܝܬ ܨܘܒܐ، ܡܢ ܡܕܪ̈ܫܝܬܐ ܦܪ̈ܝܫܐ، ܐܝܟ ܣܚܒܪܬܐ ܩܐ ܥܕܬܢ، ܘܛܠܒܝ ܗܘܘ ܩܕ ܗܡܙܡܢ ܗܘܐ ܩܬܝܗܝ ܒܘܬ ܬܫܥܝܬܢ، ܚܕܟܡܐ ܡܕܥܢ ܗܘܐ ܠܗ ܡܢܝ ܝܘܚ ܐܚܢܢ ܘܒܘܬ ܠܫܢܢ، ܒܘܬ ܬܘܕܝܬܢ، ܒܘܬ ܛܟܣܐ ܘܪܙܐ ܕܝܢ. ܟܐ ܗܡܙܡܢ ܗܘܐ ܩܬܝܗܝ، ܐܝܬ ܟܐ ܒܩܪܝ ܗܘܘ ܡܢ ܒܘܩܪ̈ܐ ܦܪ̈ܝܫܐ، ܚܕ ܐܗܐ ܒܘܩܪܐ. ܡܘܕܝ ܒܚܫܒܐ، ܡܨܝܬܘܢ ܚܡܝܬܘܢ ܓܘ ܕܐܢܝ ܐܬܪ̈ܘܬܐ ܠܫܢܘܟܘܢ؟ ܒܢܘܢܘܟܘܢ، ܢܘܓܘܟܘܢ ܒܬ ܗܡܙܡܝ ܒܐܗܐ ܠܫܢܐ؟ ܐܢܐ ܒܕܘܙܘܬܐ ܐܗܐ ܡܢܕܝ ܕܥܬܝܕ ܐܢܐ ܠܐ ܝܕܥܢ، ܠܐ ܡܨܢ ܬܢܢ. ܐܚܟܝ ܐܚܢܢ ܗܘ ܡܢܕܝ ܕܝܕܥܢ ܓܪܘܒܐ ܝܘܚ، ܟܠܘܫܐ ܝܘܚ ܩܕ ܡܠܦܚ ܠܗܘܢ ܒܢܘܢܢ ܐܗܐ ܠܫܢܐ ܠܐ ܬܠܩ. ܘܐܢܝ ܕܡܠܦܝ ܠܗ ܩܐ ܒܢܘܢܝܗܝ، ܐܝܬܠܢ ܗܝܒܝ ܒܚܝܠܐ ܕܡܪܝܐ ܐܠܗܐ ܙܐ ܩܕ ܡܨܚ ܐܗܐ ܡܢܕܝ ܥܒܕܚ ܠܗ. ܩܕ ܒܢܘܢܢ ܘܢܘܓܢ ܐܗܐ ܡܢܕܝ ܝܠܦܝ ܠܗ. ܐܚܢܢ ܕܘܟ ܒܚܙܝܐ ܐܕܝܘܡ ܐܝܬܠܢ ܐܢܫ̈ܐ ܕܝܢܐ ܗܘܝܐ ܠܒܕܪ، ܡܢ ܒܒܘ̈ܬܝܗܝ ܚܝܫܐ ܝܢܐ ܬܡܐ، ܐܢܝ ܒܪܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ، ܘܐܕܝܘܡ ܕܝܢܐ ܒܩܝܡܐ ܡܛܝܐ ܠܚܕ ܡܫܘܚܬܐ ܕܚܕ ܥܘܡܪܐ ܕܦܪܡܝܬܐ، ܒܪܓܫܐ ܝܢܐ ܠܓܢܝܗܝ ܩܕ ܠܙܡ ܝܠܗ، ܐܢܢܩܝܬܐ ܝܠܗ ܕܝܕܥܝ ܡܢܝ ܝܢܐ، ܕܥܪܝ ܠܐܨܠ ܕܝܗܝ، ܝܕܥܝ ܩܡܘܕܝ ܝܢܐ ܐܬܘܪ̈ܝܐ، ܡܣܒܒ ܠܐܟܐ ܕܠܐ ܫܟ ܚܒܪ̈ܘܬܝܗܝ ܕܐܢܝ ܐܬܪ̈ܘܬܐ ܕܐܡܪܝ ܠܗ ܐܢܬ ܐܬܘܪܝܐ ܝܘܬ، ܒܣ ܐܢܬ ܝܕܥܬ ܠܫܢܐ، ܝܕܥܬ ܩܪܬ ܟܬܒܬ، ܝܕܥܬ ܣܦܪܝܘܬܘܟ؟ ܐܗܐ ܒܘܩܪܐ ܒܩܪܝ ܠܗ ܡܢܝܗܝ، ܟܐ ܒܩܪܝ ܠܗ. ܐܝܬ ܝܠܗ ܚܕ ܒܘܩܪܐ ܡܢ ܚܦܢܐ ܐܢ ܐܡܪ ܠܐ. ܬܢܝ ܕܐܟܝ ܗܘܝܐ ܐܢܬ ܠܐ ܝܕܥܬ ܠܗ ܠܫܢܐ ܕܝܡܘܟ، ܠܫܢܐ ܕܒܒܘ̈ܬܘܟ. ܐܝܬ ܕܘܢܐ ܕܐܟܝ ܒܚܙܝܐ ܩܕ ܓܪܘܒܐ ܝܢܐ ܚܕܟܡܐ، ܫܪܘܝܐ ܝܢܐ ܣܚܣܘܝܐ، ܫܪܘܝܐ ܝܢܐ ܩܕ ܝܠܦܝ. ܓܪܘܒܐ ܝܢܐ ܩܕ ܝܠܦܝ ܠܫܢܐ، ܝܕܥܝ ܒܘܬ ܐܘܡܬܝܗܝ، ܝܕܥܝ ܒܘܬ ܒܒܐ ܣܒܝܗܝ. ܐܗܐ ܡܢܕܝ، ܐܢܐ ܚܫܒܢ ܐܗܐ ܡܢܕܝ ܗܡܫܐ ܒܬ ܗܘܐ. ܟܡܐ ܕܐܝܬܢ ܝܘܠܦܢܐ، ܟܡܐ ܕܐܝܬܠܢ ܐܢܫ̈ܐ ܝܠܝܦ̈ܐ، ܐܘܦܢ ܕܗܘܝ ܒܠܫܢ̈ܐ ܐܚܪ̈ܢܐ ܓܘ ܕܐܢܝ ܐܬܪ̈ܘܬܐ، ܐܢܝ ܒܬ ܪܓܫܝ ܒܐܢܢܩܝܘܬܐ، ܒܐܠܨܝܘܬܐ ܕܝܠܦܬܐ ܘܡܠܦܬܐ ܕܠܫܢܐ ܕܓܢܝܗܝ، ܠܫܢܐ ܕܝܡܝܗܝ. ܘܒܕܐܗܐ ܦܨܠܐ ܒܬ ܦܐܫ ܐܦܢ ܒܬ ܒܨܪ، ܕܘܙܘܬܐ ܒܬ ܒܨܪ ممكن. ܡܘܕܝ، ܒܡܘܕܝ ܐܘܪܚܐ ܡܨܚ ܐܚܢܢ ܐܡ ܚܡܚ ܠܫܢܢ، ܦܪܣܚ ܠܗ؟ ܐܢܐ ܚܫܒܢ ܗܠܒܬ ܡܕܪܫܝܬܐ. ܡܕܪܫܝܬܐ ܝܢܐ، ܡܕܪܫܬܐ ܝܠܗ ܐܘܪܚܐ ܒܘܫ ܣܢܝܐ، ܐܘܪܚܐ ܒܘܫ ܕܘܙ ܘܚܡܝܬܐ ܕܚܕ ܠܫܢܐ، ܚܕ ܝܘܠܦܢܐ. ܐܚܟܝ ܚܕ ܡܢ ܟܬܘܢܝܬ̈ܐ ܕܓܘ ܕܐܢܝ ܐܬܪ̈ܘܬܐ ܝܠܗ ܩܕ ܥܕܢܐ ܕܝܠܘܦܢ، ܝܠܘܦ̈ܐ، ܥܕܢܐ ܝܘܡܝܬܐ ܕܒܝܩܬܐ ܝܠܗ ܟܠܗ. ܛܘܦܣܐ، ܡܢ ܩܕܡ ܟܘܬܪܐ ܐܝܬܠܗܘܢ ܝܘܠܦܢܐ ܕܡܕܪܫܬܐ، ܡܢ ܒܬܪ ܟܘܬܪܐ ܐܝܬܠܗܘܢ ܥܒܕܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܗܕܟ ܝܢܐ ܡܒܠܘܓܐ ܩܕ ܠܐ ܝܢܐ ܝܗܒܐ ܥܕܢܐ ܩܕ ܬܚܡܢܝ ܩܕ ܡܨܝ ܐܬܝ ܠܥܘܡܪܐ. ܓܘ ܥܘܡܪܐ ܐܢܐ ܟܡܐ ܫܢ̈ܐ ܕܝܢ ܠܐܟܐ، ܠܝܬ ܗܘܐ ܫܢܬܐ ܕܠܐ ܥܒܕܢ ܗܘܐ ܬܪܝ ܬܠܬܐ ܦܨܠ̈ܐ ܕܘܪ̈ܝܬܐ ܩܐ ܕܐܢܝ ܝܠܘܦ̈ܐ ܚܕܬ̈ܐ ܫܪ̈ܘܝܐ ܕܠܫܢܐ ܗܠܒܬ. ܩܐ ܕܐܢܝ ܕܝܢܐ ܝܕܥܝ ܚܕܟܡܐ ܒܥܝ ܒܘܫ ܝܕܥܝ. ܘܩܐ ܕܐܢܝ ܐܚܪ̈ܢܐ ܕܝܕܥܝ ܨܦܝܝ ܒܥܝ ܒܘܫ ܠܥܠ، ܗܘܝ ܒܘܫ ܥܠܝܐ ܓܘ ܕܐܗܐ ܡܢܕܝ. ܟܐ ܥܒܕܚ ܗܘܐ ܗܕܟܐ ܡܢܕܝܢ̈ܐ. ܐܡܐ ܗܠܒܬ ܝܘܠܦܢܐ ܐܚܪܢܐ، ܝܘܠܦܢܐ ܡܫܝܚܝܐ، ܝܘܠܦܢܐ ܥܕܬܢܝܐ ܐܘܦ ܐܘܢ ܡܠܦܚ ܗܘܐ ܘܥܒܕܚ ܗܘܐ ܕܘܪ̈ܝܬܐ ܩܐ ܫܡܫ̈ܐ، ܩܕ ܦܝܫܝ ܗܘܘ ܣܝܡ̈ܐ ܫܡܫ̈ܐ، ܘܦܝܫ ܠܗܘܢ ܣܝܡ̈ܐ ܟܡܐ ܫܡܫ̈ܐ، ܝܥܢܝ ܒܥܕܢܐ ܕܐܢܐ ܦܝܫ ܠܗ ܡܘܠܦܐ، ܘܦܝܫ ܠܗܘܢ ܣܝܡ̈ܐ ܩܐ ܫܡܫ̈ܐ، ܘܐܝܬܠܢ ܐܘܦ ܙܐ ܩܫ̈ܐ ܕܝܢܐ ܦܝܫ ܣܝܡ̈ܐ ܕܝܢܐ ܝܠܝܦ̈ܐ ܓܘ ܕܐܢܝ ܕܘܪ̈ܝܬܐ ܕܐܢܐ ܟܐ ܥܒܕܚ ܗܘܐ ܠܗ ܠܐܟܐ ܓܘ ܕܐܗܐ ܡܕܝܢܬܐ. ܐܝܬ ܐܗܐ ܝܠܗ ܐܘܪܚܐ. ܚܪܬܐ ܐܝܬܠܢ ܫܘܬܦܘܝܬ̈ܐ، ܫܘܬܦܘܝܬ̈ܐ ܡܪܕܘܬܢܝ̈ܐ ܓܪܓ ܗܘܝ. ܫܘܬܦܘܝܬ̈ܐ ܐܢܐ ܐܝܟ ܕܝܢ ܒܫܡܥܐ ܣܗܡܐ ܙܘܕܐ ܒܠܝܓܐ ܝܢܐ ܒܚܘܡܠܢܐ، ܡܚܡܠܬܐ ܕܐܢܫ̈ܐ، ܝܥܢܝ entertainment. ܝܥܢܝ ܩܕ ܡܚܡܠܝ ܠܗ ܐܢܫ̈ܐ، ܥܒܕܝ bingo ܩܬܗ، ܙܡܪ̈ܝܬܐ، ܡܫܬܘܝܬ̈ܐ، ܛܘܠܬܐ ܕܘܪܩܐ، ܠܡܕܐ ܚܕ ܡܢ ܕܐܢܝ ܡܢܕܝܢ̈ܐ. ܐܝܢܐ ܗܘ ܡܢܕܝ ܐܢܢܩܝܐ ܝܠܗ ܓܪܓ ܗܘܐ ܒܘܫ ܙܘܕܐ ܡܣܡܝ ܒܠܐ ܐܠ ܓܒܐ ܕܡܪܕܘܬܐ ܘܕܠܫܢܐ ܘܕܣܦܪܝܘܬܐ، ܐܢܝ ܫܘܬܦܘܝܬ̈ܐ. ܐܘܦ ܐܢܝ ܫܘܬܦܘܝܬ̈ܐ ܪܒܐ ܚܘܡܙܡܐ ܘܪܒܐ ܚܝܫܐ ܐܬܝܐ ܠܕܐܗܐ ܫܘܠܐ، ܐܡܝܪܐ ܝܢܐ ܩܕ ܠܐ ܝܢܐ ܒܐܬܝܐ ܐܢܫ̈ܐ. ܓܘ ܕܐܗܐ ܡܕܝܢܬܐ ܐܚܢܢ ܐܝܬ ܗܘܐ ܫܘܬܦܘܬܐ ܘܐܝܬ ܗܘܐ ܐܗܐ ܪܒܝ ܡܝܟܐܝܠ ܡܡܘ ܝܗܘܐ ܩܐ ܪܒܐ ܫܢ̈ܐ ܐܘܢ ܪܫܐ ܕܐܗܐ ܫܘܬܦܘܬܐ، ܡܕܒܪܢܐ ܕܐܗܐ ܫܘܬܦܘܬܐ ܕܒܒܝܠܘܢ، ܫܘܬܦܘܬܐ ܕܒܒܝܠܘܢ ܕܐܬܘܪ̈ܝܐ ܝܗܘܐ ܫܡܗ ܡܘܬܒܐ، ܕܐܘܢ ܓܢܗ ܫܘܬܐܣܐ ܗܘܐ ܓܘ ܬܫܥܝ̈ܐ، ܟܐ ܥܒܕܝ ܗܘܘ ܡܢܕܝܢ̈ܐ ܪܒܐ، ܡܡܪ̈ܐ، ܣܘܕܢ̈ܐ ܒܘܬ ܣܦܪܝܘܬܐ، ܒܘܬ ܠܫܢܐ، ܐܝܢܐ ܪܒܐ ܚܕܟܡܐ ܟܐ ܐܬܝ ܐܢܫ̈ܐ. ܐܬܝ ܬܢܝ ܚܙܝܬ، ܠܐ ܝܢܐ ܒܐܬܝܐ ܐܢܫ̈ܐ، ܝܥܢܝ ܒܢܝ̈ ܡܠܬܢ ܠܝܬ ܠܗܘܢ ܪܒܐ ܚܘܒܐ ܡܒܝܘܢܐ ܠܕܐܢܝ ܡܢܕܝܢ̈ܐ. ܐܝܢܐ ܐܢ ܗܘܐ ܚܕ ܚܘܡܠܢܐ ܬܡܐ، ܛܘܠܬܐ ܕܘܪܩܐ ܗܘܝܐ، ܝܢ bingo ܗܘܝܐ، ܝܢ ܠܡܕܐ ܡܢܕܝܢ̈ܐ ܐܚܪ̈ܢܐ، ܝܢ ܐܝܡܢ ܕܐܬܐ ܚܕ ܙܡܪܐ، ܗܘܐ ܙܡܪܐ ܘܪܩܕܐ، ܚܙܝܬܘܢ ܐܢ ܒܐܠܦ̈ܐ ܐܢܫ̈ܐ ܒܓܡܥܝ. ܐܘܢ ܡܠܝܐ ܐܢܫ̈ܐ، ܡܠܝܐ ܐܢܫ̈ܐ. ܘܐܗܐ ܡܢܕܝ ܡܢ ܚܕ ܓܒܐ ܗܠܒܬ ܐܚܢܢ ܠܐ ܝܘܚ ܒܐܡܪܐ ܠܐ ܝܘܚ ܕܪܩܘܒܠ ܕܝܗ، ܠܐ ܝܘܚ ܕܪܩܘܒܠ، ܣܒܒ ܐܘܦ ܐܗܐ ܚܘܡܠܢܐ ܝܠܗ لازم ܩܐ ܒܪܢܫܐ، ܒܦܪܝܫܘܬܐ ܕܝܠܗ ܒܚܝܐ ܓܘ ܕܐܢܝ ܐܬܪ̈ܘܬܐ، ܣܒܒ ܒܐܘܪܚܐ ܕܐܗܐ ܚܘܡܠܢܐ ܙܐ، ܒܐܘܪܚܐ ܕܐܢܝ ܛܘܠܝܬ̈ܐ ܙܐ، ܒܓܡܥܐ ܝܢܐ ܠܚܕܕܐ ܒܢܝ̈ ܡܠܬܢ، ܒܝܕܥܝܐ ܝܢܐ ܚܕܕܐ، ܗܡܙܘܡܐ ܝܢܐ ܥܡ ܚܕܕܐ، ܫܩܠܐ ܝܗܒܐ ܝܢܐ ܥܡ ܚܕܕܐ، ܘܝܐ ܝܠܗ ܝܣܘܪܐ ܗܘܝܐ ܝܢܐ ܒܝܠܗ. ܐܗܐ ܚܕ ܡܢܕܝ ܨܦܝܝ ܝܠܗ. ܐܚܟܝ ܕܚܕ ܢܘܩܙܐ ܕܝܠܗ ܐܢܢܩܝܐ ܐܘܢ ܙܐ ܓܪܓ ܪܒܐ ܣܒܒ ܕܝܠܗ ܗܘ ܡܠܦܬܐ ܕܠܫܢܢ ܘܣܦܪܝܘܬܢ. ܐܢܝ ܫܘܬܦܘܝܬ̈ܐ. ܒܣܝܡܐ ܪܒܝ. ܒܣܝܡܐ. ܪܒܝ، ܐܕܝܐ ܠܒܠܝ ܐܬܐ ܠܗ، ܒܠܫܢܐ ܕܐܘܪܘܣܢܝܐ ܐܝܬ ܪܒܐ ܡܫܘܚܝܬ̈ܐ ܫܥܪ̈ܐ ܩܐ ܙܥܘܪ̈ܐ، ܩܐ ܕܐܢܝ ܟܡ ܙܥܘܪ̈ܐ، ܩܕ ܐܝܡܢ ܝܠܐ ܙܥܘܪܐ ܒܥܝܐ ܝܠܗ ܗܡܙܡ، ܠܫܢܗ ܦܬܚܐ ܝܠܗ، ܝܡܐ ܛܒܘܠܐ ܝܠܗ ܡܢ ܕܗܘ ܝܠܐ ܙܥܘܪܐ، ܒܙܡܪܐ ܝܠܗ، ܨܒܥܬܗ ܚܫܒܘܢܐ ܝܠܗ، ܟܦܐ ܡܚܝܐ ܝܠܗ، ܝܢ ܚܕ ܛܒܘܠܐ ܝܠܗ ܘܗܡܙܘܡܐ ܝܠܗ ܘܐܢܝ ܫܥܪ̈ܐ ܡܠܘܦܐ ܝܠܗ ܩܐ ܕܗܘ ܝܠܐ ܙܥܘܪܐ ܘܗܘ ܥܡ ܝܡܗ، ܒܕܗܘ ܠܫܢܗ ܚܠܝܐ ܐܢܝ ܚܒܪ̈ܢܐ ܬܢܘܝܐ ܝܠܗ ܒܪܒܪ ܝܡܗ. ܪܒܐ ܣܘܕܢ̈ܐ ܝܢܐ، ܪܒܐ ܦܫܝܛܐ، ܪܒܐ ܦܫܝܛܐ ܘܗܣܢܝܐ ܝܢܐ. ܐܕܝܐ ܠܒܠܝ ܐܬܐ ܠܗ ܫܕܪܢ، ܡܫܟܚܢ ܓܘ internet، ܫܕܪܢ ܩܐ ܪܒܝ ܩܫܐ، ܒܠܟܐ ܐܘܦ ܐܢܝ ܬܪܓܡ ܠܗܘܢ ܒܠܫܢܐ ܕܝܢ ܗܘܝ ܩܕ ܝܡܬ̈ܐ ܗܕܟܐ ܡܢ ܝܠܐ ܙܥܘܪܐ ܝܬܒܝ ܗܕܟܐ ܛܠܝ، ܟܦܐ ܡܚܝ، ܨܒܥܬܗ ܚܫܒܢܝ ܠܗܘܢ ܘܙܡܪܝ ܘܐܢܝ ܫܥܪ̈ܐ ܬܢܝ ܠܗܘܢ ܒܠܫܢܐ ܕܝܢ ܗܘܝ. ܪܒܐ ܣܘܕܢ̈ܐ ܝܢܐ ܪܒܝ. ܐܢ ܒܥܝܬܘܢ ܟܡܨܢ ܡܫܟܚܢ. ܒܠܫܢܐ ܕܐܘܪܘܣܢܝܐ ܝܢܐ ܐܚܟܝ؟ ܒܠܫܢܐ ܕܐܘܪܘܣܢܝܐ ܝܢܐ، ܗܝ، ܐܢܐ ܟܡܨܢ ܡܫܟܚܢ ܟܬܝܒܐ. ܐܢ ܗܘܝ ܬܘܪܓܡܐ ܒEnglish ܝܢ ܦܪܢܣܝ ܝܢ ܐܝܛܠܝܐ ܝܢ ܪܒܝ، ܟܐ ܬܪܓܡܐ ܒEnglish، ܗܝ، ܒܠܫܢܐ ܕܣܘܝܕܝ ܘܚܪܬܐ ܐܢ ܗܘܝ ܠܘܟܘܢ ܣܢܝܩܘܝܬ̈ܐ ܒܝܕ ܬܪܓܡܬܐ، ܟܡܨܢ ܩܬܘܟܘܢ ܬܢܝܢ ܠܗܘܢ ܡܘܕܝ ܝܢܐ، ܐܢܝ ܢܝܫܐ ܕܐܝܐ ܫܥܪ ܡܘܕܝ ܝܠܗ، ܗܝ، ܬܪܓܡܢܐ ܩܬܘܟܘܢ ܟܡܐ ܕܐܢܐ ܟܡܨܢ ܡܡܛܝܢܐ ܥܠ ܢܬܘܟܘܢ ܐܝ ܫܥܪ، ܘܗܕܟܐ ܒܝܕ ܐܢܝ ܟܬܝܒܝܬ̈ܐ ܘܓܪܒܝܬܘܢ ܒܠܟܐ ܗܘܝܐ ܐܝ ܬܪܓܡܬܐ. ܪܒܐ ܣܘܕܢ̈ܐ ܝܢܐ ܪܒܐ، ܘܪܒܐ ܦܫܝܛܐ، ܘܝܠܐ ܙܥܘܪܐ ܡܚܘܒܐ ܝܠܗ ܫܡܥ ܡܢ ܝܡܗ، ܡܚܘܒܐ ܝܠܗ ܒܫܡܥܝܐ ܝܠܗ ܘܛܒܘܠܐ ܝܠܗ ܡܢ ܝܡܗ، ܛܒܘܠܐ ܝܠܗ، ܐܝ ܬܢܘܝܐ ܝܠܗ ܗܘ ܨܒܥܬܗ ܒܛܝܦܐ ܝܠܗ، ܐܝ ܬܢܘܝܐ ܝܠܗ ܗܘ ܟܦܐ ܡܚܝܐ ܝܠܗ، ܘܡܢܗ ܒܙܡܪܐ ܝܠܗ، ܬܢܘܝܐ ܝܠܗ ܘܗܕܟܐ ܠܫܢܗ ܦܬܚܐ ܝܠܗ. ܪܒܐ ܣܘܕܢ̈ܐ ܝܢܐ ܪܒܝ. ܒܬ ܓܪܒܢ ܡܫܟܚܢ ܠܗܘܢ ܟܬܝܒܐ، ܗܘܝ PDF، ܫܕܪܢ ܠܗܘܢ، ܘܓܪܒܚ ܚܕ ܥܕܢܐ ܗܕܟܐ ܓܪܒܚ ܠܗ، ܚܙܝܬܘܢ ܐܢ ܡܚܘܒܐ ܝܬܘܢ، ܒܠܟܐ ܟܐ ܗܘܐ ܥܒܕܐ ܒܠܫܢܐ ܕܝܢ ܬܪܓܡܐ ܐܢܝ. ܠܐ، ܠܐ، ܓܪܒܚ، ܓܪܒܢ، ܗܐ، ܓܪܒܢ ܐܗܐ ܡܢܕܝ. ܐܝܟ ܕܒܝܕܥܝܐ ܝܘܬ ܚܙܐ ܠܟ ܓܘ YouTube ܐܝܬܢ ܐܕܝܐ ܬܘܪܓܡܐ ܝܢܐ ܐܢ ܙܡܪܝܬ̈ܐ ܕܝܠܕ̈ܐ ܙܥܘܪ̈ܐ، ܡܢ English ܘܡܢ ܠܫܢ̈ܐ ܐܚܪ̈ܢܐ. ܪܒܐ ܣܘܕܢ̈ܐ. ܝܠܕ̈ܐ ܙܥܘܪ̈ܐ ܒܝܠܦܐ ܝܢܐ ܪܒܐ ܕܝܠܗ، ܗܐ. ܐܢܐ ܠܐ ܝܘܢ ܚܙܝܐ ܠܝ ܡܣܒܒ ܢܘܓܝ، ܒܐܘܪܚܐ ܕܢܘܓܝ ܩܡ ܝܕܥܢ، ܩܡ ܚܙܢ ܘܩܡ ܥܒܪܝ، ܗܡܫܐ ܟܐ ܚܙܢ، ܟܐ ܡܬܢ ܐܝܡܢ ܕܢܘܓܝ ܐܬܝ ܠܐܟܐ ܟܣܠܢ ܟܐ ܦܬܚܚ ܠܗ ܩܬܝ. ܐܢ ܐܘܪ̈ܚܬܐ ܟܠܗ ܨܦܝܝ ܝܢܐ، ܠܫܢܐ ܦܐܫ ܚܘܡܝܐ. ܫܕܪ ܐܢ ܕܐܟܝ ܒܐܡܪܐ ܝܘܬ، ܫܕܪ ܚܕ ܬܪܝ ܥܕܢܐ ܚܙܚ، ܓܪܒܚ ܒܚܕܐ ܐܘܪܚܐ ܩܕ ممكن ܒGoogle ܬܪܓܡܚ ܠܗ ܠEnglish ܡܢ ܠܫܢܐ ܕܪܘܣܢܝܐ. ܐܢ ܗܘܐ ܠܗ ܒEnglish ܝܢ ܚܕ ܡܢ ܕܐܢܝ ܠܫܢ̈ܐ ܕܝܘܪܘܦܢܝܐ ܕܝܕܥܢ ܐܢܐ، ܗܝ ܥܕܢܐ ܗܣܢܝܐ ܩܬܝ ܐܢܐ ܩܕ ܬܪܓܡܬܢ ܠܫܢܐ ܣܘܪܝ ܬܪܓܡܢ. Okay. ܪܒܐ ܨܦܝܝ. ܪܒܝ، ܠܐ ܝܘܢ ܒܥܝܐ ܪܒܐ ܫܩܠܢ ܡܢ ܥܕܢܘܟܘܢ. ܐܢܐ ܡܢ ܓܒܐ ܕܓܢܝ ܩܘܒܠ ܠܝ ܒܘܣܡܐ ܡܢ ܕܐܗܐ ܬܦܩܬܢ ܐܕܝܘܡ، ܘܗܡܘܢܐ ܝܘܢ ܩܕ ܦܪ̈ܓܢܢ ܡܘܚܒ̈ܐ ܩܕ ܐܗܐ ܚܘܪܙܢ ܒܚܙܝܐ ܝܢܐ ܘܒܫܡܥܐ ܝܢܐ، ܘܒܐܢܝ ܒܬ ܩܒܠܝ ܒܘܣܡܐ ܘܝܘܬܪܢܐ، ܘܒܬ ܗܘܝ ܠܗܘܢ ܚܘܒܐ ܩܕ ܡܠܦܝ ܠܗܘܢ ܝܠܕ̈ܐ ܢܘܓ̈ܐ ܠܫܢܐ ܕܝܡܐ، ܝܕܥܝ ܠܗ، ܢܛܪܝ ܠܗ، ܡܝܩܪܝ ܠܗ، ܘܗܘܝܬܘܢ ܛܘܦܣܐ ܩܐ ܕܐܢܝ ܐܚܪ̈ܢܐ. ܩܕ ܐܝܬܠܗܘܢ ܡܨܝܬܐ ܟܬܒܝ، ܩܕ ܐܝܬܠܗܘܢ ܡܨܝܬܐ ܚܕ ܡܢܕܝ ܥܒܕܝ، ܐܘܦ ܐܢܝ ܟܠܫܝ ܘܚܕ ܡܢܕܝ ܥܒܕܝ ܠܐܝܩܪܐ ܕܠܫܢܢ، ܩܕ ܠܫܢܢ ܠܐ ܬܠܩ. ܐܕܝܐ ܓܘ ܚܘܬܡܐ ܕܐܗܐ ܚܘܪܙܐ ܕܐܕܝܘܡ، ܒܥܝܢ ܛܠܒܢ ܡܢܘܟܘܢ ܐܓܪܬܐ ܐܚܪܝܬܐ ܕܐܗܐ ܚܘܪܙܐ. ܡܘ ܒܥܝܬܘܢ ܐܡܪܝܬܘܢ ܗܝ ܩܕܡܝܬܐ ܩܐ ܝܡܐ ܐܬܘܪܝܬܐ، ܘܡܢ ܒܬܪ ܗܕܟ ܩܐ ܡܠܦܢܐ ܕܠܫܢܐ ܐܬܘܪܝܐ، ܘܩܐ ܟܠ ܥܒܘܕܐ ܘܐܢ ܐܚܪܢܐ ܘܐܢ ܐܚܪܢܐ ܕܐܘܡܬܐ ܩܕ ܝܢܐ ܐܣܝܪ̈ܐ ܒܫܘܬܦܘܬܐ، ܒܥܕܬܐ ܘܫܪܟܐ. ܐܓܪܬܘܟܘܢ ܡܢ ܩܕܡܬܐ ܩܐ ܝܡܐ ܘܚܪܬܐ ܩܐ ܕܐܢ ܐܚܪܢܐ. ܗܐ، ܒܪܒܐ ܚܕܘܬܐ ܘܗܝ ܒܣܝܡܬܐ ܩܐ ܕܐܗܐ ܚܘܪܙܐ ܘܩܐ ܕܐܗܐ ܦܪܣܬ ܕܩܡ ܝܗܒܬ ܠܗ ܩܕܡܝܬܐ. ܐܓܪܬܝ ܘܡܛܠܒܝ ܘܗܝܒܝ ܝܠܗ ܡܢ ܝܡܬ̈ܐ ܩܕ ܟܡܐ ܕܡܨܝ ܓܪܒܝ ܗܡܙܡܝ ܒܠܫܢܐ ܕܓܢܝܗܝ ܥܡ ܒܢܘܢܝܗܝ ܡܢ ܙܥܘܪܘܬܝܗܝ، ܟܕ ܐܢܝ ܗܠܐ ܓܘ ܕܪܓܘܫܬܐ ܝܢܐ، ܗܠܐ ܝܠܘܕ̈ܐ ܛܠܝܐ ܝܢܐ، ܕܐܟܝ ܟܐ ܬܢܚ ܠܫܢܐ ܣܦܪܝܐ ܛܠܝܐ، ܝܥܢܝ ܝܠܐ ܙܥܘܪܐ، ܝܥܢܝ child، ܗܐ. ܡܢ ܙܥܘܪܘܬܝܗܝ ܝܠܦܝ ܬܢܝ ܩܬܝܗܝ ܚܒܪ̈ܢܐ ܕܠܫܢܐ ܣܘܪܬ، ܬܐ، ܬܐ ܠܐܟܐ، ܫܩܘܠ، ܗܠ، ܩܘܪ، ܩܘܕ. ܗܕܟܐ ܐܢ ܗܡܙܡܢ̈ܐ ܢܝܚܐ ܢܝܚܐ ܬܢܝ ܠܗ ܩܐ ܒܢܘܢ̈ܐ. ܘܠܐ ܚܫܒܝ ܩܕ ܥܝܒܐ ܝܠܗ ܝܢ ܐܢ ܠܐ، ܐܚܢܢ ܓܘ ܕܐܢܐ ܐܬܪ̈ܘܬܐ ܠܫܢܐ ܐܚܪܢܐ ܒܘܫ ܨܦܝܝ ܝܢܐ، ܐܢܐ ܟܐ ܬܢܢ، ܪܒܐ ܓܗ̈ܐ ܟܐ ܬܢܝ ܗܘܐ ܩܬܝ ܚܕܟܡܐ، ܐܝܬ ܐܚܢܢ ܐܚ ܠܝܬܠܢ ܗܡܙܡܢ̈ܐ، ܠܝܬܠܢ ܐܢܐ ܒܠܫܢܢ. ܬܢܢ ܐܝܬܠܢ، ܐܝܢܐ ܐܚܬܘܢ ܠܐ ܝܬܘܢ ܒܝܕܥܝܐ. ܐܚܢܢ ܠܐ ܝܘܚ ܒܝܕܥܝܐ. ܐܝܢܐ ܟܠ ܡܢܕܝ ܐܚܢܢ ܐܝܬܠܢ، ܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܥܬܝܩܐ ܕܝܢ، ܐܝܢܐ ܡܣܒܒ ܐܗܘܠܬܐ ܕܫܩܝ ܕܥܒܪܗ ܓܘܝܗܝ ܒܢܝ̈ ܡܠܬܢ ܓܘ ܕܐܢܐ ܕܪ̈ܐ، ܓܘ ܕܐܢܐ ܫܢ̈ܐ ܐܚܪ̈ܝܐ، ܫܒܝܩ ܠܗ ܩܕ ܡܢܫܝ ܠܗ ܟܠܗ ܐܝ ܣܦܪܝܘܬܐ ܘܒܠܓܝ ܐܚܟܝ ܒܫܘܠܢ̈ܐ ܕܚܝܘܬܐ ܝܘܡܝܬܐ، ܕܐܝܩܘܢܘܡܝܐ ܕܝܗ، ܕܐܟܠܬܐ ܫܬܝܬܐ، ܕܚܝܘܬܐ. ܐܝܢܐ ܟܠ ܐܢܐ ܡܢܕܝܢ̈ܐ ܐܝܬܢ. ܒܘܬ ܕܐܗܐ ܒܛܠܒܐ ܡܢ ܟܠ ܚܕ ܝܡܐ ܕܝܠܗ ܠܦܬܐ، ܕܝܠܗ ܪܫܬܐ، ܓܪܒܐ ܩܕ ܗܕܟܐ ܐܢܐ ܚܒܪ̈ܢܐ ܡܦܠܚܐ ܠܗ ܥܡ ܒܢܘܢ̈ܗ ܡܢ ܙܥܘܪܘܬܗ، ܘܝܗܒܐ ܠܗ ܗܡܫܐ ܠܒܐ، ܚܪܒܣܐ ܠܗ ܩܕ ܝܠܦܝ، ܩܕ ܩܕܡܝܬܐ ܗܘܝ ܠܗܘܢ ܐܝܩܪܐ ܩܐ ܠܫܢܐ. ܐܝܩܪܐ. ܘܡܕܥܝ ܩܕ ܠܫܢܢ ܝܠܗ ܚܕ ܡܢ ܕܐܢܝ ܠܫܢ̈ܐ ܩܕܡܝ̈ܐ ܕܓܘ ܕܘܢܝܐ. ܚܕ ܠܫܢܐ ܕܚܕ ܥܕܢܐ، ܐܗܐ ܓܪܓ ܝܕܥܝ ܠܗ ܟܠܗ، ܚܕ ܥܕܢܐ ܕܒܝܗ ܦܝܫܝ ܗܘܘ ܟܬܝܒܐ ܠܫܢ̈ܐ ܐܚܪ̈ܢܐ. ܕܐܗܐ process، ܝܥܢܝ ܐܗܐ ܫܘܠܐ ܟܐ ܦܐܫ ܗܘܐ ܩܪܝܐ ܓܪܫܘܢܝ، ܝܥܢܝ ܟܐ ܟܬܒܝ ܗܘܘ ܠܫܢܐ ܟܝܢܝܐ ܦܝܫܐ ܝܠܗ ܟܬܝܒܐ ܒܐܬܘܬ̈ܐ ܕܝܢ ܚܕ ܥܕܢܐ، ܠܫܢܐ ܦܪܣܝܐ ܗܕܟ، ܠܫܢܐ ܬܘܪܟܝܐ ܗܕܟ. ܗܠ ܕܗܝ ܥܕܢܐ ܐܢܐ ܩܪܝ ܠܝ ܓܘ ܚܕܟܡܐ ܟܬܒ̈ܐ ܐܕܝܐ، ܩܕ ܐܘܦ ܠܫܢܐ ܟܘܪܝܝܐ، ܟܘܪܝܐ ܩܐ 150 ܫܢ̈ܐ ܠܫܢܐ ܟܬܝܒܐ ܝܢܐ ܒܐܬܘܬ̈ܐ ܕܝܢ. ܝܥܢܝ ܓܪܓ ܡܕܥܝ ܘܐܗܐ ܠܫܢܐ ܢܚܝܫܐ ܗܠ ܟܝܢ، ܠܡܘܢܓܘܠܝܐ، ܠܟܠ ܓܒܢ̈ܐ ܦܪܝܣܐ ܝܗܘܐ. ܐܗܐ ܓܪܓ ܡܕܥܝ ܠܗ، ܩܕܡܝܬܐ ܓܢܗ ܝܕܥܝ، ܒܒܐ ܝܡܐ، ܩܐ ܐܗܐ ܡܢܕܝ، ܘܝܗܒܝ ܐܝܩܪܐ ܩܐ ܠܫܢܐ. ܕܗܘܝ ܠܗܘܢ ܐܝܩܪܐ. ܘܡܬܝ ܓܘ ܠܒܘ̈ܬܐ ܘܗܘܢܐ ܕܒܢܘܢ̈ܐ ܐܝܩܪܐ ܕܐܗܐ ܠܫܢܢ. ܩܕ ܠܫܢܢ ܝܠܗ ܚܕ ܡܢܕܝ ܐܠܨܝܐ، مهم ܝܠܗ. ܠܐ ܝܠܗ ܚܕ ܠܫܢܐ ܗܘ ܡܝܬܐ ܘܠܝܬ، ܠܐ ܡܨܐ ܐܢܫܐ ܗܡܙܡ ܒܝܗ، ܠܐ ܡܨܐ ܐܢܫܐ ܠܒܠ ܠܗ ܩܕܡܐ ܚܝܘܬܗ. ܠܐ، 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 ܐܝܬܠܢ ܟܠ ܡܢܕܝܢ̈ܐ. ܐܚܟܝ ܐܚܢܢ ܠܐ ܝܘܚ ܒܝܕܥܝܐ، ܘܓܠܘܫܚ ܒܕܐܢܝ ܟܬܒ̈ܐ، ܒܕܐܢܝ ܬܘܢܝܬ̈ܐ. ܐܢܐ ܒܚܙܝܐ ܝܬܘܢ ܩܕ ܓܘ ܕܐܢܝ ܬܘܢܝܬ̈ܐ ܡܬܘܝܢ ܚܕܟܡܐ ܚܒܪ̈ܢܐ ܕܠܐ ܝܘܚ ܡܦܠܘܚܐ ܐܕܝܘܡ، ܐܝܢܐ ܕܐܝܬܢ ܓܘ ܠܫܢܢ، ܩܕ ܝܕܥܝ ܡܬܘܝܢ ܒܝܢܝ ܩܫܬܬ̈ܐ، ܚܒܪܐ، ܡܥܢܝܐ ܒܠܫܢܐ ܕܐܢܓܠܝܣ. ܒܝܢܡܐ ܡܬܢܐ ܒܠܫܢܐ ܦܪܝܫܐ ܐܚܪܢܐ ܒܝܪܚܐ ܗܘܐ ܡܣܠܐ. ܬܚܡܢܝ ܐܡܪܝ ܠܫܢܐ ܕܐܢܓܠܝܣ ܝܠܗ ܗܘ ܠܫܢܐ ܒܘܫ ܦܪܝܣܐ، ܒܦܪܝܫܘܬܐ ܩܐ ܒܢܝ̈ ܡܠܬܢ ܕܝܢܐ ܒܚܝܐ ܠܒܕܪ ܡܢ ܡܕܢܚܐ، ܣܗܡܐ ܓܘܪܐ ܝܕܥܝ ܠܫܢܐ ܕܐܢܓܠܝܣܢܝܐ. ܦܒܘܬ ܕܐܗܐ ܡܬܘܝܢ ܐܚܟܝ ܒܚܒܪܐ ܕܐܢܓܠܝܣ. ܚܕ ܥܕܢܐ ܫܘܪܐ ܠܝ ܒܟܬܒܐ ܒܠܫܢܐ ܕܥܪܒܝ، ܒܠܫܢܐ ܕܦܪܢܣܐ، ܠܫܢܐ ܕܐܢܐ ܚܪܬܐ ܫܝܦܐ ܠܝ، ܐܡܪܝ ܠܐ، ܦܝܫܐ ܪܒܐ ܝܪܝܟܬܐ، ܗܝܓܗ ܦܐܫ ܡܣܩܕܢܐ ܦܝܫܐ. ܒܘܬ ܕܐܗܐ ܫܒܘܩ ܠܝ ܐܚܟܝ ܒܠܫܢܐ ܕEnglish ܡܥܢܝܐ. ܒܕܐܗܐ ܐܘܪܚܐ ܐܚܢܢ، ܐܢܐ ܐܝܬ ܠܝ ܗܝܒܝ ܩܕ ܒܝܠܦܚ ܐܘܦ ܚܒܪ̈ܢܐ ܚܕܬ̈ܐ. ܠܐ ܝܢܐ ܚܕܬ̈ܐ ܓܘ ܠܫܢܢ، ܚܕܬ̈ܐ ܩܬܢ ܝܢܐ ܡܣܒܒ ܕܠܐ ܝܘܚ ܡܘܦܠܚܐ. ܦܐ ܒܕܐܗܐ ܐܘܪܚܐ ܒܬ ܡܕܥܚ ܩܐ ܒܢܘܢ̈ܢ ܒܢܬܢ ܢܘܓܝܢ ܩܕ ܐܝܬܠܢ ܐܚܢܢ ܚܒܪ̈ܢܐ ܩܐ ܟܠ ܕܐܢܝ ܬܚܡܢܝܬ̈ܐ، ܠܐ ܚܫܒܝ ܩܕ ܠܝܬܠܢ، ܐܝܬܠܢ. ܘܗܕܟܐ ܒܕܐܗܐ ܐܘܪܚܐ ܐܢܐ ܚܫܒܢ، ܒܒܐ ܝܡܐ ܒܦܪܝܫܘܬܐ ܓܪܓ ܟܠܫܐ ܩܕ ܡܕܥܝܐ ܠܫܢܢ ܘܝܗܒܐ ܚܕ ܬܚܡܢܬܐ ܕܪܓܫܬܐ ܕܐܝܩܪܐ ܗܘܝ ܠܗܘܢ ܝܠܘܕ̈ܐ ܩܐ ܠܫܢܐ ܕܝܡܐ. ܘܚܕ ܐܚܪܢܐ ܡܠܦܢܐ ܗܠܒܬ، ܗܡܙܡܬܝ ܝܠܗ، ܢܨܝܚܬܝ ܝܠܗ ܩܕ ܟܡܐ ܕܡܨܝ ܡܠܦܝ، ܡܠܦܝ ܡܓܢ، ܟܠ ܕܘܟܐ ܘܟܠ ܥܕܢܐ، ܡܕܥܝ ܩܐ ܐܚܪ̈ܢܐ ܗܘ ܡܢܕܝ ܕܝܕܥܝ ܠܗ ܒܘܬ ܠܫܢܐ. ܘܓܪܒܝ ܩܕ ܐܢܝ ܓܢܝܗܝ ܙܐ ܡܠܦܝ ܠܗ ܓܢܝܗܝ ܒܘܫ ܙܘܕܐ. ܐܕܝܘܡ ܟܬܒ̈ܐ ܐܝܬܢ، internet ܐܝܬܢ، ܡܨܝ ܡܛܝ ܠܟܠ ܠܟܣܝܩܘܢ̈ܐ ܐܝܬܠܢ ܦܪ̈ܝܫܐ ܦܪ̈ܝܫܐ. ܡܨܝ ܚܙܝ ܘܝܠܦܝ ܚܒܪ̈ܢܐ ܚܕܬ̈ܐ ܕܠܫܢܢ، ܠܐ ܝܢܐ ܚܕܬ̈ܐ ܐܝܟ ܕܐܡܪܝ ܓܘ ܠܫܢܐ، ܝܢܐ ܚܕܬ̈ܐ ܩܬܝܗܝ، ܝܠܦܝ ܚܒܪ̈ܢܐ ܒܘܫ ܙܘܕܐ. ܡܨܝ ܒܝܗܝ ܩܕ ܡܕܥܝ ܬܚܡܢܝܬ̈ܐ ܦܪ̈ܝܫܐ، ܕܒܠܟܐ ܒܒܘ̈ܬܢ ܐܚܪ̈ܝܐ ܠܐ ܝܗܘܐ ܪܫܐ ܒܣܢܝܩܘܬܐ ܕܡܦܠܚܝ ܠܗ، ܒܘܬ ܕܐܗܐ ܦܝܫ ܠܗܘܢ ܡܘܢܫܝܐ، ܦܝܫ ܠܗܘܢ ܡܘܢܫܝܐ. ܐܝܢܐ ܐܚܢܢ ܐܕܝܘܡ ܝܘܡܐ ܟܕ ܣܦܪܝܘܬܐ ܙܝܕ ܠܗ ܓܘ ܕܘܢܝܐ، ܝܘܠܦܢܐ ܙܝܕ ܠܗ ܓܘ ܕܘܢܝܐ، ܘܚܪܬܐ ܐܘܪ̈ܚܬܐ ܘܫܒܝܠ̈ܐ ܕܦܪܣܬܐ ܕܝܘܠܦܢܐ ܪܒܐ ܝܢܐ ܐܕܝܘܡ ܘܒܘܫ ܗܣܢܝܐ ܝܢܐ ܡܢ ܩܕܡܬܐ. ܟܠܢ ܝܕܥܚ ܐܗܐ ܡܢܕܝ، ܦܐ ܡܠܦܢ̈ܐ ܓܪܓ ܟܠܫܝ ܘܓܪܒܝ ܩܕ ܡܦܠܚܝ ܠܗ ܟܠܗ ܐܢܐ ܐܘܪ̈ܚܬܐ ܘܐܢܐ ܫܒܝܠ̈ܐ ܩܕ ܦܪܣܝ، ܩܕ ܡܠܦܝ، ܡܠܦܝ ܒܟܠ ܣܝܒܪܢܘܬܐ، ܗܘܝ ܠܗܘܢ ܣܝܒܪܢܘܬܐ ܥܡ ܬܘܠܕܬܐ ܚܕܬܐ، ܘܠܐ ܣܩܕܝ، ܠܐ ܣܩܕܝ، ܐܝܢܐ ܗܡܫܐ ܗܡܙܡܝ ܒܘܬ ܕܐܗܐ ܡܢܕܝ، ܡܠܦܝ ܐܗܐ ܡܢܕܝ، ܬܢܝ ܒܘܬ ܕܐܗܐ ܫܘܠܐ، ܗܩܝ ܒܘܬ ܕܐܢܐ ܡܢܕܝܢ̈ܐ ܩܐ ܓܘܢܩ̈ܢ، ܩܐ ܥܠܝܡ̈ܢ، ܩܐ ܥܠܝܡܬ̈ܢ، ܡܘܪܝ ܠܗ ܓܘ ܗܘܢܐ ܐܗܐ ܡܢܕܝ، ܡܘܪܝ ܠܗ ܓܘ ܗܘܢܐ ܐܢܢܩܝܘܬܐ ܘܐܠܨܝܘܬܐ، أهمية وضرورة، ܕܐܡܪܚ necessity and importance ܕܐܗܐ ܠܫܢܢ. ܪܒܐ important ܝܠܗ. ܘܐܢܐ ܐܡܝܪܢ ܪܒܐ ܓܗ̈ܐ ܓܡܥܝܬ̈ܐ ܕܟܐ ܗܘܐ ܠܢ ܡܢ ܣܘܝܕܝ̈ܐ، ܡܢ ܩܫ̈ܐ ܕܝܗ ܘܐܚܪ̈ܢܐ، ܟܬܢܢ ܐܢܐ ܚܫܒܢ، ܠܐ ܡܣܒܒ ܕܝܘܢ ܐܬܘܪܝܐ، ܐܝܢܐ ܚܫܒܢ ܩܕ ܐܗܐ ܠܫܢܐ ܐܢ ܬܠܝܩ ܠܗ ܝܠܗ ܚܕ ܚܘܣܪܢܐ ܩܐ ܟܠܗ ܕܘܢܝܐ، ܩܐ ܟܠܗ ܡܠܬܐ. ܣܒܒ ܐܗܐ ܠܫܢܐ ܝܠܗ ܚܕ ܡܢ ܕܐܢܝ ܠܫܢ̈ܐ ܥܬܝܩ̈ܐ ܕܗܘܝܐ ܝܠܗ ܐܣܐ، ܗܘܝܐ ܝܠܗ ܛܘܡܒܐ، ܝܥܢܝ أساس، قاعدة، base، ܩܐ ܪܒܐ ܠܫܢ̈ܐ ܐܚܪ̈ܢܐ ܓܘ ܕܪ̈ܐ ܥܬܝܩ̈ܐ. ܒܘܬ ܕܐܗܐ ܚܘܣܪܢܐ ܝܠܗ ܩܐ ܒܪܢܫܘܬܐ ܩܕ ܬܠܩ ܐܗܐ ܠܫܢܐ، ܩܕ ܦܐܫ ܡܘܢܫܝܐ ܐܗܐ ܠܫܢܐ. ܐܢܝ ܬܚܡܢܝܬ̈ܐ ܐܢܐ ܚܫܒܢ ܪܒܐ ܝܢܐ ܐܠܨܝ̈ܐ، ܦܝܫܝ ܐܡܝܪ̈ܐ، ܦܝܫܝ ܝܕܝܥܐ ܘܦܝܫܝ ܐܡܝܪ̈ܐ ܗܡܫܐ. ܒܣܝܡܐ ܪܒܐ. ܒܣܝܡܐ ܪܒܝ ܩܫܐ. ܐܝܬܠܝ ܐܝܩܪܐ، ܘܐܢܐ ܪܒܐ ܒܚܕܝܐ ܝܘܢ ܕܐܟܝ ܕܐܡܪܝ ܓܘ ܫܘܪܝܐ ܕܚܘܪܙܐ ܩܕ ܐܕܝܘܡ ܓܗܐ ܩܕܡܝܬܐ ܝܘܢ ܐܢܐ ܥܡܘܟܘܢ، ܘܐܢ ܚܘܪܙܐ ܕܩܕ ܗܠ ܐܕܝܐ ܗܘܝܐ ܝܠܗ، ܡܘܪܚܛܐ ܝܠܗ ܪܒܝ ܣܡܝܪ ܚܘܫܒܐ ܩܕ ܝܠܗ ܓܘ ܐܬܪܐ ܕܣܘܝܕܢ ܘܝܠܗ ܡܠܦܢܐ ܓܘ ܒܝܬ ܨܘܒܐ. ܘܗܡܘܢܐ ܝܘܢ ܐܕܝܐ ܐܘܦ ܐܘܢ ܚܘܪܙܢܝ ܒܚܙܝܐ ܝܠܗ، ܘܐܘܦ ܩܒܘܠܐ ܝܠܗ ܒܘܣܡܐ ܡܢ ܕܐܗܐ ܬܦܩܬܐ ܕܩܕ ܐܕܝܘܡ ܗܘܝܐ ܠܢ ܥܡܘܟܘܢ. ܦܪ̈ܓܢܢ ܡܘܚܒ̈ܐ، ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionaatoraia.com، ܥܠ channel ܕܝܢ ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ، ܘܗܡ ܗܕܐ ܥܠ page ܕFacebook ܡܢܕܪܫ ܒܫܡܐ ܕܝܢ. ܟܠ ܚܘܪܙܐ ܕܩܕ ܥܒܝܕܐ ܝܠܗ ܘܡܘܨܠܝܐ ܝܠܗ ܓܘ YouTube ܪܒܝ ܩܫܐ ܕܢܝܐܝܠ ܫܡܥܘܢ، ܡܨܝܬܘܢ ܚܙܝܬܘܢ ܠܗܘܢ ܥܠ channel ܕYouTube ܕܪܒܝ ܩܫܐ، ܗܪ ܒܫܡܗ ܕܢܝܐܝܠ ܫܡܥܘܢ. Link ܡܨܝܬܘܢ ܡܫܟܚܝܬܘܢ ܠܗ، ܐܚܢܢ ܒܬ ܡܬܚ ܠܗ ܓܘ Facebook ܘܟܠ ܕܘܟܬܐ ܘܐܢܝ ܚܘܪܙܐ ܕܩܕ ܐܚܢܢ ܡܘܨܠܝܐ ܝܘܚ ܕܪܒܝ ܩܫܐ، ܫܩܝܠܐ ܝܘܚ link ܡܢ YouTube، ܒܟܠ ܐܘܪ̈ܚܬܐ ܡܨܝܬܘܢ ܡܫܟܚܝܬܘܢ ܠܗܘܢ ܐܢ ܡܚܘܒܝܬܘܢ ܘܚܙܝܬܘܢ ܠܗܘܢ. ܘܗܡܘܢܐ ܝܘܚ ܐܘܦ ܐܚܬܘܟܘܢ ܒܬ ܩܒܠܝܬܘܢ ܒܘܣܡܐ ܘܝܘܬܪܢܐ ܒܕܐܢ ܬܘܢܝܬ̈ܐ، ܐܢ ܡܬܠ̈ܐ ܩܕ ܪܒܝ ܩܫܐ ܒܩܪܝܐ ܝܠܗ ܘܬܘܪܓܡܐ ܝܠܗ ܘܡܨܠܘܝܐ ܝܠܗ ܥܠ ܐܝܩܪܐ ܕܝܘܟܘܢ ܘܥܠ ܐܝܩܪܐ ܕܠܫܢܢ. ܐܝܢܐ ܐܕܝܘܡ ܡܛܐ ܠܢ ܥܠ ܚܘܬܡܐ ܕܚܘܪܙܢ، ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ، ܘܗܡܘܢܐ ܝܘܢ ܩܕ ܐܚܢܢ ܡܢܕܪܫ ܒܬ ܗܘܝ ܠܢ ܚܘܪܙܐ ܦܪܝܫܐ ܥܡ ܪܒܝ ܩܫܐ ܘܥܡ ܦܪ̈ܨܘܦܐ ܐܚܪ̈ܢܐ ܩܕ ܝܢܐ ܟܠܘܫܐ ܩܐ ܢܛܪܬܐ ܕܠܫܢܐ ܕܝܢ، ܠܫܢܐ ܕܝܡܐ، ܘܠܫܢܐ ܚܕ ܡܢ ܟܡ ܥܬܝܩܐ ܠܫܢܐ ܓܘ ܕܘܢܝܐ. ܪܒܝ، ܐܝܬܠܝ ܐܝܩܪܐ ܘܗܘܝܬܘܢ ܪܒܐ ܒܣܝܡܐ ܩܕ ܬܘܠܩ ܠܘܟܘܢ ܥܕܢܐ ܘܗܘܐ ܠܘܟܘܢ ܥܡܢ ܓܘ ܚܘܪܙܐ ܕܝܢ، ܘܗܡܘܢܐ ܝܘܢ ܩܕ ܡܢܕܪܫ ܒܬ ܗܘܝ ܠܢ ܚܘܪܙܐ ܕܐܟܝ ܕܐܡܪܝ، ܐܗܐ ܚܘܪܙܐ ܠܐ ܝܠܗ ܗܘ ܐܚܪܝܐ، ܩܕ ܐܚܬܘܢ ܝܬܘܢ ܐܪܚܐ ܕܐܝܩܪܐ ܓܘ ܒܪܢܡܓ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡܐ. ܐܝܬܠܝ ܐܝܩܪܐ ܓܘܪܐ ܓܘ ܕܐܗܐ ܡܢܕܝ ܘܫܠܡܝ ܘܚܘܒܝ ܘܐܝܩܪܝ ܩܐ ܕܝܟܝ ܘܩܐ ܒܪܙܘܓܟܝ ܘܩܐ ܕܐܗܐ ܡܝܩܪܐ ܠܙܪ ܘܩܐ ܪܒܝ ܣܡܝܪ ܚܘܫܒܐ ܕܝܢܐ ܦܠܚܐ ܘܩܐ ܟܠ ܚܕ ܐܬܘܪܝܐ ܕܝܠܗ ܦܠܚܐ ܡܢ ܟܠ ܠܒܗ ܘܒܣܪܣܬܘܬܐ، ܒܫܪܝܪܘܬܐ، ܦܘܠܚܢܐ ܝܠܗ ܩܐ ܕܐܗܐ ܠܫܢܢ ܘܩܐ ܣܦܪܝܘܬܢ. ܐܠܗܐ ܒܪܟ ܠܗ ܟܠܗ. ܒܣܝܡܐ ܪܒܐ ܪܒܝ. ܦܪ̈ܓܢܢ ܡܘܚܒ̈ܐ، ܚܘܪܙܢ ܐܬܐ ܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܝܘܪܓܝܣ ܠܙܪ ܩܕ ܝܠܗ ܥܡܪܢܐ ܕܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܐܬܪܐ ܕܪܘܣܝܐ، ܘܐܕܝܐ ܒܫܒܩܘܟܘܢ ܝܘܚ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ.